ܦܪ̈ܓܢܐ ܡܝܩܪ̈ܐ، ܒܫܝܢܐ ܐܬܝܬܘ ܠܐܣܝܪܝܐ TV، ܟܠܢܐ ܥܡܝܟܘ ܒܬܚܪܙܬܐ ܚܝܬܐ live. ܥܡܝܟܘ ܢܐ ܐܝܨܒܘܬܐ ܕܐܕܝܘܡܐ ܐܘ ضيفܝܕܢ ܣܝܕܢܐ ܚܣܝܘ ܨܠܝܒܐ ܐܘܙܡܢ ܡܐ ܡܪܕܐ. ܐܝ ܐܝܟܢܝܘܬܐ ܕܘ ܥܡܝܕܢ ܗܪܟܐ ܒܐܘܪܘܦܐ، ܒܘܛܘܪܐ، ܐܝ ܙܝܪܝܕܐ ܠܐܘܪܘܦܐ، ܘܕܝܠܢܝܐ ܠܣܘܝܕ، ܥܠ ܐ مسائل ܐܢܝ ܟܕ ܣܝܡܢܐ ܡܡܠܠܐ ܥܡ ܣܝܕܢܐ ܐܘ ܚܣܝܘ. ܬܘܠܟܘ ܫܝܘܠܐ ܒܨܒܘܬܢܝ ܕܟܬܐ علاقة ܒܘ ܡܕܐ ܕܟܕ ܡܫܓܘܠܝܢܐ ܐܥܠܗ ܡܫܝܠܢܐ، ܠܪܒܐ ܠܡܡܕܢܢܝ ܫܝܘܠܐ ܕܟܬܢܐ ܬܐܘܠܘܓܝܐ مسائل، ܠܬܝܘ ܙܛܢܘܢܘ، ܠܬܝܘ ܝܘܠܝ ܬܝܕܝ ܘܠܟܘ ܦܗܡܢܣܬܐ غلبة ܛܘܡܐ مسائل ܐܢܝ. ܐ ܫܝܘܠܐ ܟܠܘܙܡ ܬܘܠܗ علاقة ܥܡ ܐܝܨܒܘܬܐ ܕܝ ܬܚܪܙܬܐ، ܡܬܡܢܝܢܐ ܬܘܐ ܟܘܠܝܬܘ ܥܠܝܘ. ܘܡܬܡܢܝܢܐ ܣܬܐ ܕܦܠܓܝܬܘ ܐܝ ܬܚܪܙܬܐ ܒܓܪܘܦܘܬ ܒܘ Facebook ܗܪܟܐ ܬܡܘ، ܕܣܝܡܝܬܘ like، ܕܡܝܒܪܒܙܘ ܐܝ ܬܚܪܙܬܐ ܒܘ Facebook ܣܬܐ ܘܒܘ YouTube ܣܬܐ. ܘܬܘܠܟܘ ܫܝܘܠܐ ܡܫܝܠܢܐ ܡܬܪܐ ܦܠܬܦܘܪܡܬ ܟܕ ܡܫܢܢܐ ܠܣܝܕܢܐ ܚܣܝܘ ܨܠܝܒܐ، ܒܣ ܚܕܡܠܝ ܬܘܠܗ علاقة ܒܘ ܗܢܘ ܒܐܝܨܒܘܬܝܕܢ. ܐܝܟܘܢܐ ܐܕܝܘܡܐ ܟܠܢ ܗܪܟܐ ܒܘ ܗܢܘ ܒܘ ܓܪܒܝܘ ܕܣܬܘܟܗܘܠܡ، ܒܝ ܥܕܬܐ ܫܦܝܪܬܬܐ ܕܘ ܥܕܬܐ ܟܘ ܚܘܙܝܬܠܗ، ܡܫܬܐ، ܐܝ ܕܝܠܢܝܐ ܐܘ ܥܡܝܕܢ ܕܟܬܝܘ ܡܝܩܪܝܬܐ ܕܩܠܬ ܗܪܟܐ ܟܘ ܥܘܝܫ. ܥܕܬܐ غلبة ܫܦܝܪܬܐ ܗܢܝ 7، 8 ܫܢ̈ܐ ܥܡܪܬܐ ܝܘ، ܚܕ ܟܘ ܚܘܙܝܬܠܗ عمارة غلبة ܫܦܝܪܬܐ ܡܐ ܠܘܓܠ ܘܡܐ ܠܪܘܠ. ܡܩܡ ܡܪܚܝܢܐ ܠܗ ܙܬܪ ܡܘܚܐ ܐܝ ܥܕܬܐ، ܡܘܢܘ ܣܝܕܢܐ ܐܘ ܚܣܝܘ. ܣܝܕܢܐ، ܒܪܟ ܡܪܐ ܘܒܫܝܢܐ ܐܬܬ ܠܐܣܝܪܝܐ TV. ܐܠܗܐ ܡܒܪܟ، ܒܫܝܢܐ ܘܒܫܠܡܐ ܘܕܟܪܢ. ܘܒܫܝܢܐ ܐܬܬ ܠܣܘܝܕ ܣܬܐ. ܬܘܕܝ، ܬܘܕܝ ܣܓܝ. ܟܡܢܐ، ܠܡܢ ܕܡܠܘܟ ܕܐܬܬ ܠܘ ܩܘܪܢܐ ܣܝܕܢܐ، يعني تحت 0، 10 ܘ5، 10 مسائل؟ ܟܠ ܫܘܚܠܦܐ ܟܬܠܗ ܒܘܣܘܡܝܕܐ، ܟܬܠܗ ܐܘ ܛܥܡܝܕܐ. يعني ܐܘ ܣܬܘܐ ܣܬܐ، ܐܚܢܢ ܣܡܠܢܝ ܒܪܝܐ ܕܘ ܬܠܓܘ، ܕܘ ܡܛܪܘ غلبة، ܡܩܡ ܓܒܝܢܐ ܣܘܬܝܘܐ غلبة. ܐܢܐ ܩܐ ܕܡܪܘ ܕܫܪܘܪܐ ܦܨܚܢܐ ܕܚܙܠܝ ܐܘ ܬܠܓܘ ܗܪܟܐ. ܟܕܘܒܝܢܐ ܠܘܟ ܒܓܘܠܝܢܐ ܩܐ ܕܘܥܪܬ ܣܝܕܢܐ. ܐܢ ܫܐ ܐܠܗ. ܬܠܓܘ. ܚܘܙܝܢܐ ܐܝ ܨܪܬܐ ܐܘ ܩܘܠܘ ܟܡܝ ܛܘܐ ܝܘ، ܬܘܕܝ ܐܬܘܪܝܢܐ. ܣܝܕܢܐ، ܕܒܘܕܝܢܐ ܗܘܚܐ، ܗܬ ܗܘܝ ܙܒܢܘ ܕܢܦܝܩܐ ܬܘ ܥܕܘ ܡܘܛܘܪܘ. ܡܝܡܐ ܗܬ ܒܐܘܪܘܦܐ ܒܬ ܟܘܬܘܢܢܝ؟ ܐܘܢܐ ܗܢܝ ܗܘܠܝ تقريبا، يعني ܟܕܘܝܐ 2 ܝܪ̈ܚܐ ܗܡܢ ܗܡܢ. 25 ܒܘ ܝܪܚܘ ܕ11 ܢܦܝܩܝܢܐ، ܐܬܝܢܐ ܠܐܠܡܢܝܐ، ܕܚܘܕܪܝܢܐ ܒܘ ܚܓܘ ܕܬܪܝ ܚܓ̈ܐ غلبة ܐܘܠܨܘܝܐ، ܚܡܢܐ ܐܘ ܩܕܝܫܘ ܕܘ ܡܘܪܘܢ ܕܡܩܕܫ، 28 ܡܩܡ ܚܕܪܝܢܐ ܒܝ ܡܬܣܪܚܢܘܬܐ ܕܐܒܘܢܐ ܩܫܘ، ܥܕܘ ܗܘܝ ܚܘܪܝ، ܐܒܘܢܐ ܚܘܪܘܝܘ ܫܡܥܘܢ ܒܓܢܕܝ، ܘܒܬܪܣܐ ܚܕܪܝܢܐ ܒܘ ܩܕܝܫܘ ܕܘ ܡܘܪܘܢ، أول ܢܩܡ ܩܕܫܘ ܒܘ مكتب ܙܒܢܘ ܕܡܝܢܐ ܕܐܠܡܢܝܐ، ܕܡܝܢܐ ܕܩܕܫܘ ܒܘ ܡܥܪܒܘ، ܕܣܝܕܢܐ ܦܛܪܝܪܟܘ ܙܬܪ ܡܐ 20 ܚܣܝ̈ܐ، ܗܕܘܡܐ ܕܘ ܣܘܢܗܕܘܣ ܩܕܝܫܬܘ، ܒܪܝܫܢܘܬܐ ܕܣܝܕܢܐ ܚܣܝܘ ܡܬܝܐܣ ܢܐܝܫ، ܘܚܣܝܘ ܕܝ ܡܪܥܝܬܐ ܕܐܠܡܢܝܐ. ܘܩܕܫ ܠܢ ܐܝ ܡܘܪܘܢ بحضور، ܒܡܛܝܒܘܬܐ ܕܡܐܘܬܐ ܕܡܗܝܡܢ̈ܐ، ܥܣܪܘܝܬܐ ܕܟܘܗܢ̈ܐ، ܚܘܪܘܝܐ، ܩܫܝܫ̈ܐ، ܕܝܪܘܝܐ، ܕܝܪܘܝܘܬܐ. ܦܗܢܘ ܗܘܝ ܡܕܐ ܒܫܪܘܪܐ غلبة ܡܦܨܚܘܢܐ ܘܗܘܝ ܚܓܘ ܒܣܝܡܐ ܫܦܝܪܐ ܡܛܟܣܐ، ܣܝܕܢܐ ܦܛܪܝܪܟܘ ܦܨܝܚ، ܟܠܝܢܐ ܦܨܝܚܝܢܐ، ܛܒܝ ܦܨܝܚܝ ܐܘ ܬܘܪܒܬܐ ܕܗܘܝܘ ܠܘ ܪܝܫܐ ܕܝ ܡܪܥܝܬܐ ܕܐܠܡܢܝܐ، ܣܝܕܢܐ ܚܣܝܘ ܡܬܝܐܣ، ܕܡܚܕܪܘ ܝܠܗ ܥܡ ܥܠܝܡ̈ܐ، ܥܡ ܐܘ ܡܘܬܒܐ ܕܡܝܢܐ ܕܐܠܡܢܝܐ. ܗܘ ܚܕܬܪܐ، ܠܓܘܪܢ ܕܝ ܒܘܥܘܬܐ ܕܣܝܕܢܐ ܚܣܝܘ ܡܬܝܐܣ، ܕܛܠܒܘ ܝܠܗ ܡܩܡܢܝ، ܘܒܬܪ ܡܫܘܪܠܢ ܒܝ ܡܪܥܝܬܝܕܢ ܡܪܕܐ ܘܐܘܡܝܬ ܕܝܠܢܘܝܬ، ܥܡ ܐܘ ܡܘܬܒܐ ܕܝܘܠܕܬ ܐܠܗܐ ܕܕܝܪܒܟܪ ܕܐܘܡܝܬ، ܟܬܢܐ ܥܝܫܐ ܒܐܣܛܢܒܘܠ، ܡܝܡܐ ܕܡܢܘܬܐ ܡܓܪܡܐ ܕܘ ܩܕܝܫܘ ܡܘܪ ܝܥܩܘܒ ܕܣܪܘܓ، ܘܕܐܘܒܝܢܐ ܠܗ ܕܘܫܢܐ ܠܝ ܕܝܪܐ ܕܡܘܪ ܝܥܩܘܒ، ܕܟܬܝܘ ܒܫܡܐ ܕܘ ܩܕܝܫܘ ܡܘܪ ܝܥܩܘܒ ܕܣܪܘܓ. ܡܘܪ ܝܥܩܘܒ ܕܣܪܘܓ ܚܕ ܡܬܪܐ ܥܡܘܕܐ ܥܫܝܢܐ ܕܝ ܥܕܬܐ ܝܘ، ܘܚܕ ܒܫܪܘܪܐ ܡܬܪܐ ܢܗܪܘܬܐ، ܩܠܘܥܐ، ܥܡ ܡܘܪ ܐܦܪܝܡ ܕܢܨܝܒܝܢ، ܕܡܫܬܠܗ ܐܝ ܝܘܪܬܘܬܐ ܣܘܪܝܝܬܐ. ܐܝ ܥܕܬܐ، ܒܡܝܡܪܬܐ، ܒܡܕܪܫܬܐ، ܒܣܝܘܡܬܐ ܐܒܗܝܐ، ܪܘܚܢܝܐ، ܡܪܕܘܬܢܝܐ. ܠܐ ܒܣ ܕܝܪܬܘܬܐ ܣܘܪܝܝܬܐ، ܕܝܪܬܘܬܐ ܡܫܝܚܝܬܐ ܟܠܗ. ܦܐ ܐܝܟܐ ܕܟܝܬܐ ܒܝܬ ܨܘܒܐ ܕܟܐ ܡܕܠ، ܕܟܐ ܕܪܫ ܣܝܘܡ̈ܐ ܕܐܒܗ̈ܬܐ ܛܒܝܒ̈ܐ، ܡܠܦܢ̈ܐ ܪ̈ܘܚܢܝܐ، ܕܟܬܢܐ ܡܠܝܐ ܒܪܘܚܐ، ܡܪܝ ܐܦܪܝܡ، ܡܪܝ ܝܥܩܘܒ ܕܣܪܘܓ، ܕܟܡܝܢܐ ܠܗ ܡܪܝ ܝܥܩܘܒ ܡܠܦܢܐ. ܘܗܘܐ ܠܗ نصيب ܕܡܡܛܝܢܐ ܡܢܬܐ ܙܥܘܪܬܐ ܡܓܪܡܐ ܕܡܪܝ ܝܥܩܘܒ، ܘܡܣܠܡܝ ܠܢ ܒܐܝܕܐ ܕسيدنا ܦܛܪܝܪܟܐ، سيدنا ܚܣܝܘ ܡܬܝܣ، ܘܡܩܕܫ ܡܕܒܚܐ ܥܠ ܫܡܐ ܕܓܪܡܐ ܕܡܪܝ ܝܥܩܘܒ ܕܣܪܘܓ، ܓܘ ܕܝ ܥܕܬܐ، ܕܝ ܕܝܪܐ ܕܟܬܝܘ ܒواربورغ. ܗܢܝ ܬܪܝ ܓܕܫ̈ܐ مكتب ܙܒܢܝܐ ܠܚܘܕܝܐ ܕܗܘܢ ܒܡܪܥܝܬܐ ܕܐܠܡܢܝܐ. ܩܝܘ مكتب ܙܒܢܝܐ ܢܐ سيدنا، ܝܥܢܝ ܐܘܗܢܐ ܐܘ ܪܡܙܐ ܕܟܐ ܬܠܡ ܒܓܘܝܗ ܡܢܝܘ، ܗܢܐ ܕܡܝܢܐ، ܒܠܟܐ ܐܝܢܐ ܩܕ ܟܐ ܡܥܡܪܝ ܥܕܬܘܬ̈ܐ ܟܐ ܡܝܕܥܝ كيف ܥܦܪܐ مسائل، ܒܣ ܥܘܕ ܒܚܣ ܠܘܟ ܡܓܪܡܐ ܕܡܪܝ ܝܥܩܘܒ ܗܢܐ. ܟܬܠܢ ܡܫܠܡܢܘܬܐ، طبيعي، ܟܐ ܡܗܠܟܐ ܓܘ ܕܝ ܥܕܬܐ، ܒܡܫܝܚܝܘܬܐ ܕܡܝܢܐ. مثلا ܩܕܝܫܐ، ܕܝܪܐ ܐܘ ܥܕܬܐ ܕܒܢܝܐ ܥܠ ܫܡܐ ܕܝܠܕܬ ܐܠܗܐ ܩܕܝܫܐ ܐܘ ܩܕܝܫܬܐ، ܗܐ؟ ܟܡܝܡܐ ܕمثلا ܟܐܦܐ ܡܝܢܐ، ܘܟܐ ܡܒܢܐ ܥܕܬܐ ܐܚܪܬܐ. ܗܬܐ ܣܝܡܘܠܢ ܒܘܬܪܐ ܕܐܢ ܐܒܗ̈ܬܐ، مثلا ܡܝ دولة، ܡܝ ܡܠܟܘܬܐ ܠܡܠܟܘܬܐ. مثلا ܡܝ ܬܘܪܟܝܐ ܐܙܠܢ ܣܘܪܝܐ، ܡܝ ܣܘܪܝܐ ܐܙܠ ܠܥܝܪܩ، ܡܝ ܬܡܐ ܡܡܛܐ ܠܘܬܪܐ. ܝܥܢܝ ܢܩܝܠܝ ܡܫܢܢ، ܡܫܢܝܘ ܐܝ ܡܫܠܡܢܘܬܬ̈ܐ، ܕܘ ܡܝܕܐ ܕܘ ܫܡܐ، ܕܘ ܩܕܝܫܐ ܘܕܝ ܩܕܝܫܬܐ، حتى ܐܝ ܥܕܬܐ ܡܒܢܝܐ ܥܠ ܫܡܐ ܘܕܡܗܠܟ ܥܠ ܝܪܬܘܬܬ̈ܐ. ܘܗܘ ܚܣܬܐ ܟܝܬܐ ܡܫܠܡܢܘܬܐ ܓܒܝܢܐ. ܝܥܢܝ ܒܟܠܗ ܡܫܝܚܝܘܬܐ، ܠܐ ܒܣ ܓܒܝܢܐ ܒܥܕܬܐ ܣܘܪܝܝܬܐ. مثلا ܡܢܬܐ ܡܝ ܓܪܡܐ ܐܘ ܗܕܡܐ ܕܡܝܢܐ ܕܩܕܝܫܐ ܐܘ ܕܩܕܝܫܬܐ، ܡܝܡܬ ܘܡܢܩܠ ܠܕܘܟܬܐ ܐܚܪܬܐ، حتى ܕܐܝ ܡܪܕܘܬܬ̈ܐ، ܐܝ ܩܕܝܫܘܬܬ̈ܐ، ܐܝ ܒܘܪܟܬܬ̈ܐ ܕܡܢܩܘܠܐ، ܠܐ ܒܣ ܕܦܝܫܐ ܬܡܐ ܒܘܬܪܐ ܐܠܐ ܕܡܫܘܬܦܝ ܐܬܪ̈ܘܬܐ ܐܚܪ̈ܢܐ ܒܗܝܡܢܘܬܬ̈ܐ ܘܒܩܕܝܫܘܬܬ̈ܐ ܘܒܒܘܪܟܬܬ̈ܐ. ܡܘܚܐ ܗܠܟܐ ܥܠ ܥܝܕܐ، ܥܠ ܥܝܕܢܐ، ܡܕܠܢ ܡܢܬܐ ܡܓܪܡܐ ܕܡܪܝ ܝܥܩܘܒ، ܠܐ ܒܣ ܕܦܐܫ ܒܘܬܪܐ، ܐܠܐ ܕܡܗܠܟ ܕܥܝܫ ܥܡܢܐ ܒܢܝ̈ܕܐ، ܥܡܢܐ ܒܢܘܬܝ̈ܕܐ، ܒܓܠܘܬܐ ܣܬܐ. ܘܒܐܢ ܐܬܪ̈ܘܬܐ ܕܝ ܓܠܘܬܐ، ܟܕ ܐܢ ܐܬܪ̈ܘܬܐ ܕܐܘܪܘܦܐ ܘܐܚܪ̈ܢܐ، ܗܘܢ ܝܥܢܝ ܐܬܪ̈ܘܬܐ ܕܬܪܝ، ܐܬܪܐ ܐܒܗܝܐ، ܛܘܪ ܥܒܕܝܢܝܐ، ܒܝܬ ܢܗܪܝܢܝܐ، ܐܝ ܥܠܝܬܐ، ܐܝ ܬܚܬܝܬܐ. ܒܣ ܐܘ ܐܬܪܐ ܕܬܪܝ ܕܗܘܝ ܠܢ ܒܐܢ ܫܢܢ̈ܐ ܐܚܪ̈ܝܐ ܟܕ ܗܢܝ 40، 50 ܫܢ̈ܐ ܕܢܦܝܩܝܢܐ ܒܐܘܪܘܦܐ ܘܣܘܝܕ، ܐܠܡܢܝܐ ܘܐܚܪ̈ܢܐ. ܐܘ ܪܡܙܐ ܕܟܐ ܚܙܝܢܐ ܦܢܐ سيدنا، ܝܥܢܝ ܗܘܟܐ ܢܩܬ، ܝܥܢܝ ܗܘܟܐ ܡܕܐ ܕܘܣܐ مكتب ܙܒܢܝܬܐ ܘܓܪܡܐ ܕܩܕܝܫܐ ܘܡܝܬܡܬܢ ܡܚܬܢ ܒܥܕܬܐ ܝܐ ܒܕܝܪܐ ܕܡܪܝ ܝܥܩܘܒ ܕܣܪܘܓ، ܒواربورغ، ܒܐܠܡܢܝܐ، ܗܘܟܐ ܚܕ ܚܕ ܐܡܪ ܟܐ ܩܛܥܢܐ ܐܘܐ ܪܝܕܝܕܝ ܡܘ ܐܬܪܐ، ܡܘ ܛܘܪܐ، ܘܟܐ ܡܪܟܘܢܐ ܐܘܐ ܪܝܕܝܕܝ ܟܡܐ ܥܡܩܢܢܐ ܗܪܟܐ. ܗܘܟܐ ܟܠܙܡ ܚܙܝܢܐ ܠܗ ܝܐ ܣܬܐ ܠܐ؟ بالعكس. ܕܠܩܘܒܠܐ. ܐܕܝܘܡ ܟܬܠܢ ܐܝ ܥܕܬܝܕܢ، ܐܢ ܐܒܗ̈ܬܝܕܐ، ܐܣܘܗܕܝܕܐ، ܐܡܠܦܢܝܕܐ، ܐܝܠܝܦܝܕܐ. ܘܟܬܠܢ ܣܬܐ، ܘܟܠܙܡ ܡܩܒܠܝܢܐ ܐܘ ܫܪܪܐ ܐܢܐ ܠܐ ܦܝܫܝܢܐ ܒܣ ܒܘܬܪܐ. ܒܪܒܙܝܢܐ، ܡܒܕܪܝܢܐ ܒܥܠܡܐ ܟܠܗ. ܦܐ ܐܘ غلبة ܐܠܨܝܐ ܝܐ ܐܘ ܥܡܝܕܢ، ܒܐܢ ܒܢܝ̈ܕܐ، ܒܐܢ ܒܢܘܬܝ̈ܕܐ ܕܢܦܩ ܠܐܘܪܘܦܐ، ܕܗܘܝ ܩܪܝܒܐ ܡܝ ܒܘܪܟܬܬ̈ܐ، ܕܗܘܝ ܩܪܝܒܐ ܡܝ ܩܕܝܫܘܬܬ̈ܐ، ܕܗܘܝ ܩܪܝܒܐ ܡܝ ܝܪܬܘܬܬ̈ܐ. ܘܐܚܢܐ بالعكس، ܟܠܙܡ ܡܝܕܥܝܢܐ ܗܬܐ ܓܫܪܐ ܩܘܝܐ ܥܫܝܢܐ ܒܝܢ ܠܘܬܪܐ، ܝܥܢܝ ܐܝ ܒܘܪܟܬܐ ܕܘܬܪܐ، ܕܘ ܩܕܝܫܐ، ܕܝ ܩܕܝܫܬܐ، ܐܘ ܝܠܦܢܐ ܕܐܢ ܐܒܗ̈ܬܐ، مثلا، ܩܝ ܥܘܕ ܡܩܪܝܢܐ ܥܠ ܡܪܝ ܐܦܪܝܡ، ܡܪܝ ܝܥܩܘܒ، ܡܪܝ ܐܝܣܚܩ، ܡܪܝ ܒܠܝ، ܐܝܠܝܦ̈ܐ ܐܚܪ̈ܢܐ ܐܡܠܦܢܝܕܢ، ܟܐ ܡܝܣܡ ܕܝܡܢ ܣܝܘܡܐ ܥܠܝܗ ܒܒܝܬ ܨܘܒܐ ܕܠܪܘܠ مثلا، ܕܘ ܡܥܪܒܐ ܣܬܐ. ܦܐ ܠܐ ܟܘ ܫܦܝܪܐ ܕܦܝܫܝ ܒܘܪܟܬܬ̈ܐ ܒܣ ܒܘܬܪܐ ܐܠܐ، ܐܝܟܐ ܕܟܝܬܐ ܣܘܪܝܝܐ ܘܣܘܪܝܝܬܐ، ܕܗܘܢ ܩܪܝܒܐ ܡܝ ܝܪܬܘܬܬ̈ܐ، ܕܗܘܢ ܒܓܘܝܗ ܕܝ ܝܪܬܘܬܬ̈ܐ. ܕܐܢ ܐܚܢܐ ܐܝܢܐ ܩܕ ܠܐ ܝܢܐ ܒܓܘܗ ܕܝ ܐܘܪܬܘܬܐ ܐܝܕܢ. ܘܒܣ مثلا ܐܬܝܢܐ ܠܣܘܝܕ، ܐܙܢܘ ܠܐܠܡܢܝܐ، ܐܙܢܘ ܠܗܘܠܢܕܐ، ܡܛܝܢܐ ܗܘ ܠܐܘܣܬܪܠܝܐ، ܐܝܢܐ ܩܕ ܒܣ ܕܥܝܫܝܢܐ ܐܚܝ̈ܐ ܟܢܘܫܝܘܝܐ ܘܪܘܚܢܘܝܐ، ܡܪܕܘܬܢܘܝܐ، ܦܘܠܝܛܝܩܘܝܐ ܕܝ دولة ܕܟܘ ܥܝܫܝܢܐ ܒܗ، ܐܝܢܐ ܩܐܝܘ ܕܟܘ ܪܚܩܝܢܐ ܡܝ ܐܘܪܬܘܬܐ ܐܝܕܢ. ܕܡܝܢܐ ܒܝ ܕܘܣܐ ܩܡܝܬܘ، طبيعي ܕܘ ܒܘ ܣܘܝܕܢܐ، ܟܘ ܥܝܫܝܢܐ ܒܘ ܣܘܝܕ ܕܡܝܢܐ ܐܘ ܥܡܐ ܐܝܕܢ، ܓܡܝܩܪ ܠܘ ܐܬܪܐ ܕܟܘ ܥܘܝܫܐ ܒܗ، ܓܝܘܠܦ ܐܝ ܠܫܢܐ ܐܝܕܗ، ܓܝܘܠܦ ܐܝ ܡܪܕܘܬܐ ܐܝܕܗ، ܟܚܘܝܐ ܐܚܝ̈ܐ ܟܢܘܫܝܘܝܐ ܡܪܕܘܬܢܘܝܐ ܦܘܠܝܛܝܩܘܝܐ ܕܟܬܢܐ ܒܓܘܗ، ܒܣ ܒܥܝܢܝ ܙܒܢܘ، ܚܕ ܣܘܪܝܘܝܘ ܐܘ ܣܘܪܝܝܬܘ، ܟܠܘܙܡ ܗܘܝܢܐ ܒܓܘܗ ܕܝ ܬܫܥܝܬܐ ܐܝܕܢ ܣܬܐ. ܘܗܬܐ ܠܐ ܟܘܝܘ ܐܠܐ ܕܢܘܩܠܝܢܐ ܠܗ مادي ومعنوي، ܕܦܝܫܘ ܥܡܝܢܐ ܒܓܘܗ ܕܝ ܥܕܬܘ، ܒܓܘܗ ܕܘ ܚܕܪܘ، ܒܓܘܗ ܕܘ ܫܘܬܘܣܘ، ܒܓܘܗ ܕܘ ܟܢܫܘ، ܕܟܘ ܥܝܫܝܢܐ ܥܡ ܚܕܘܕܐ ܐܝܒܗ. ܝܥܢܝ ܠܐ ܟܠܘܙܡ ܬܪܓܡܝܢܐ ܠܗ ܟܘ ܩܘܛܥܝܢܐ ܐܒܪܝ ܕܐܝܕܢ، ܠܘ ܗܪܟܐ ܣܬܐ ܟܕ ܡܠܘܟ، ܘܝܥܢܝ ܐܢ ܐܬܪ̈ܘܬܢܝ ܣܬܐ ܗܘܢ ܒܝܬܘ ܐܠܝܢܐ، طبعا، ܘܟܡܒܣܡܝܢܐ ܗܪܟܐ ܣܬܐ، طبعا، ܥܡ ܪܡܙܐ ܐܝܕܢ، ܥܡ ܛܝܡܘܝܬܐ ܐܝܕܢ، ܟܘܠܗ. ܘܡܪܘܐ ܠܘܟ سيدنا ܡܕ ܐܚܪܢܐ ܐܘ ܩܕܘܫܘ ܕܝ ܡܘܪܘܢ. ܗܬܐ ܡܢܝܘ، ܝܥܢܝ، ܡܢ ܐܘܢܘ ܕܠܐ ܟܦܗܡܢܘ، ܒܠܟܐ ܟܝܬܘ ܐܢܘܫܐ ܣܬܐ ܕܠܐ ܟܘܕܥܝ ܡܢܝܘ. ܟܬܠܢ ܬܐܘܠܘܓܝܬ، ܐܘ ܥܕܬܢܘܝܬ، ܟܬܠܢ ܐܘ ܪܘܚܘ ܩܕܝܫܘ. ܐܘ ܪܘܚܘ ܩܕܝܫܘ ܒܝ ܒܕܐܝܐ ܕܝ ܡܫܝܚܘܝܬܘ، ܡܫܝܚܘ ܡܚܬ ܗܘܐ ܐܝܕܗ ܥܠ ܬܠܡܝ̈ܕܐ، ܢܘܚܬ ܗܘܐ ܐܘ ܪܘܚܘ ܩܕܝܫܘ ܥܠܝܗܝ. ܦܡܝܢܐ ܠܗ ܡܩܡ، ܗܠ ܕܘܪܐ ܩܡܘܝܐ ܕܝ ܡܫܝܚܘܝܬܘ، ܬܠܝܬܘܝܘ ܪܒܝܥܘܝܘ ܘܐܚܪܢܐ. ܐܘ ܪܘܚܘ ܩܕܝܫܘ ܢܘܚܬ ܗܘܐ ܒܘ ܣܝܘܡܘ ܕܝ ܐܝܕܘ. ܟܡܝܢܐ ܠܗ ܣܝܘܡ ܐܝܕܘ. ܒܬܪ ܡܕ ܐ ܬܠܡܝ̈ܕܐ ܙܝܕܝ، ܐ ܡܗܝܡܢ̈ܐ ܒܡܫܝܚܘ ܙܝܕܝ، ܦܐ ܫܠܝܚ̈ܐ ܗܘ ܗܘܐ ܠܗ مجال ܕܡܛܢ ܠܟܠ ܕܘܟܬܘ. ܦܐ ܐܝܢܐ ܩܐܝܘ، ܡܢ ܣܡܗ، ܡܘܡܫܚܘ ܡܐ ܓܠܘܢܐ غلبة، ܡܐ ܝܘܥܝܘܬܘ غلبة، ܡܐ ܗܒܘܒܐ، ܕܡܝܢܢ غلبة، ܟܘܡܝܣܡ ܡܫܚܘ، ܘܟܡܝܩܕܫ ܒܨܠܘܬܘ ܕܟܡܕܘܡܝ ܫܝܘܥܐ، ܟܘܕ ܣܡܠܢ ܒܝ ܕܝܪܘ ܡܘܪ ܝܥܩܘܒ. ܘܕܡܩܡ ܣܝܡ ܕܡܝܢܐ ܡܩܕܫ ܬܘܪܟܝܐ، ܡܩܕܫ ܒܣܘܪܝܐ، ܡܩܕܫ ܒܘ ܥܝܪܩ، ܡܩܕܫ ܗܪܟܐ ܘܗܪܟܐ. ܒܣ آخر ܡܕܐ أول ܢܩܐ، ܡܘܟܐ ܟܡܝܢܐ ܡܟܬܒ ܙܒܢܘܝܘ، ܡܩܕܫ ܒܐܘܪܘܦܐ، ܘܗܬܐ ܗܘܝܘ نصيب ܠܐܠܡܢܝܐ. ܦܐ ܐܘ ܡܘܪܘܢ ܕܡܩܕܫ، ܟܘܡܝܬܣܬܥܡܠ ܚܘܕ ܪܘܙܘ، ܐܘ ܚܕ ܕܥܘܡܕ ܘܡܘܝܕ ܐܘ ܚܘܬܡܘ ܕܘ ܡܘܪܘܢ ܩܕܝܫܘ ܟܘܝܐ ܡܫܝܚܘܝܘ. ܦܐ ܐܝ ܡܫܝܚܘܝܬܐ ܐܝܕܢ ܟܘܡܝܬܒܬܘ، ܟܘܡܚܫܘܘ، ܒܘ ܫܩܘܠܘ، ܒܘ ܚܘܬܡܘ ܕܝ ܡܘܪܘܢ ܩܕܝܫܘ. ܘܗܢܝ ܐ ܬܪܝ ܡܕܘܢܢܝ، ܡܕܘܢܐ ܡܟܬܒ ܙܒܢܘܝܘ ܕܗܘܢ ܕܗܘܢ ܒܐܠܡܢܝܐ. أول ܢܩܐ. ܝܥܢܝ ܒܣ ܒܐܠܡܢܝܐ ܝܐ ܒܐܘܪܘܦܐ ܟܘܠܗ ܒܘ ܡܥܪܒܘ؟ ܝܥܢܝ ܒܐܠܡܢܝܐ، ܥܕܘ ܒܘ ܡܥܪܒܘ ܒܐܠܡܢܝܐ ܗܘܝ. ܗܐ، ܝܥܢܝ ܠܪܘܐ ܠܡܘ ܐܬܪܘ أول ܢܩܐ ܟܘܡܝܣܡ ܗܘ ܚܕ ܡܕܐ. ܝܥܢܝ ܒܘ ܢܩܘܣܘ ܒܐܘܪܘܦܐ أول ܢܩܐ ܣܝܡ ܒܐܠܡܢܝܐ. ܐܘ ܩܕܘܫܘ ܕܘ ܡܘܪܘܢ، ܘܬܡܘܣܬܐ، ܝܥܢܝ ܗܘ ܠܚܘ ܟܡܢܘ حق ܕܝܕܗ ܣܬܐ سيدنا، ܝܥܢܝ غلبة ܚܣܝܐ ܗܘܝܬܘ. تقريبا ܐܘ ܣܘܢܗܕܘܣ ܟܠܗ ܬܡܘ ܝܢܐ، ܟܡܐ ܗܘܝܬܘ؟ ܒܫܪܪܐ، طبيب ܦܨܝܚܘܬܐ سيدنا ܦܛܪܝܪܟܘ، ܡܬܝܩܢܘ ܦܨܝܚ غلبة. لأنه ܩܝܠܢܘ بحضور ܕܟܘܗܢ̈ܐ غلبة، ܚܣܝ̈ܐ غلبة، ܘܣܝܡ ܗܘܐ ܚܓܘ غلبة ܡܛܟܣܘ، ܫܦܝܪܘ، ܒܣܝܡܘ، ܗܘܟܐ ܕܠܬܘܐ ܒܠܒܘܠܐ ܐܝܒܗ، ܕܠܬܘܐ ܫܓܝܫܘܬܘ ܐܝܒܗ، ܘܗܘܝ ܡܕܐ ܡܪܬܒܘ، ܡܬܝܩܢܘ سيدنا ܦܛܪܝܪܟܘ ܟܠܝܢܐ ܦܨܝܚܝ ܝܢܐ. ܘܐ ܡܗܝܡܢ̈ܐ ܦܨܝܚܝ، ܘܟܡܬܝܩܢܘ ܕܠܐ ܩܕܪܝ ܚܘܕܪܝ ܒܝ ܥܕܬܘ ܣܒܒ ܒܝ ܕܝܪܘ ܣܬܐ، ܕܚܕܝܪܝ ܥܠܘ ܕܡܝܢܐ ܥܠܘ إنترنت، ܕܚܕܝܪܝ ܡܐܘܬ ܘܐܠܦ̈ܐ ܕܡܗܝܡܢ̈ܐ، ܟܡܬܝܩܢܘ ܦܨܝܚܘܬܐ ܡܡܠܟ ܠܗ ܥܠ ܟܠܝܗܝ. ܗܬܐ ܢܩܐ ܠܐ ܟܣܝܡܘ concurrence ܡܕܐ سيدنا ܠܘܗܢܘ ܕܡܝܢܐ، ܡܘܪ ܓܒܪܝܐܝܠ، ܐܝ ܕܝܪܘ ܕܙܥܦܪܢ، ܟܝܬܘ ܗܢܐ ܒܠܟܐ ܕܡܝܐ ܢܩܐ، ܝܐ ܐܘܙܢܘ ܠܝ ܕܝܪܘ ܕܘܪܒܘܪܓ ܐܝܢܐ ܩܐܝܘ ܟܠܐ ܬܡܘܣܬܐ ܡܩܕܫ. ܗܝ ܐ ܕܝܪ̈ܐ ܟܠܗ ܕܝܕܢ. ܝܥܢܝ ܐ ܕܝܪ̈ܐ طبعا، ܐ ܕܝܪܘܬܘ ܕܟܬܢܐ ܒܘܬܪܘ، ܐ ܥܕܬܘܬܘ ܕܟܬܢܐ ܒܘܬܪܘ ܘܫܪܫܘܢܐ. ܘܐܚܢܐ ܥܠ ܕܠܐ ܦܝܫܝܢܐ ܒܣ ܒܘ ܫܪܫܘ، ܢܦܝܩܝܢܐ ܠܪܘܠ. ܡܓܒܘܪ ܝܘ ܕܡܦܩܝܢܐ ܐܗܐ ܛܝܡܘܬܢܝ ܐܥ ܡܝܢܐ، ܝܥܢܝ ܕܥܝܫܝ ܐܥ ܡܝܢܐ. ܛܒܝ ܐܘ ܐܝܩܪܐ ܦܪܝܫܐ ܟܡܝܬܗܘܐ ܠܘ ܐܬܪܐ ܕܐܢܐ ܐܒܗ̈ܬܐ. ܒܣ ܟܐ ܚܝܐ ܦܪܟܬܝܩܝܐ، ܚܝܐ ܕܟܡܕܘܡܝ، لأنه ܐܘ ܥܠܡܐ ܕܝܢܡܝܟܝ ܝܘ، ܟܡܗܠܟ، ܚܝܐ ܟܡܕܘܡܝ. ܘܐܚܢܢ ܟܩܘܠܥܝܢܐ ܥܡ ܚܝܐ. ܟܠ ܙܡܢ ܗܘܝܢܐ ܕܝܢܡܝܟ، ܡܠܟܝܢܐ ܥܡ ܚܝܐ. ܥܡ ܕܟܡܠܟܝܢܐ ܥܡ ܚܝܐ، ܟܠ ܙܡܢ ܗܘܝܢܐ ܡܪܐ ܠܝܪܬܘܬܝܕܢ. ܘܗܘܝܢܐ ܦܨܝܚܘܝܐ ܩܡܝܬܐ ܒܘ ܐܬܪܐ ܕܟܬܢܝܐ ܒܗ، ܒܘ ܐܬܪܐ ܕܐܢܐ ܐܒܗ̈ܬܐ، ܘܒܬܪ ܠܝܟܘܬ ܐܙܢܘ، ܟܠ ܙܡܢ ܡܫܘܬܦܝܢܐ ܐܘ ܐܬܪܐ ܕܟܥܝܫܝܢܐ ܒܗ، ܒܛܝܡܘܬܐ ܕܟܬܠܢ، ܒܝܪܬܘܬܝܕܢ، ܒܘ ܠܫܢܐ ܣܘܪܝܝܐ، ܒܛܝܡܘܬܐ ܕܝ ܥܕܬܐ، ܕܝ ܡܪܕܘܬܐ ܡܫܝܚܝܬܐ، لأنه ܐܚܢܝ ܥܕܬܝܕܢ ܡܐ ܥܕܬܬܐ ܩܡܝܐ ܕܝ ܡܫܝܚܝܬܐ ܕܡܫܪܐ ܠܗ، ܘܟܘܪܣܝܕܢ ܡܫܪܐ ܠܗ ܐܘ ܦܛܪܝܪܟܝܐ، ܒܝ ܥܕܬܐ ܕܡܪܝ ܦܛܪܘܣ ܕܟܬܝܐ ܒܐܢܛܝܟܝܐ ܒ37. ܝܥܢܝ ܐܚܢܢ ܡܝ ܫܬܝܐ ܐܝ ܡܫܝܚܝܬܝܕܢ ܟܡܕܘܡܐ ܗܘܟܐ ܒܝ ܥܕܬܐ. سيدنا، ܕܘܡܝܢܐ ܒܫܝܠܐ غير ܒܣ ܐܡܢܐ annonce ܠܐ ܡܦܪܓܢܐ، ܡܦܪܓܢܐ ܡܝܩܪ̈ܐ ܟܐ ܚܙܝܬܘ ܐܝ ܬܚܪܙܬܐ live ܝܘ ܒܘ Facebook ܒܘ YouTube، ܟܬܠܢ ܙܘܕ 200 ܡܬܐ ܡܦܪܓܢܐ ܒܘ live ܝܕܢ ܐܘ ܥܕܒܐ platform ܐܢܝ، ܘܡܕܝ ܕܟܐ ܚܙܝܢܐ أغلب ܕܒܪܢܢܐ ܟܠܙܡܠܝ ܡܟܝܢܐ ܕܘܚܫܐ ܐܒܪܟ ܡܪ ܐܘܬ سيدنا ܐܠܘܟ، ܟܝܬܘ غلبة ܫܠܡܐ ܘܐܝܩܪܐ ܘܒܪܟ ܡܪ. ܫܠܡܐ ܘܚܘܒܐ ܘܐܝܩܪܐ ܠܟܠܗ. ܕܒܢܢܐ ܫܡܝܣܬܐ ܟܐ ܚܙܬ، ܝܥܢܝ غلبة ܢܐ، ܠܓܡ ܒܢܘܝ، ܒܣ ܬܘܐ ܫܝܠܐ ܘܥܡ ܚܒܠ، ܝܥܢܝ ܟܬܒܢܝܐ ܘعربي ܠܐ ܝܒܝ ܩܪܝܢܢܐ، ܐܠܐ غير ܠܫܢܐ ܡܓܪܒܢܐ ܕܡܫܢܢ ܠسيدنا ܐܘ ܚܣܝܐ. ܒܪܟ ܡܪ ܐܒܘܢ ܡܥܠܝܐ ܟܐܡܪ ܐܪܐ ܟܬܠܘܟ ܕܪܒܐ ܠܐܘܣܬܪܠܝܐ. ܠܝܟܐ، ܠܝܟܐ ܐܙܘܟ سيدنا ܟܪܝܟܬ. ܐܘܣܬܪܠܝܐ ܗܢܐ. ܠܐ، ܠܐ، ܐܘܣܛܘܪܝܐ. ܐܘܣܛܘܪܝܐ، ܡܠܦܢܐ ܥܝܣܝܐ ܟܘܬܘ. ܫܒܩܢܐ. ܟܠ ܙܡܢ ܕܘܥܢܐ ܗܢܝ ܬܪܝ ܝܪ̈ܚܐ، ܠܪܘܢܐ ܟܠ ܙܡܢ ܕܘܪܝܢܐ ܠܘ ܐܬܪܐ. ܟܬܠܢ ܦܠܚܢܐ، ܡܦܨܘܚܝܢܐ ܕܚܙܝܢܐ ܐܘ ܥܡܝܕܢ ܟܠ ܕܘܟܬܐ. إن شاء الله ܟܕܘܬܐ ܕܘܝ ܙܒܢܐ، ܕܘܝ ܠܢ نصيب ܕܚܙܝܢܐ ܚܕܘܕܐ ܒܐܘܣܛܘܪܝܐ ܣܬܐ، ܒܣ ܝܥܢܝ ܥܕܘ ܟܡܬܝܡܝܢܐ ܐܝ ܣܘܥܪܘܬܐ، ܪܡܚܐ ܠܘ ܡܚܪܝܢܐ، ܕܥܘܪܝܢܐ ܕܐܠܗܐ ܕܨܘܒܐ ܠܘ ܐܬܪܐ. ܝܥܢܝ ܬܪܝ ܝܪ̈ܚܐ ܒܐܘܪܘܦܐ ܟܪܟܝܐ، ܘܥܕܘ ܟܕܘܥܪܬ. ܒܫܪܪܐ ܙܒܢܐ غلبة ܒܣܝܡܐ ܗܘܐ، ܦܨܝܚܝܢܐ ܒܚܓܐ ܕܣܝܡ، ܘܦܨܝܚܝܢܐ ܒܘ ܡܕܐ ܕܟܐ ܡܚܘܐ ܐܘ ܥܡܝܕܢ ܠܝ ܥܕܬܐ، ܠܘ ܥܡܐ، ܠܝ ܝܪܬܘܬܐ. ܛܒܝ ܗܢܝ ܡܕܐ ܕ4 ܫܢ̈ܐ ܪܚܘܩܐ ܗܘܝܢܐ. ܚܟܘ ܪܘܚܩ ܒܡܕܐ، ܒܣܒܒ ܕܘ ܟܐܒܐ ܕܘ كورونا، ܒܣ ܝܥܢܝ ܚܐ ܡܩܕ ܟܐ ܙܘܝܪ ܚܕܘܕܐ، ܡܩܕ ܟܐ ܓܘܫ ܒܚܕܘܕܐ، ܡܩܕ ܟܐ ܓܘܫ ܒܠܒܐ ܕܚܕܘܕܐ، ܗܩܐ ܙܬܪ ܐܘ ܦܠܚܢܐ، ܝܥܢܝ ܐܘ ܣܒܪܐ ܟܐ ܥܘܫܢ. ܟܐܡܪ ܐܘ ܠܒܐ، ܟܐܡܪ ܚܝܢܐ ܟܐ ܪܚܘܩܐ ܡܚܕܘܕܐ، ܒܘ ܠܒܐ ܣܐ ܟܐ ܪܚܩ ܡܚܕܘܕܐ. ܗܘܟܐ ܝܐ. ܐܢܐ ܩܡ ܗܘܟܐ دائما ܟܠ ܙܡܢ ܗܘܝܢܐ ܩܪܝܒܐ ܠܚܕܘܕܐ. ܘܕܝܠܢܐܝܬ ܐܘ ܦܘܩܕܝܕܝ ܐܢܐ ܡܚܝܠܐ ܚܛܝܐ ܠܘ ܥܡܝܕܢ، ܠܐܢܐ ܚܘܢܘܢܝܕܢ، ܠܐܢܐ ܚܘܬܝܕܢ، ܕܠܐ ܛܥܘܢ ܐܘ ܐܬܪܐ، ܕܗܘܝ ܡܙܠܐ ܣܘܥܪܘܬܐ. ܝܥܢܝ ܟܠ ܣܘܥܪܘܬܐ، ܟܠ ܐܓܪܬܐ، ܟܠ تليفون ܠܘ ܐܬܪܐ ܟܐ ܒܢܝܐ ܟܐܦܐ ܡܘ ܐܬܪܐ. ܘܩܡܝܬܐ ܟܠ ܙܡܢ ܗܘܝܢܐ ܥܫܝܢܐ ܗܪܟܐ ܒܝ ܓܠܘܬܐ، ܒܝ diaspora، ܕܗܘܝ ܐܘ ܐܬܪܐ ܕܬܪܝ، ܘܒܬܪ ܣܝܢܐ ܩܕ ܗܘܝܢܐ ܥܫܝܢܐ ܗܪܟܐ ܟܬܘܝܢܐ ܥܫܝܢܐ. سيدنا، ܐܘ ܐܬܪܐ ܣܝܡܢܐ ܠܗ capital ܪܘܚܐ ܟܕܘܬܝܢܐ ܠܗ، ܒܣ ܟܝܬܘ ܟܪܝܣܬܝܢ ܚܢܐ ܟܐܡܪ ܐܝܟܐ ܟܣܘܝ ܡܘ ܩܝܪܐ ܒܝܘܡܐ ܕܚܘܫܒܐ ܟܐܡܢܐ شافع ܐܢܐ ܩܐ ܗܘ ܦܐܫ ܠܗ chance. ܣܡܠܢ ܬܪܝ ܩܝܪ̈ܘܐ، ܟܡܐ ܩܝܪ̈ܘܐ ܣܡܠܢ ܗܪܟܐ ܣܬܐ، ܒܐܠܡܢܝܐ ܣܬܐ، ܘܬܘܕܝ ܠܡܪܝܐ ܕܦܝܬܝ ܒܣܝܡܐ. ܘܐܙܘܟ ܐܝܟܐ ܐܠܡܢܝܐ، ܗܘܠܢܕܐ، ܐܘ سويد، غير ܕܘܟܬܐ، سيدنا؟ ܐܠܡܢܝܐ ܦܐܫܢܐ أغلب، ܐܙܝܢܐ ܙܪܠܝ ܗܘܠܢܕܐ سيدنا ܘܚܣܝܐ ܡܪ ܦܘܠܝܟܪܦܘܣ ܐܘܓܝܢ. ܦܐܫܐ ܬܪܝ ܝܘܡܐ ܬܡܐ، ܘܒܬܪܝ ܝܘܡܐ ܬܡܐ ܐܬܝܢܐ ܠܘ سويد، ܛܒܝ ܒمهمة ܕܥܕܬܐ ܕܡܫܓܘܠܝܢܐ ܥܠܗ. سيدنا، ܫܒܩܢܐ، ܐܘ ميكروفون ܝܕܘܟ ܡܥܙܒܢܐ ܠܘܟ، ܟܝܒܘܟ ܡܥܠܬ ܠܗ ܕܪܓܐ ܚܪܢܐ، ܟܐ ܡܢܦܪܓܢܐ ܟܐ ܐܬܐ ܠܗܢܐ ܟܡܝ ܟܐ ܠܩܐ ܒܘ زنجر، ܗܐ. Okay. ܐܚܢܢ ܐܬܟܢܝܟܐ ܐܝܕܢ ܐܡܦܪܓܢܐ ܟܡܝܠܢ، ܝܥܢܝ ܡܢ ܟܠ ܙܡܢ ܡܝܣܐ. ܬܘܕܝ ܝܠܗ، ܬܘܕܝ ܣܓܝ. ܐܢܐ ܩܐ ܟܐܡܢܐ ܓܘ ܬܘܐ ܛܒܐ. ܘܬܘܐ ܡܕܐ ܡܪܘ، ܝܥܢܝ ܒܝ ܣܪܛܘ، ܒܘ فلان، ܒܘ ܒܗܘܢ، ܟܠܢ ܐܚܢܐ كاملا مخلصين ܪܘܚܝܢܐ ܗܘܢ سيدنا. ܐܝܢܐ ܩܝܘ ܐܝ زيارة ܡܛܝܘ ܠܘܚܘܬܘ ܡܘ ܥܕܘ ܓܘ ܕܘܥܪܐ ܕسيدنا. ܒܣ ܐܘ ܡܬܝܘ ܕܒܢܕܬܐ ܕܠܪܟܐ ܠܘ ܣܒܐ ܕܟܬܘܐ ܠܗ ܥܝܠܘܬܐ غير، ܟܝܬܘ ܦܪܘܓܐ ܚܝܕܘܪ ܕܩܠܬ، ܕܝܠܢܘܝܘ ܚܡܐ ܣܒܒ ܐܬܐ ܕܣܬܐ ܗܬܐ ܝܘ. ܘܗܬܐ ܟܝܒܢ ܚܘܙܝܢܐ ܠܗ ܒܘ ܕܥܘܪܘ ܛܘܪ ܥܒܕܝܢ ܣܬܐ. ܡܢܝܘ ܐܝܗܢܘ ܐܝ ܦܪܘܓܐ ܕܟܝܬܘ ܚܝܕܘܪ ܕܩܠܬ، سيدنا، ܟܝܒܘܟ ܡܘܕܥܬ ܠܗ؟ ܓܘܢܘ ܐܝܬ ܘܬܪܝܕܢ ܕܡܝܢܐ ܡܪܕܐ، ܡܕܝܬ ܘܚܝܕܘܪܐ، ܐܘܡܝܬ. ܗܢܝ ܒܢܫܢܐ ܚܪܘܝܐ ܐܘ tourism ܕܝܠܢܘ ܐܝܬ ܡܪܕܐ ܘܡܕܝܬ. ܘtourism ܓܠܒܐ ܓܠܒܐ ܩܘܝ. ܩܘܝ ܠܘ، ܕܡܝܢܐ ܠܘ ܒܝܢܝܡܬܘܢܘ ܐܝܬ ܒܓܘܐ ܬܘܪܟܝܐ، ܝܥܢܝ ܒܘܬܪܘ. ܝܥܢܝ ܒܡܘ 90 ܕܡ ܫܢܝܘܢܐ، ܕܣܘܥܘܪܐ، ܕܢܬܘܐ، ܕܟܘ ܚܘܙܢ ܐܕܘܟܝܘܬܘ، ܬܘܪܟܢܐ، ܥܪܒܢܐ، ܟܘܪܕܘܝܢܐ، طبيعي، ܡܐ ܬܘܪܟܝܐ. طبيعي ܩܐ ܟܠ ܕܟܘܬܐ، ܐܘ tourism ܟܠ ܕܟܘ ܝܘܪܘ، ܐܘ طلب ܟܠ ܕܟܘ ܝܘܪܘ، ܕܟܘ ܥܘܠܐ، ܐܝܢܐ ܩܝܘ ܟܘ ܡܚܙܐ غير ܣܢܝܩܘܬܘ، ܕܡܚܙܢ، ܕܡܝܣܢ ܦܠܚܘܢܐ ܚܪ̈ܢܐ. مثلا ܡܪܕܐ، ܣܝܡ ܐܝܒܐ ܥܕܘ ܟܡܝܕܘ تقريبا 10,000 شخصات. Capacity ܕ10 ܐܘ ܕ20. ܡܪܕܐ ܝܐ ܕܪܘ ܙܚܘܪܢ؟ ܠܐ، ܠܐ، ܡܪܕܐ. ܡܪܕܐ. ܡܪܕܐ ܚܘܕ ولاية، ܟܐ ولاية. Capacity ܕܘ tourism ܝܥܢܝ. ܕܘ tourism. ܡܕܝܬ ܒܘ ܫܟܠܢܐ. ܗܢܘ ܒܘ ܝܘܡܘ ܒܐ، ܒܘ ܝܪܚܘ ܝܥܢܝ؟ ܗܢܝ ܝܥܢܝ ܕܡܝܢܐ ܐܝܢܐ ܩܐ ܕܘܬܢ ܕܡܘܠܢ ܐܗܐ ܗܘܬܝܠܬ، ܐܗܐ ܒܝܬ ܒܘܬܐ. ܗܐ، ܐܝ capacity ܕܟܝܬܘ ܬܡܘ ܗܢܝ. 20,000 ܕܡܝܢܐ شخص ܕܟܝܒܐ ܦܘܝܫ ܒܡܪܕܐ ܘܒܡܕܝܬ. ܐܢܐ ܩܐ ܐܘ ܣܒܪܘ ܕܟܬܝܘ ܐܘ ܣܘܟܘܠܝܕܐ ܩܕܘܠܘ، ܐܚܢܐ، ܒܘ ܣܘܪܝܘܝܘ. ܐܘ ܣܒܪܘ ܚܕܘܡܐ ܩܐ ܣܬܪܣ ܕܡܪܕܐ ܝܘ. ܘܐܝ ܩܪܝܬܘ ܐܝ ܕܘܟܬܐ ܕܟܬܝܘ ܐܘ ܠܒܘ ܕܘ ܣܒܪܘ، ܐܘܟܝ؟ ܒܘ مكتب ܙܒܢܝܕܐ، ܒܝ ܪܘܚܝܕܐ، ܒܥܝܬܘܬܝܕܐ، ܒܕܝܪܝܕܐ، ܒܘ ܥܘܬܪܝܕܐ، ܒܓܢܘܬܝܕܐ، ܩܠܬ ܝܘ. ܐܝ ܩܪܝܬܐ ܕܩܠܬ. ܘܡܝܩܡ ܕܘܬܢܘ ܠܪܟܐ ܒܝܪܚܘ ܡܕܐ ܐܘ قايمقام ܕܩܠܬ، ܗܘܝ ܠܗ طلب ܐܙܢ ܝܬܝܘܝܢܐ ܠܬܡܘ ܬܘܕܝ ܐܠܗ. ܚܕܪܐ ܠܢ ܐܘܟܐ ܚܘܕ ܟܘܡܪ صنوم. ܡܘܕܥܘܢܘܬܘ، ܦܝܠܢ ܥܠܘܡܝܕܐ ܕܟܒܥܝ ܕܣܝܡܝ ܠܗ ܒܩܠܬ، ܠܓܢ ܕܗܘܝܘ ܩܪܝܬܘ pilote ܕܘܗܢܘ. Pilote ܩܪܝܬܘ ܕܝ سياحة. ܝܥܢܝ ܕܘ tourism. طيب، ܕܘ tourism ܬܘܕܝܬܘܢܘܝܘ، أغلب. ܘمكتب ܙܒܢܘ ܕܒܘܬܐ، ܕܝܠܘܢܘ ܐܝܬ ܐܘ ܚܘܕܘܬܘ ܕܟܡܝܣܡ ܠܕܝܪܐ، ܬܠܬ ܓܠܒܐ ܐܘܠܨܘܝܘܬܘ ܕܟܬܠܢ، مثلا، ܟܬܠܢ ܐܝ ܕܝܪܐ ܕܡܘܪܒܝ، ܡܘ ܕܘܪܘ ܕܢܪܒܘ. ܘܠܐ ܠܥܠܡܝܢܐ ܠܘ ܓܪܒܝܘ، ܡܝܩܡ ܕܡܘܛܝܢܐ ܠܝ ܩܪܝܬܘ ܠܘ ܓܪܒܝܘ، ܡܘܪ ܬܐܘܕܘܛܐ. ܘܟܝܬܘ ܕܝܪܘ ܚܪܝܬܘ، ܟܘ ܦܝܬܝܢܐ ܐܝ ܩܪܝܬܘ، ܠܦܘ ܓܪܒܝܘ، ܢܩܐ ܚܪܝܬܘ ܠܦܘ ܛܘܪܘ، ܐܝ ܕܝܪܘ ܕܡܘܪ ܕܝܡܬ. ܗܢܝ ܕܟܬܢܐ ܕܝܪܐ مكتب ܙܒܢܘܝܐ ܕܥܐܫ ܚܣܝܐ ܐܦܐ، ܕܥܐܫ ܩܕܝܫܐ ܐܦܐ، ܘܕܗܘܠ ܠܗ ܕܘܪܘ، ܡܫܬܥܠ ܠܗ ܕܘܪܘ، ܒܝ ܝܘܪܬܘܬܘ ܡܫܝܚܘܝܬܘ، ܒܘ ܣܒܪܘ ܘܚܝܕܘܪܐ. مثلا، ܚܡܐ ܩܕܝܫܐ ܕܥܐܫ ܕܡܝܢܐ ܟܡܝܢܐ ܠܗ ܕܘܟܬܐ ܡܫܬܝܢ. ܒܘ ܣܒܪܘ ܢܩܐ ܚܪܝܬܘ ܕܟܬܝܘ ܥܐܕ ܕܘ ܣܒܪܘ، ܡܘܪ ܫܡܘܐܝܠ، ܡܘܪ ܫܡܘܐܝܠ ܕܐܙܝܘ ܥܡ ܡܘܪ ܫܡܥܘܢ ܕܡܥܡܪܐ ܐܝ ܕܝܪܘ ܕܡܘܪ ܓܒܪܝܐܝܠ مثلا. ܥܡ ܐܘ ܡܠܐܟܘ، ܬܕܡܪܬܘ. ܚܘܕ ܟܘ ܟܘܬܘ ܒܝ ܬܫܥܝܬܝܕܐ. ܦܗܢܝ ܟܠܗ، ܗܢܝ ܚܘܕ ܟܐ ܥܘܬܪܘ ܓܠܒܐ ܐܘܠܨܘܝܐ ܝܢܐ ܠܘ tourism ܕܡܗܠܟ ܒܘ ܣܒܪܘ. ܐܢܐ ܩܐ ܡܐܘܬܘ ܘܐܠܦܝܘ ܣܘܥܘܪܐ ܕܟܘܬܢ، مثلا ܕܚܘܙܢܐ ܕܘܟܬܘ ܫܦܝܪܬܘ ܕܡܗܠܟܝܐ ܒܐ، ܒܝܬܘ ܫܦܝܪܘ، مكتب ܙܒܢܘܝܘ ܕܚܝܪܝܐ ܒܐ، cafeteria ܕܫܘܬܢ ܩܗܘܬܘ، ܣܪܘ ܣܘܪܝܘܝܘ، ܐܘ چای، ܐܘ ܕܘܟܠܢܐ ܡܘܟܠܘ ܕܝ ܝܘܪܬܘܬܘ ܣܘܪܝܘܝܬܘ ܬܡܘ، ܟܘܐ ܥܘܬܪܘ ܘܟܘܐ ܙܢܓܢܐ ܠܘ ܣܒܪܘ. ܐܢܐ ܩܐ ܡܘܟܐ، ܐܙܢ ܝܬܒܝܢܐ ܥܡܗ ܐܘܢܘ ܓܙܝܢܘ ܟܠܙܡ ܝܬܒܝܢܐ ܥܡܘ ܥܡܝܕܢ، لأنه ܬܘܕܝ ܠܡܪܝܐ ܐܒܘܬܐ ܟܠܗ ܕܦܝܫܝ ܚܪ̈ܝܒܐ ܘܦܠܓܐ ܕܚܪ̈ܝܒܐ، ܘܗܢܡܢ̈ܐ ܕܣܝܡܝ ܟܠܗ ܟܬܐ ܐܛܦܐ ܥܒܕܬܐ، ܘܒܝܬܘܠ ܡܒܝܥ ܠܢ. ܐܡܝܢܐ ܕܘܬܝܢܐ ܠܗܪܟܐ، ܘܬܘܕܝ ܠܡܪܝܐ 4 ܒܘܝܪܚܘ ܕܐܬܝܢܘ ܕܢܚܬܢܘ ܗܪܟܐ ܒܡܫܬܐ، ܘܝܬܒܝܢܐ ܥܡܘ ܥܡܝܕܢ، ܐܢܐ ܒܢܝ ܕܝ ܩܪܝܬܐ ܕܩܠܬ، ܘܕܪܫ ܠܢ ܡܢ ܟܝܒܢ ܣܝܡܝܢܐ ܐܚܢܢ ܟܘܕ ܐܢܐ ܒܢܝ ܕܝ ܩܪܝܬܐ، ܕܗܘܝܢܐ ܠܗ ܡܪܐ، حتى ܕܡܝܢܐ ܕܪܓܠܐ ܢܘܟܪܝܬܐ ܕܠܐ ܥܒܪܐ ܒܗ. ܗܘ، طبعاً، ܪܓܠܐ ܢܘܟܪܝܬܐ ܕܪܟܢ ܝܥܢܝ غير ܡܢ ܒܢܝ ܕܝ ܩܪܝܬܐ. ܘܠܐ ܐܚܢܢ ܠܬܢܐ ܡܩܒܠ ܕܢܫ̈ܐ ܠܐ ܬܘܕܝܘܬܐ ܘܠܐ ܕܥܡ ܐܚܪ̈ܢܐ. طبعاً، ܟܕܡ ܠܘܟܘ ܝܥܢܝ، ܐܡܘܪ̈ܐ ܕܝ ܩܪܝܬܐ. ܐܡܘܪ̈ܐ ܕܝ ܩܪܝܬܐ. ܘܐܡܘܪ̈ܐ ܕܝ ܩܪܝܬܐ، ܝܥܢܝ ܒܟܢܘܫܝܐ ܠܣܡ ܠܢ ܥܡܝܗ، ܬܘܕܝ ܐܠܗ ܟܠܗ، ܒܘܨܠܘܢ ܕܝ ܥܕܬܬܐ، ܥܕܬܐ ܩܕܝܫܬܐ ܕܡܪܝ ܝܘܚܢܢ. أغلب ܕܬܐ ܗܘܠܗ ܕܡܝܢܐ فكرة ܛܘܒܐ، ܗܢܡܢ̈ܐ ܗܫ ܒܘ ترددܢܐ، ܥܓܒ ܐܝ ܕܪܒܐ ܣܝܡܝܢܐ، ܡܢ ܟܝܒܢ ܣܝܡܝܢܐ. ܒܣ ܐܘ ܡܕܐ ܕܕܪܫ ܠܢ ܕܟܠܙܡ ܡܝܣܡ ܐܝ ܕܘܣܐ ܩܡܝܬܐ ܕܡܝܣܡ ܚܘܕܪܐ، ܘܚܘܕܪܢܐ ܗܘܝܐ ܕܡܝܢܐ ܫܘܬܐܣܐ، ܐܘ ܡܫܬܐܣܬܐ ܪܒܬܐ، ܘܗܝܕܝ ܗܝܕܝ ܡܚܠܩܝ ܕܘܣܬ ܥܫܝܢܐ، ܘܕܡܝܢܐ ܟܠ ܫܬܐ ܥܘܡܪ ܟܡܐ ܒܬ̈ܐ، ܘܗܘܟܐ ܐܝ ܕܘܠܐ ܕܡܚܕܪ ܠܗ ܒܘܕܓܐ، budget، ܡܚܕܪ ܠܗ ܕܡܝܢܐ ܠܘ ܣܝܘܡܐ ܕܕܪܒܢ̈ܐ، ܕܫܘܩܢ̈ܐ، ܘܟܡܝܢܐ ܕܦܠܚܢ̈ܐ ܕܝ ܐܪܥܐ، ܟܡܝܢܐ altyapı. ܝܥܢܝ ܗܢܝ ܝܢܐ ܩܕ ܐܝ ܕܘܠܐ ܕܣܝܡܠܗ، ܠܓܢ ܐܘ ܥܡܝܕܢ ܣܬܐ ܟܠ ܚܕ ܕܥܪ، ܐܘ فردي، ܐܘ ܕܡܝܢܐ ܟܘܕ ܫܘܬܐܣܐ، ܡܥܡܪܝ ܐܒܘܬܐ ܘܒܘ ܫܟܠܢܐ ܕܕܥܪܝ ܘܗܡ ܕܫܘܓܠܝ، ܗܡ ܕܥܝܫܝ، ܘܕܚܘܙܢ ܫܘܓܠܐ ܠܐܢܐ ܒܢܝ ܕܘ ܥܡܝܕܢ. ܟܘܕ ܣܡ ܠܢ مثلاً ܒܝ ܕܝܪܐ ܕܘ ܙܥܦܪܢ، ܡܪܝ ܓܒܪܝܐܝܠ. مثلاً ܒܝ ܕܝܪܐ ܕܘ ܙܥܦܪܢ، ܣܡ ܠܢ ܐܘ ܫܘܬܐܣܐ ܘܒܝܬܐ ܕܣܡ ܠܢ ܠܠܬܚ ܒܝ ܕܝܪܐ، ܕܟܝܬܘ ܐܝܒܗ، ܕܟܝܬܘ ܐܝܒܗ ܕܘܟܢܐ ܕܕܫܢ̈ܐ، ܚܢܘܬܐ ܕܕܫܢ̈ܐ، ܟܝܬܘ ܐܝܒܗ كافيتيريا، ܟܝܬܘ ܐܝܒܗ ܣܬܐ ܥܒܪܬܐ. مثلاً ܟܕܘܬܐ ܐܘ tourist، ܡܘܕܘ ticket ܕܝܕܗ، ܘܟܦܘܝܬ، ܟܣܘܠ ܩܢܩܐ، ܟܡܗܠܟ ܠܝ ܕܝܪܐ، ܟܚܘܙܐ ܐܝ ܕܝܪܐ، ܟܬܠܢ ܐܪܒܥܐ ܫܒܠܢ̈ܐ، ܐܘ ܢܩܕ ܟܘܢ ܚܡܫܐ، ܟܡܝܕܝ ܐܘ group، ܡܟܪܟܝ ܐܘ ܥܡܐ، ܕܡܢ ܥܠ ܕܝܪܐ، ܫܘܐܠܐ ܥܠ ܡܫܝܚܝܘܬܐ، ܥܠ ܡܪܕܘܬܐ، ܘܗܘܟܐ ܒܘ ܫܟܠܢܐ، ܠܓܢ ܕܠܘܝܐ ܒܠܒܠܐ، ܕܠܘܝܐ ܫܓܝܫܘܬܐ ܡܓܒ، ܘܡܓܒ ܣܬܐ، ܡܚܙܐ ܦܠܚܢܐ، ܠܐ ܥܠܝܡܝܕܢ، ܠܐ ܥܠܝܡܘܬܝܕܢ. ܙܬܪ ܡܢ 20 ܒܬ̈ܐ تقريباً، ܢܩܕ ܟܘܢ ܬܠܝܬܝ، ܟܘ ܥܝܫܝ ܥܠ ܐܘ ܡܕܢܐ. ܘܗܘܟܐ ܣܬܐ ܟܬܠܢ ܣܒܪܐ، ܟܬܝܘ ܡܪܝ ܓܒܪܝܐܝܠ، ܐܝ ܕܝܪܐ ܕܘ ܙܥܦܪܢ، ܗܘܟܐ ܕܡܝܣܡ ܬܡܐ ܣܬܐ ܡܕܐ ܗܘܟܐ، مثلاً ܟܬܠܢ ܥܠܝܡܐ ܘܥܠܝܡܬܐ ܟܪܟܝ ܥܠ ܫܘܓܠܐ، ܡܦܬܚܝ ܫܘܓܠܐ ܬܡܐ، ܘܡܕܘܡܝ ܬܡܐ. ܗܡ ܕܗܘܢ ܗܕܡ̈ܐ ܕܡܝܢܐ ܕܝ ܩܪܝܬܐ، ܥܝܘܫܐ ܬܡܐ، ܘܗܡ ܣܬܐ ܐܝ ܩܪܝܬܐ ܕܡܝܣܡ ܐܘ ركلام ܕܝܕܗ، ܐܢܐ ܩܐ ܒܬܪ ܕܡܝܢܐ ܒܘ ܕܪܓܐ ܕܬܪܝ، ܐܝܢܐ ܩܕ ܐܕܝܪܢܟ ܕܡܝܣܘܡܝ ܘܕܡܝܚܕܬܝ ܘܕܥܘܡܪܝ ܡܝܚܕܬܐ مثلاً، ܡܐ ܚܕ ܕܝܪܝܐ ܐܦܐ ܐܘ ܟܗܢܐ، ܗܡ ܡܘ ܓܒܐ ܕܝ ܪܘܚܐ، ܘܗܡ ܣܬܐ ܡܘ ܓܒܐ ܕܘ ܟܢܫܐ ܐܝܢܐ ܩܝܐ ܗܢܐ ܐܝ ܩܪܝܬܐ ܟܕ ܥܘܫܢܐ، ܟܕ ܢܦܩ ܐܫܡܐ، ܘܐܝܢܐ ܩܕ ܢܦܩ ܐܫܡܐ، ܐܫܡܐ ܕܘ ܣܒܪܐ، طبعاً ܐܫܡܐ ܕܝ ܐܪܬܘܬܐ ܣܘܪܝܝܬܐ ܟܘ ܢܦܩ ܠܚܘܠܗ. سيدنا، ܐܘ ܗܢܐ، ܐܘ ܣܒܪܐ، ܥܕܘ ܩܠܬ ܥܝܕ ܡܪܕܐ ܝܘ، ܠܐ ܬܝܘܟܐ؟ ܥܝܕ ܡܪܕܐ ܝܘ. ܒܣ ܐܝ ܘܠܝܐ ܝܘ، Büyükşehir Belediyesi، ܝܥܢܝ بلدية ܪܒܬܐ، ܟܪܟܘܬܐ ܪܒܬܐ. ܐܘ ܣܒܪܐ ܩܙܐ ܝܘ ܡܢ ܝܘ؟ ܐܘ ܣܒܪܐ ܩܣܛܪܐ ܝܘ، ܟܡܝܢܐ ܠܗ قضاء. ܘܩܠܬ، ܝܥܢܝ ܗܘܝ محلة ܡܘ ܗܢܐ. ܝܥܢܝ ܢܩܕ ܗܘܝ Büyükşehir Belediyesi، ܐܗܐ ܩܣܛܪܐ ܣܬܐ، ܝܥܢܝ ܗܝ ܐܘ سيستم حالف. ܐܗܐ ܩܪܝܘܬܐ ܦܐܫ ܟܡܚܫܘܝ محلة. ܝܥܢܝ، ܗܪܟܐ ܐܘ ܡܕܐ ܕܟܡܚܟܬ، ܐܘ ܡܕܐ ܕܟܘܩܘܕܢܐ ܦܘܗܡܢܐ ܚܘܙܢܐ، ܝܥܢܝ، ܕܡܝܢܐ ܟܝܬܘ ܒܡܪܕܐ ܐܝ ܕܝܪܐ ܕܘ ܙܥܦܪܢ. ܝܥܢܝ ܗܢܐ ܝܘ خدمة ܢܩܣܬܐ ܕܟܘ ܓܪܫܐ tourist ܝܘ. ܗܘܐ ܡܘ ܥܡܝܕܢ، ܗܘܐ ܢܘܟܪܝܐ ܣܬܐ ܟܘܬܐ غالباً ܢܩܘܬܐ ܟܘ ܚܘܙܝܢܐ. ܘܡܘܟܐ ܣܬܐ، ܝܥܢܝ ܣܝܡܘ ܐܝ ܗܢܬܐ ܕܡܠܘܟ ܐܘ ܒܝܬܢܐ، ܟܘ ܚܘܙܝܢܐ ܡܪܝ ܓܒܪܝܐܝܠ ܗܘܟܐ، ܟܘ ܚܘܙܝܢܐ ܐܕܝܪ̈ܐ ܐܚܪ̈ܢܐ ܗܝܕܝ ܗܝܕܝ ܗܘܟܐ، ܟܘ ܪܟܒܝ ܟܕ ܕܘܟܬܐ، ܟܕ ܐܘ مقناطيس ܟܘ ܓܪܫܝ tourist. ܐܢܐ ܩܐ ܥܕܘ ܐܝ ܫܠܝܘܬܐ ܕܟܝܬܘ ܬܡܐ ܒܘ ܛܘܪܐ، ܐܒܠ ܒܘܠܐ ܕܟܘܠܢ ܘܡܚܝܘ، ܐܝܢܩܝܐ ܟܬܘܐ ܟܕ ܥܕܘ، ܐܘ ܩܝܡܐ ܩܡ ܕܘ ܣܒܪܐ ܟܕ ܚܕ ܐܡܪ، ܐܚܢܐ ܩܝ ܠܝܬܠܢ ܐܘܟܐ ܕܘܟܬܐ ܕܓܘܪܫܝܢܐ tourist. ܝܐ، طبعا. ܗܡ ܐܝܪܬܘܬܐ، ܐܝ ܙܢܓܢܐ ܕܟܝܬܐ ܗܪܟܐ ܐܚܢܐ ܣܬܐ ܡܚܘܝܢܐ ܠܗ، ܘܗܡ ܣܬܐ ܕܘܬܐ ܐܠܢ ܣܬܐ ܡܢܘܫܢܝ، ܘܟܝܬܐ، ܝܥܢܝ ܟܝܬܐ potential ܓܠܒܐ ܪܒܐ ܙܕܥܢ ܒܬ ܟܬܘܢܢܟ. ܒܣ ܐܘ ܡܕܐ ܕܟܝܬܐ ܕܝܠܢܝܐ ܒܩܠܬ سيدنا، ܝܥܢܝ ܡܐ ܟܪܟܝܐ ܕܗܐ ܣܡܐ ܝܠܗ ܠܐ ܚܒܪܢ ܐܝܕܢ ܐܘ ܓܘܙܦ ܣܬܐ، ܐܘ ܐܘܓܝܢ ܣܬܐ، ܚܙܘܐ ܠܝ ܟܬܐ ܒܩܠܬ ܡܐ ܥܕܬܘܬܐ ܟܠܗ. ܝܥܢܝ، ܟܬܐ. ܝܥܢܝ ܡܐ بروتستان. ܝܥܢܝ طبعا ܟܬܠܢ ܐܝ ܥܕܬܐ ܕܡܪܝ ܝܘܚܢܢ ܐܚܢܐ ܕܝܕܢ، ܕܟܬܝܐ ܡܘ ܕܪܐ ܕܢ ܐܪܒܥܐ. ܥܕܬܐ ܥܬܝܩܬܐ. ܒܬܪ ܡܕܗܝ ܦܘܠܓܐ سريان كاثوليك، ܒܬܪ ܟܐ ܦܪܘܛܝܐ ܕܢܦܝܩܝ، ܗܢܟ ܣܬܐ ܒܢܐ ܠܗ ܥܕܬܘܬܐ ܬܡܐ. ܥܕܬܐ ܕܐ سريان كاثوليك ܘܥܕܬܐ ܕܐ ܦܪܘܛܝܐ. ܩܪܝܒܐ ܝܠܗ ܥܕܬܐ. ܘܐܚܢܐ ܗܪܟܐ، ܝܥܢܝ ܩܠܬ ܟܘܕ ܩܪܝܬܐ، ܒܡܝܝܕܐ، ܒܘ مكتب ܙܒܢܝܕܐ، ܒܥܕܬܘܬܐ ܘܒܕܝܪܝܕܐ. ܩܪܝܬܐ ܓܠܒܐ ܥܬܝܪܬܐ ܙܢܓܝܢܝܐ. ܘܗܬܐ ܐܚܢܐ طبعا ܟܠ ܝܬܒܬܐ ܕܟܝܬܒܝܢܐ ܕܡܢ ܥܡ ܪܘܚܡܐ، ܐܝܕܐ ܡܝܩܛܢܘܬܐ، ܐܝܕܐ ܡܫܠܛܢܘܬܐ، ܐܝܕܐ ܚܒܪ̈ܢܐ ܗܐ ܝܠܐ ܪܘܚܡܐ، ܓܒܪ̈ܐ ܘܢܫ̈ܐ، ܟܬܐ ܡܚܘܢܐ ܣܝܪܘܬܐ ܠܘ ܡܝܕܢܐ، ܟܡܝܢܐ ܗܢܐ مكتب ܙܒܢܝܕܢܝܐ، ܘܥܘܬܪܐ ܕܟܘܠܝܢܝܐ. ܘܫܪܪܐ ܗܢܐ. ܝܥܢܝ ܐܕܝܘܡܐ ܥܕܬܘܬܢܝ ܐܕܝܪܢܝ ܒܘܬܪܐ ܬܘܪܟܝܢܐ ܘܥܘܬܪܐ ܬܘܪܟܝܢܐ. ܗܘܟܐ. ܕܘܬܪܝܕܢ، ܕܝ ܡܠܟܘܬܝܕܢ. ܣܘܪܝܢܐ ܘܥܘܬܪܐ ܣܘܪܝܢܐ. ܗܢܐ ܟܐ ܕܝܠܢܘܝܬ. ܒܣ ܓܘܢܘܝܬ، ܗܢܐ ܥܘܬܪܐ ܘܝܪܬܘܬܐ ܕܘ ܥܠܡܐ ܟܘܠܝܢܐ. ܐܢܐ ܩܡܘܟܐ ܟܠܙܡ ܩܡܝܬܐ ܐܥܠܝܢܐ ܘܒܬܪ ܥܠ ܐܝ ܕܘܠܝܕܢ، ܒܬܪ ܥܠ ܐܘ ܥܠܡܐ، واجب ܝܐ ܕܚܝܪܝܢܐ ܘܕܡܥܡܪܝܢܐ ܗܢܝ. لأنه حقيقة ܐܘ ܡܕܐ ܕܟܬܠܢ ܐܚܢܐ، ܝܥܢܝ ܟܡܚܟܝܢܐ ܥܠ ܐܠܦܝ̈ܐ ܕܐܫܢ̈ܐ. مثلا، ܡܝܩܪܐ ܡܫܝܚܐ ܟܢܦܩ ܥܩܒܐ مكتب ܙܒܢܝܐ، 12000 ܐܫܢ̈ܐ، 11000 ܐܫܢ̈ܐ، 7000 ܐܫܢ̈ܐ. ܗܢܝ ܟܠܗ تحضير ܕܟܢܦܩܝ ܠܘ ܓܠܝܐ. ܗܢܝ ܟܠܗ مكتب ܙܒܢܘܢܐ. ܘܗܢܝ ܟܠܙܡ ܗܘܝܢܐ ܢܡܘܪܐ. مثلا، ܡܪܕܐ ܘܚܕܪܐ، ܡܪܕܐ ܡܕܝܬ ܚܣܢܐ ܕܟܐܦܐ ܘܣܒܪܐ، ܕܪܐ، ܢܨܝܒܝܢ، ܐܘܡܝܬ، ܐܘܪܦܐ، ܐܘܪܗܘܝ، ܘܙܘܟܢܐ ܩܐ ܗܘܠ ܡܠܛܝܐ ܘܗܘܠ ܡܘܛܬ، ܝܥܢܝ ܒܝܬ ܢܗܪܝܢ ܟܠܗ تقريبا، ܐܝܕܐ ܐܝ ܬܚܬܝܬܐ، ܐܝܕܐ ܐܝ ܥܠܝܬܐ، ܐܝܟܐ ܕܟܚܦܪܬ، ܟܢܦܩ ܥܩܒܐ، ܟܢܦܩ ܟܬܒܝܬܐ، ܟܢܦܩ ܟܐܦ̈ܐ، ܟܢܦܩ ܨܘܪ̈ܬܐ، ܟܢܦܩ ܗܝܟܠܐ، ܘܐܚܢܐ ܐܝ ܡܕܝܕܢ ܬܚܬܝܐ. ܝܥܢܝ ܕܝܕܢ. مثلا، ܥܘܕ ܙܘܟ ܠܐܘܪܦܐ، ܐܕܣܐ، ܐܘܪܗܘܝ. ܐܝܟܐ ܕܟܚܦܪܬ، طبعا ܐܘܪܦܐ ܐܝ ܥܬܝܩܬܐ، ܟܢܦܩ مثلا ܨܘܪ̈ܬܐ ܗܝܟܠܐ ܕܡܠܟܐ ܐܒܓܪܘܝܐ. مثلا، ܡܝܩܪܐ ܡܫܝܚܐ ܘܒܬܪ ܡܫܝܚܐ. ܟܬܢܐ ܡܝܩܪܐ ܡܫܝܚܐ، مثلا، ܟܝܬܐ ܕܘܟܝܬܐ، ܟܝܬܐ ܕܘܟܬܐ ܡܝܩܪܐ ܕܡܘܛܬ ܠܐܘܪܦܐ، ܟܡܠܗ ܨܘ ܡܛܪ. ܨܘ ܡܛܪ ܟܝܬܐ ܛܘܪܐ، ܟܡܠܗ ܒܘ ܬܘܪܟܝ tepe، ܟܡܠܗ ܩܘܕܣܠ tepe. ܟܣܠܩܬ ܥܠ ܐܘ ܛܘܪܐ ܚܕܪܐ ܟܝܬܐ ܕܡܝܢܐ ܟܐܦ̈ܐ ܘܗܢܐ ܘܐܝ ܨܘܪܬܐ ܕܫܡܫ، ܐܘ ܐܠܗܐ ܕܫܡܫ، ܕܝܕܢ ܡܝܩܪܐ ܡܫܝܚܐ ܐܝܬܐ. ܒܬܪ ܟܣܠܩܬ ܥܠ ܐܘ ܛܘܪܐ، ܓܕܘܬܐ ܩܡܘܬ مثلا ܟܬܒܬܐ ܗܪܟܐ، ܚܕܘ ܗܪܟܐ، ܚܕܘ ܗܪܟܐ، ܣܛܪܢܓܝܠܘܝܐ، ܡܝܩܪܐ ܡܫܝܚܐ 200 ܐܘ 300 ܫܢ̈ܐ ܐܘ تقريبا أنقص، ܗܫ ܟܘ، ܣܛܪܢܓܝܠܘܝܐ، ܣܘܪܝܘܝܐ، ܐܘܪܡܘܝܐ، ܣܛܪܢܓܝܠܘܝܐ، ܟܘ ܩܘܪܝܢܐ ܠܗ، مثلا. ܘܢܚܬ ܠܗ ܠܬܚܬ ܗܝܟܠܐ. ܝܥܢܝ ܐܝܟܐ ܕܟܙܘܠܟ ܟܢܦܩ ܩܡܘܬܟ ܡܝܕܘܢܐ مكتب ܙܒܢܝܐ. طبعا ܐܚܢܐ ܠܐ ܡܘܛܝܢܐ ܠܟܠܗ، ܠܐ ܝܒܠ ܡܘܛܝܢܐ ܠܟܠܗ، ܒܣ ܒܘ ܢܩܘܨܐ، ܐܢ ܐܬܪ̈ܘܬܐ، ܐ ܩܪܝܘܬܐ ܕܟܘ ܥܝܫܝܢܐ ܐܦܐ، ܕܗܘܝܢܐ ܢܡܘܪܐ، ܕܡܣܬܚܕܡܝܢܐ ܐܘ عقل ܕܝܕܢ ܘمنطق ܕܝܕܢ، ܡܚܝܪܝܢܐ ܐܝ ܕܥܬܝܕܢ، ܘܒܘ ܫܟܠܢܐ ܦܠܚܝܢܐ، ܠܓܢ ܕܗܢܝ ܕܐܘܬܢܝ. طبعا ܒܝ ܡܬܥܕܪܢܘܬܐ ܕܥܡ ܐܝ ܕܘܠܬ ܕܟܘ ܥܝܫܝܢܐ ܐܝܒܗ، ܟܬܠܗ ܩܢܘܢܝܕܐ، ܟܬܠܗ ܦܪܢܣܝܦܐ ܕܝܕܐ. ܡܗܠܟܝܢܐ ܥܠ ܩܢܘܢܐ ܕܟܬܢܐ ܕܟܘ ܡܗܠܟܝ، ܒܣ ܡܓܒ ܚܪܢܐ ܣܬܐ، ܐܚܢܐ ܟܠܙܡ ܡܗܠܟܝܢܐ ܥܠ ܐܘ ܩܢܘܢܐ، ܣܝܡܝܢܐ واجب ܕܘ ܩܢܘܢܐ، ܘܒܬܪ ܐܘ ܩܢܘܢܐ ܡܢ ܟܣܘܡܚ ܠܢ، ܡܢ ܟܛܘܪܐ ܠܢ، ܡܢ ܩܘܕܪܝܢܐ ܣܝܡܝܢܐ، ܗܘ ܣܝܡܝܢܐ ܠܗ. ܘܐܝܢܐ ܩܕ ܣܝܡܝܢܐ ܗܢܝ، ܗܘܝܢܐ ܩܪܝܒܐ ܡܘ ܥܡܝܕܢ. ܕܐܘܪܘܦܐ. ܐܢܐ ܩܡ ܐܒܩܐ ܗܢܝ ܟܠܘܙܡܗܘܢ ܓܫܪܘ ܩܘܝܘ ܒܝܢ ܠܘ ܐܬܪܘ ܘܠܝ ܓܘܠܘܬܘ. ܐܕܝܘܡܐ ܐܝܢܐ ܩܕ ܟܬܠܢ ܩܝܠܐ ܕܬܡܘ ܩܪܝܬܘ ܥܫܢܬܘ، ܥܬܪܬܘ، ܟܠ ܡܕܐ ܡܕܝܕܐ. ܐܢܐ ܒܢܝܕܐ ܕܝܡܢܐ ܟܬܠܐ 20، 30 ܒܘܬܐ ܬܡܘ. ܟܬܐ ܐܠܦ̈ܐ ܕܒܘܬܐ ܗܪܟܐ. ܟܠܘܙܡܗܘܢ ܩܪܝܒܐ ܡܝ ܩܪܝܬܬܐ. ܟܙܢ ܟܣܝܡܝ ܫܘܓܠܘ ܬܡܘ، ܒܠܟܐ ܣܝܡܝ ܦܒܪܩ ܬܡܘ، ܒܠܟܐ ܣܝܡܝ ܚܡܪܘ ܬܡܘ، ܒܠܟܐ ܣܝܡܝ ܕܡܝܢܐ ܐܡܢ̈ܐ ܕܐܝܕܘ، ܟܬܢܐ ܥܝܐ ܕܝܘ ܪܬܘܬܝܕܢ ܬܡܘ. ܦܐ ܡܕܘܢܐ ܓܠܒܐ ܟܠܘܙܡ ܡܝܣܡ، ܘܗܢܝ ܟܠܘܙܡ ܐܚܢܐ ܣܝܡܝܢܢܐ. ܐܝܢܐ ܩܕ ܠܘ ܐܚܢܐ ܣܝܡܝܢܢܐ، ܕܠܘ ܐܚܢܐ ܥܒܪܝܢܐ ܠܝ ܩܪܝܬܝܕܢ ܘܣܝܡܝܢܐ ܐܘ ܡܕܐ ܕܠܙܡ، ܐܝܢܐ ܩܝܘ ܠܬܠܐ ܡܥܢܐ، ܘܠܐ ܝܒܗ ܗܘܝ ܡܟܬܒ ܙܒܢܘ ܕܡܝܚܪ ܘܕܡܝ ܬܗܘܝܠܗ ܡܘܪܘ. ܐܝ ܥܠܬܘ ܕܐܘ ܩܝܡܐ ܩܡ ܚܠܩܠܗ ܗܘ ܚܕ ܕܘܣܐ سيدنا، ܡܪܠܗ ܟܘܕ ܥܝܬܘ ܝܣܬܐ، ܐܘܢܘ ܟܡܬܪܓܡܢܐ ܗܘ ܚܕ ܠܟܘܕ ܓܡܫܢܘ ܠܘܟ ܝܘ ܚܕ ܫܝܘܠܘ. ܝܥܢܝ ܗܢܝ ܟܠܗ ܠܓܢܝ ܟܘܬܢ ܚܕ ܪܡܙܐ، ܐܝ ܫܠܝܘܬܘ ܕܟܝܬܘ ܬܡܘ، ܘܥܡܘ، ܝܥܢܝ ܟܒܘܕܐ معمر، ܟܚܘܝܪ ܡܢ ܟܝܬܘ ܚܝܕܘܪܐ، ܡܢ ܛܝܡܘܝܘܬܐ ܟܝܬܘ، ܐܝ ܕܪܒܘ ܟܝܒܢ ܗܢܘ ܡܒܣܡܝܢܐ ܛܘܬܪ ܚܘܠܩܝܢܐ ܫܪܛܐ ܠܐܢܘܫܐ ܕܟܘܥܘܝ ܫܪܟܐ، ܘܒܠܟܐ ܟܝܒܐ ܚܣܘܝܐ ܡܢܐ ܩܐ ܚܘܠܩ ܫܪܛܐ ܕܓܘܪܫ ܢܘܫܐ ܗܪܟܐ. ܝܥܢܝ ܗܝܐ ܡܚܘܝܠܗ ܥܠܬܘ، ܝܐ ܐܘܢܘ، ܐܝܢܐ ܩܕ ܐܘܢܘ ܟܫܘܪܚܢܐ ܒܘܫ ܟܠܢܘ، ܡܢ ܟܡܐ ܬܥܠܐ. ܝܥܢܝ ܥܘܕܘ ܐܝ دولة، ܐܝܕܐ دولة ܓܕܝܘ، دولة، ܝܥܢܝ ܒܟܠ ܣܘܟܘܠܝܕܐ، ܟܬܠܐ استراتيجي. طبعا ܐܝ دولة ܡܝ حق ܕܝܕܝܘ، ܐܝ ܡܠܟܘܬܘ. مثلا ܐܘ ܣܘܝܕ، ألمانيا، تركيا، سوريا، ܐܝܢܐ دولة ܕܗܘܝ، ܡܝ حق ܕܝܕܝܘ ܕܡܘܕܥܘ ܐܘ ܡܟܬܒ ܙܒܢܝܕܐ. ܠܬܝܘ ܩܕ ܡܙܒܢܘ ܠܗ، ܡܙܒܢܘ ܡܟܬܒ ܙܒܢܝܕܐ. ܘܗܢܘ ܣܝܡܝ حق ܕܝ دولة ܝܘ، ܘطبعا ܐܘ قايمقام ܟܡܬܠ ܐܝ دولة، ܐܝ دولة ܚܘܕ استراتيجي، ܟܒܥܘ ܕܡܣܬܦܕܘ ܡܘ ܡܕܢܘ، ܘܟܒܥܘ ܐܣܪܝܘ ܕܦܝܫܝ ܬܡܘ، ܝܥܢܝ ܕܚܘܕܪܝ ܬܡܘ، ܘܕܚܙܝܘ ܕܒܘܣܛܐ ܕܘ ܥܡܘ ܕܩܝܠܬ، لأنه ܐܕܝܘܡܐ ܐܝܢܐ ܩܕ ܡܡܛܬ ܥܡܘ ܢܘܟܪܘܝܐ ܡܚܬܬ ܠܗ ܒܝ ܩܪܝܬܐ ܕܠܬܝܘ ܕܝܕܗ، ܒܝ ܩܙܐ ܕܠܬܝܘ ܕܝܕܗ، ܠܐ ܝܒܗ ܣܡܠܐ. ܝܥܢܝ مثلا ܕܡܝܢܐ، ܗܬ ܐܝ ܨܢܥܝܕܘܟ ܕܡܝܢܐ ܒܪܒܪܝܘ. ܓܙܘܟ ܕܘܬܢܟ ܡܣܠܡܢܘܟ ܕܘܟܬܘ ܚܪܝܬܘ. ܗܐ؟ ܠܐ ܝܒܘܟ ܣܝܡܬ ܠܗ. ܦܐ ܐܘ ܥܡܘ، ܐܘ ܥܡܝܕܢ ܟܬܠܗ ܐܘ ܕܥܒܪ ܕܝܕܗ، ܟܬܠܗ ܐܘ ܡܟܬܒ ܙܒܢܝܕܗ. ܘܒܬܪ ܟܬܠܗ ܐܘ ܝܘܩܪܝܕܗ. ܟܬܠܗ ܬܓܪܘܒܝܕܗ. مثلا ܐܚܢܐ ܣܘܪܝܘܝܐ، ܝܥܢܝ ܠܘ ܥܕ ܟܬܢܐ ܣܘܪܝܘܝܐ ܟܘܡܢܘ ܒܫܪܘܪܐ ܥܡܘ ܟܫܝܪܘܝܘ، ܥܡܘ ܚܦܝܛܘܝܘ، ܠܐ ܟܘܬ ܟܘܙܝܘ، ܟܡܘܦܩ ܡܝ ܟܝܦܗ ܘܠܚܡܝܕܗ. ܝܥܢܝ ܗܢܘ ܡܕܝ ܝܕܝܥܘܝܘ، ܐܢܐ ܩܡ ܐܘܚܐ، ولو ܢܩܘܕܐ ܟܘܥܝܫܝܢܐ ܥܣܩܘܬܘ ܥܝܫܝܢܐ ܘܟܘܥܝܫܝܢܐ ܒܘ ܐܬܪܝܕܢ. ܒܣ ܐܝܢܐ ܩܕ ܟܘܬܝܘ ܐܝ فرصة، ܟܘܬܝܘ ܐܘ ܦܠܥܘ، ܟܠܘܙܡ ܡܣܬܦܕܝܢܐ ܡܢܗ. ܝܥܢܝ ܐܕܝ ܦܠܥܘ، ܐܝ دولة ܣܡܚ ܠܗ، ܟܬܠܗ استراتيجي، ܥܡ ܚܕܘܕܐ، ܚܘܕ ܡܠܝ ܠܓܘܪܢ ܕܐ ܩܢܘܢܐ ܕܟܘܣܡܚܝ ܠܢ، ܘܐܚܢܐ ܣܬܐ ܗܘܝܢܐ ܡܘܪܘ ܠܝ ܩܪܝܬܝܕܢ ܘܠܝ ܝܘܪܬܘܬܝܕܢ. ܘܗܢܘ ܡܝ حق ܕܝܕܢ ܝܘ. ܝܥܢܝ ܗܘ ܡܕܐ ܕܟܘܚܘܙܝܢܐ ܐܘܚܐ ܗܕܝ ܗܕܝ ܡܚܣܠܐ ܠܝ دولة ܣܬܐ ܒمسائل ܐܢܝ، ܗܢܝ حشرات صحية ܝܢܐ، ܝܥܢܝ ܛܒ̈ܐ ܝܢܐ. ܒܣ ܦܬܚܝܢܐ parenthèse سيدنا، ܚܝܪܝܢܐ ܒܐ comment ܕܟܘܬܐ، ܟܬܘܐ ܡܠܦܘܢܘ ܡܠܟܐ ܪܡܢܣ، ܟܡܫܐܠ ܟܘܡܪ، ܐܘ ܗܢܘ، ܐܘ ܩܒܪܘ ܕܡܘܪ ܝܥܩܘܒ ܕܣܪܘܓ ܐܝܟܘ ܝܘ؟ ܐܘ ܩܒܪܘ ܕܡܘܪ ܝܥܩܘܒ ܕܣܪܘܓ ܒܝܘܠ ܕܐܠܗܐ ܒܐܘܡܝܕ ܝܘ. ܘܟܢܛܪܝܢܢ إن شاء الله ܒܚܝܠܐ ܕܐܠܗܐ ܕܕܪܒܐ ܕܡܦܬܘܚܝ طبعا ܟܬܝܘ. ܢܛܪܝܢܢ ܕܣܘܥܪܝ ܐܝ ܥܝܬܘ ܕܝܘܠ ܕܐܠܗܐ ܒܐܘܡܝܕ، ܟܬܘܐ ܕܒܙܒܢܘ ܣܡܠܗ ܗܝܣܐ ܦܛܪܝܪܟܘܬܘ، ܦܛܪܝ ܚܙܢܘ ܥܝܫܝ ܗܘܐ ܬܡܘ، ܢܩܘܬܐ. ܘܫܓܝܪ ܡܝܘ ܥܝܬܘ ܠܬܠܢ ܟܘܡܢܘ ܒܐܘܡܝܕ، ܝܥܢܝ ܐܝ ܝܘܠ ܕܐܠܗܐ؟ ܟܬܠܢ ܝܘܠ ܕܐܠܗܐ ܥܘܕܘ ܕܟܬܝܘ ܒܝܕܝܢܐ، ܟܬܠܢ طبعا ܥܝܕܘܬܘ ܓܠܒܐ. مثلا ܥܘܕܘ ܐܘ جامع ܕܟܬܝܘ، ܐܘܠܘ جامي. ܗܝ ܣܬܐ. ܐܝ ܥܝܬܝܕܢ. ܗܝܘ ܕܪܬܪ ܐܩܠܡܝܢܐ ܗܝܘ. ܘجامع ܕܟܡܝܠܐ ܐܘܠܘ جامي. ܘܪܒܘ ܕܕܝܪܒܟܪ. مثلا ܥܝܬܘ، ܐܝ ܥܝܬܘ ܕܡܘܪ ܬܐܘܡܐ ܗܘܐ. ܥܝ ܕܝܕܢ ܗܘܐ. ܗܝܘ ܟܬܝܘ ܓܠܒܐ ܡܟܬܒ ܙܒܢܝܬܘ، ܗܝ ܕܟܡܝܠܐ ܐܝ ܐܘ ܡܢܘܪܘ ܕܐܢ ܐܪܒܥ ܪܓܠܘܬܐ. ܠܘ ܗܝ ܣܬܐ ܥܝܬܘ ܗܘܐ؟ ܟܬܐ ܐܢ ܐܪܡܢܘ ܥܝܕܘܬܘ ܬܡܘ. ܟܬܠܢ ܐܚܢܐ ܬܡܘ. ܟܬܠܢ ܕܡܝܢܐ ܐܟܠܕܘܝܐ ܟܬܐ ܥܝܬܘ ܬܡܘ. ܒܣ ܟܐ ܝܘܪܬܘܬܘ ܣܘܪܝܝܬܘ ܕܝܕܢ. ܐܚܢܐ ܟܬܠܢ ܥܝܬܘ ܕܡܕܢܚܘ، ܟܬܘܝܠܐ ܥܝܬܘ. ܥܕܘ ܟܝܬܘ ܚܕܘ ܟܡܠܣܢ جورج. ܗܝܘ ܗܫ ܛܘܠܐ ܕܝܥܝ ܝܢܐ، طبيعي ܗܫ ܠܘ ܟܡܝܠܘ. سقف ܕܝܕܐ ܠܝܬ ܗܘܐ ܟܡܝܠܐ، ܦܬܝܚܘ ܗܘܐ. ܘܟܝܬܘ ܥܝܬܘܬܘ ܕܡܝܢܐ ܕܚܪܝܒܝ. مثلا ܒܐܘܪܦܐ، ܡܐܘܬܘ ܕܥܝܬܘܬܘ. أغلب ܕܬܐ ܗܘܢ جوامع، ܘܟܝܬܘ ܒܗܢ ܡܓܘܡܥ ܕܩܠܝܒܝ ܕܟܬܘܢܐ ܥܝܬܘܬܘ، ܗܫ ܟܝܬܘ ܟܬܒܝܘܬܘ ܥܠ ܐܣܛܘܢܬܐ، ܟܬܒܝܘܬܘ ܣܛܪܢܓܝܠܘܝܬܘ، ܕܟܡܘܕܥܝ. ܒܣ ܐܚܢܐ أغلب ܐܘܠܨܘܝܘ، مثلا ܟܝܬܘ ܒܝ ܚܪܝܬܘ ܥܝܬܘ ܢܦܝܩܘ ܒܡܪܕܐ. مثلا ܐܒܝ ܥܣܠ ܣܡܠܟܘܢ ܩܐ ܛܝܒܘ ܐܥܠܐ. ܒܝܬܘ ܗܘܐ ܘܥܝܬܘ ܗܘܐ. ܕܐܒܝ ܥܝܡ ܙܒܢܝ ܠܗ. ܐܝܩܪܬܘ ܣܘܪܝܘܝܐ ܗܘܝܢܐ، ܒܬܪ ܗܘܢ ܡܫܠܡܘܢܐ. ܘܒܬܪ، ܝܥܢܝ ܥܝܬܘ ܠܐ ܟܘܕܥܝܢܐ ܫܡܐ ܡܢܝܘ. احتمال ܬܘܝܐ ܡܪܝ ܝܘܚܢܢ. ܘܐܒܝ ܥܝܕ ܡܙܒܢܝ ܠܢܝܘ ܒܡܠܝܘܢܐ ܕܙܘܙ̈ܐ، ܘܐܚܢܢ ܠܝܬܠܢ ܡܠܝܘܢܐ. ܠܐ ܝܘܢ ܣܡܝܢܐ ܥܝܬܘܬܐ ܐܝܕܢ ܩܐ ܒܝܢܐ ܡܠܝܘܢܐ ܠܥܝܬܘ. ܒܣ ܥܘܕ ܗܝܣܡ ܗܢܘ. ܒܣ ܗܝܘ ܡܣܓܠܘ ܗܘܐ ܚܕ ܗܢܘ، ܝܥܢܝ، ܐܘܟܝ. ܡܣܓܠܘ ܚܕ ܥܝܬܘ. ܝܥܢܝ ܗܢܘ ܥܘܕܘ ܡܢ ܟܒܣܘ ܝܡܐ ܒܐ، ܝܥܢܝ. ܝܥܢܝ ܚܕ ܫܘܩܠܣܐ ܠܐ ܝܒܐ ܡܚܠܦ ܡܕܐ ܒܘ ܒܢܝܘܢܘ. ܝܥܢܝ ܗܘܝܘ ܚܕ ܗܢܘ ܡܕܐ ܡܪܕܘܬܢܘܝܐ ܠܐ ܝܒܘܟ ܒܠܫܬ. ܡܢ ܕܒܥܬ ܣܝܡܬ. ܝܥܢܝ ܡܟ ܕܒܙܒܢܘ ܬܡܘ ܘܗܠܐ ܡܪܕܐ ܘܡܕܝܕ ܣܝ ܛܠܢܐ ܝܢܐ. ܣܝ ܛܠܢܐ. ܠܐ ܝܒܘܟ ܡܫܬܥܬ ܒܘ ܒܝܬܘ ܐܘ ܣܝܡܬ ܒܢܝܘܢܘ ܚܬܘ ܒܓܘܗ ܐܘ ܒܝ ܕܪܬܝܕܗ. ܟܝܒܘܟ ܡܠܘܓܠ، ܡܠܪܘܠ ܡܨܠܚܬ ܠܗ. ܟܡܝܢܐ ܠܗ ܒܕܘܩܘ ܒܟܬܘܒܘܢܘ. ܚܘܕܘܬܘ، ܒܣ ܝܥܢܝ ܒܢܝܘܢܐ ܚܬܐ، ܡܘܚܙ ܕܡܢܐ ܒܝ ܕܝܪܘ ܙܥܦܪܢ. ܣܡܠܢ ܒܢܝܘܢܘ ܚܬܘ ܠܐ ܠܬܚ ܡܝ ܕܝܪܘ. ܠܐ ܒܓܘܗ ܕܝ ܕܝܪܘ. ܠܐ ܝܘܢ ܣܝܡܝܢܐ. ܗܐ، ܝܥܢܝ ܬܡܘ ܠܐ ܟܘ ܚܒܘܠܫ. ܘܗܢܘ ܩܢܘܢܘ ܥܠܡܘܢܘܝܘ. ܒܣ ܐܡܐ ܕܘܢܢܝ ܕܡܬܛܒܩܢܗ، ܐܚܢܐ ܟܡܬܡܢܝܢܐ ܚܕ ܥܡܘ. طبعا. ܐܛܝܡܘܝܬ ܐܝܕܢ ܟܠܗ ܠܐ ܟܡܝܣܘܡܝ ܐܚܘܪ ܚܕ ܡܩܡ ܣܝܡܝ ܥܘܕܘ، ܡܝ ܕܪܒܐ ܕܣܝܡܢܗ ܐܚܘܪ، ܣܝܡܢܗ ܣܝܢܡܐ، ܣܝܡܢܗ ܠܐ ܟܘܕܥܢܐ ܡܘܢܐ. ܥܘܕܘ ܡܫܝܠܐ ܥܠ ܚܕܘ ܩܝܡܩܡ. ܝܥܢܝ ܟܕܠܢ ܒܬܪ ܡܝ ܒܝܢ ܡܪܕܐ ܘܠܡܙܕܐ. ܒܘ ܓܒܘ، ܟܬܠܢ ܕܝܪܘ ܓܠܒ ܐܘܠܨܘܝܬܘ ܡܝܠܐ ܕܝܪܐ ܡܬܝܢܐ. ܣܠ ܗܝܣܐ ܗܫ ܟܬܠܢ ܘܛܦܘ ܓܒܝܢܝܘ. ܟܬܠܢ ܥܝܬܘ ܒܟܠܝܒܝܢ، ܗܝܣܐ ܟܘܡܝܣܘܡܘ. ܝܥܢܝ ܥܝܬܘܬܘ ܕܝܪܐ، طبيعي دولة ܣܡܚܣ ܠܗ، بلدية ܣܡܚܣܐ، لأنه ܐܘ فكر، ܟܡܝܢܐ ܠܗ ܒܘ ܬܘܪܟܝ inanç turizmi. ܕܘ توريزم، ܕܝ ܬܘܕܝܬܘ ܘܕܝ ܡܪܕܘܬܘ، ܟܘܪܘܚ. ܡܩܕ ܟܘܪܘܚ ܐܘ فكرܢܘ، ܐܝܢܐ ܩܝܘ ܘداخل ܕܘ إمكان، طبيعي ܕܝ دولة ܘܕܝܕܢ. وإن شاء الله ܓܒܐ ܫܘܬܘܣܐ ܚܪܢܐ ܕܡܝܢܐ ܕܡܥܘܢܝ ܒܘ ܡܝܕܢܘ، ܐܝܢܐ ܩܝܘ داخل ܕܘ إمكان، ܗܢܝ ܢܩ ܚܪܝܬܘ ܓܡܝܚܬܝ ܘܓܢܦܩܝ ܠܚܝܐ. ܘܐܝܢܐ ܩܝܘ ܬܘܝ ܕܡܝܢܐ، ܟܡܝܢܐ ܠܗ ܚܩܠܘ ܚܬܘ ܕܡܝܢܐ ܬܫܥܝܬܘ ܚܬܘ. مثلا، ܠܐ ܬܝ ܬܫܥܝܬܘ ܚܬܘ، ܬܫܥܝܬܘ ܥܬܝܩܬܘ، ܒܣ ܡܘ ܚܩ ܡܚܟܐ ܥܠ ܡܝܕܘܢܐ، ܥܠ ܬܫܥܝܬܐ ܐܝܕܢ، ܕܟܬܘܐ ܬܠܝܬܘ ܘܕܢܦܝܩܘ ܢܩ ܚܪܝܬܘ ܩܡ ܥܝܢܐ. ܐܢܐ ܩܡܘܚܐ ܐܝܠܢ ܓܠܒ ܐܘܠܨܘܝܘ، ܐܚܢܐ ܕܟܬܢܐ ܬܡܘ، ܚܣܝܘܬܘ ܕܡܪܕܐ ܘܕܡܕܝܕ، ܐܕܝܡܢ، ܐܣܛܢܒܘܠ، طبيعي ܐܣܛܢܒܘܠ ܟܝ ܟܝܪܐ ܚܘܩܬܘܝܘ، ܒܣ ܐܥܠܝܢܐ ܘܒܬܪ ܥܠ ܫܘܬܘܣܐ ܥܠ ܓܒܐ، ܥܠ ܥܝܬܘܬܐ ܐܝܕܢ، ܕܘ ܥܡܐ ܐܝܕܢ ܕܠܪܘܠ، ܘܕܡܝܢܐ ܒܐ ܣܘܪܐ ܕܡܝܣܡ ܥܡ ܥܝܬܘܬܘ ܚܪܢܐ، ܐܚܘܬܘ، ܓܒܐ ܫܘܬܘܣܐ، ܦܢܕܐ ܡܝܕܘܢܐ، ܘܡܝܕܢܘ، ܐܝܢܐ ܩܕ ܡܝܣܡ، ܐܝܠܢ ܠܝ ܝܘܪܬܘܬܐ ܐܝܕܢ، ܠܘ ܡܟܬܒ ܙܒܢܐ ܐܝܕܢ، ܠܝ ܥܝܬܐ ܐܝܕܢ، ܡܝܕܐ ܓܠܒܐ ܫܦܝܪܘ. سيدنا، ܟܘܬܠܢ ܓܠܒܐ ܟܘܡܢܬܘܬܐ ܘܫܝܘܠܐ، تقريبا ܟܬܠܢ 300 ܡܦܪܓܘܢܐ ܒܘ لايف، ܝܥܢܝ ܡܢܝܘܢܘ ܪܒܘ ܟܡܦܪܓ. ܟܝܬܘ ܫܝܘܠܐ ܛܘܣܬܐ، ܟܬܠܘܟ ܫܠܘܡܐ ܗܘ ܡܝ ܐܢܩܪܐ ܥܘܕܘ. ܝܐ ܒܫܝܢܘ. ܐܝܢܘܪ ܩܗܪܡܢ ܛܘܫܢ ܟܡܫܝܠܘ ܟܝܕܝ ܕܘܟ ܘܟܡܐ ܒܪܟ ܡܪ. ܫܠܘܡܐ ܓܠܒܐ. ܥܠܟ ܓܘܙܦ ܟܡܫܝܠ ܟܘܡܪ ܒܪܟ ܡܪ سيدنا ܐܘ ܫܠܘܡܘ، ܗܐ ܟܘܡܪ ܫܠܘܡܘ، ܠܝ ܬܚܪܙܬܘ، ܐܘ ܡܕܐ ܕܟܘܡܪ ܐܘ ܩܝܡܩܡ ܕܡܪܕܐ، ܕܗܘܠܗ ܐܘ ܪܢܝܢܘ ܕܝ ܦܪܘܓܬܐ، ܒܣ ܟܘ ܦܝܫܘ. ܩܝܡܩܡ ܕܘ ܣܒܪܘ. ܐܝ، ܗܝ ܟܬܘܠܗ ܡܪܕܐ ܒܣ ܝܥܢܝ ܕܘ ܣܒܪܘ ܟܘ ܩܘܨܕ. ܗܬܐ ܟܘ ܡܚܕܬܘ ܥܠ ܩܠܬ ܒܠܚܘܕܐ، ܝܣܬܐ ܕܘܟܬܘ ܚܪܝܬܘ ܓܕ ܡܝܬܗܘܐ ܐܘ ܡܝܕܢܘ، ܟܝܬܘ ܪܢܝܘ، ܡܬܠܘ ܟܘܒܐ ܚܕ ܛܘܪ ܐܝܙܠܘ، ܗܘܚܐ. ܠܐ، ܝܥܢܝ ܟܠ ܬܡܘ ܚܘܕ ܐܝ ܕܪܒܘ ܟܬܠܢ ܟܠ ܡܪܥܝܬܘ، ܟܬܠܗ ܐܘ ܫܘܠܛܘܢܐ ܐܝܕܐ، ܟܬܠܗ ܐܝ ܕܘܟܬܐ ܐܝܕܐ، ܗܘܚܐ ܣܬܐ ܟܠ ܟܠ، مثلا والي ܕܐ ܩܙܢܝ ܟܠܝܢܐ. مثلا والي ܡܪܕܐ، ܢܨܝܒܢ، ܡܕܝܬ ܘܨܒܪܘ ܘܐܚܪ̈ܢܐ ܥܝܕܝܕܢ̈ܐ. ܩܙܠܬܦܐ، ܬܠ ܐܪܡܢܕ ܟܡܝܢܐ ܠܗ. ܒܣ ܐܢܐ ܟܠ ܐܘ قايمقام ܒܝ ܕܘܟܬܝܕܐ. مثلا ܟܝܬܘ قايمقام ܕܡܕܝܬ، ܟܡܫܝܠ ܥܠ ܡܕܝܬ. ܘقايمقام ܕܐܘ ܨܒܪܘ، ܟܡܫܝܠ ܥܠ ܐܘ ܨܒܪܘ. ܟܐ ܗܢܘ ܕܝܠܘܢܘܝܬܘ. ܒܣ ܓܘܢܘܝܬ، ܗܢܝ ܚܘܬ ܟܐ projet ܬܪܡܝܬܘ، ܓܘܢܘܝܬܘ ܕܗܝܓܡܘܢܘܬܘ ܕܡܪܕܝܢܐ. ܝܥܢܝ ܡܕܘܢ ܕܟܬܢܐ ܡܨܪܐ ܒܚܕܘܕܝܢܐ. ܝܥܢܝ ܗܪܟܐ، ܐܢܐ ܩܐ ܐܫܡܘ ܟܘܦܝܫܘ ܐܥܠܝܢܣܬܐ، ܝܥܢܝ ܗܪܟܐ ܐܘ قايمقام ܕܐܘ ܨܒܪܘ ܡܚܠܩ ܠܗ ܕܘܣܐ. ܕܡܢܚܕ ܐܘ ܡܝܩܪܘ ܓܘܙܦ ܥܠܟܣܬܐ ܟܘܟܘܬܘ، ܝܥܢܝ ܐܚܢܢ ܣܬܝܢܐ ܩܐ ܙܒܛܝܢܐ ܒܘܪܫܐ ܕܐܘ ܚܘܛܢܘ، ܗܟܐ ܕܘܟܘܬܐ ܟܝܬܘ غير ܕܘܟܘܬܐ، ܗܘܝܘ ܐܘ ܛܘܪܘ ܕܝܙܠܘ، ܗܘܝܘ غير ܕܘܟܬܘ، ܝܥܢܝ ܛܠܒܝܢܐ ܐܘ ܡܝܕܢܘ ܐܝ ܡܛܘܪܘܢܘܬܬܐ. ܚܙܝܘܐ ܠܝ ܒܕܘܟܬܘ ܐܘ ܚܒܪܝܕܢ ܦܛܪܘܣ ܩܪܛܝ ܟܘܡܢܘ ܐܢܕܝ ܣܗܬܐ ܣܬܐ ܕܝܪܘ ܥܬܝܩܬܘ، ܒܡܘ ܗܘ ܟܘܬܠ ܒܘܠܝ، ܒܗܐ ܗܢܐ ܩܪܝܒܐ ܒܫܪܢܩ، ܕܝܪܘ ܕܡܘܪ ܝܥܩܘܒ، ܝܥܢܝ ܐܝ دولة، ܝܐ ܐܝ بلدية، ܝܐ ܐܘ قايمقامܝܘ، ܓܡ ܚܬܬ ܠܗ، ܓܡ ܡܝܣܘܡܘ ܚܕ ܡܘܙܐ فلان. ܐܢܐ ܩܐ ܐܫܡܘ ܐܚܢܢ ܣܬܐ ܟܠܘܙܡ ܥܒܪܝܢܐ خدمة ܒܘܫܐ ܝܘܠܘ ܕܡܕܥܝܢܐ، ܛܠܒܝܢܐ. ܝܥܢܝ طبيعي ܘܐܝ فكرة، ܟܒܥܬ ܡܪ فكرة، ܟܒܥܬ ܡܪ ܬܪܡܝܬܘ، project، طبيعي ܕܝ دولة. ܘܐܚܢܢ ܚܘܕܢܐ ܒܢܝ̈ ܕܘܬܪܘ، ܟܠܘܙܡ ܚܘܕ ܡܠܘܟ ܡܫܘܬܦܝܢܐ ܒܝܢ ܘܗܢܘ، ܗܬܐ ܕܝܕܢܝܘ ܝܥܢܝ. ܝܥܢܝ ܠܐ ܒܣ ܕܡܢܐ ܚܘܕ ܕܘܟܬܘ. ܘܛܦܘ ܕܝܕܢܝܘ، ܛܦܘ ܒܝܕܝܢܝܘ، ܕܐ ܒܘܬܐ، ܕܐ ܕܝܪܐ ܕܟܬܢܐ ܬܡܘ. ܐܝ ܡܫܠܘܬܘ ܩܡܝܬܘ ܕܝܕܢܝܘ، ܕܟܠ ܒܝܬܘ، ܕܟܠ عائلة، ܕܐܢܐ ܒܢܝ̈ ܕܝܩܪܝܬܘ، ܘܒܘܬܪܟܐ طبيعي، ܘܚܝܠܘ ܕܟܘܡܝܕܝܢܐ ܩܢܘܢܘܝܘ، ܡܘܡܘܢܘܝܘ، ܟܢܫܘ ܕܟܘܡܝܕܝܢܐ ܡܝ دولة، ܪܥܝܘܢܘܝܘ، ܗܘܣܐ ܡܛܒܩܝܢܐ ܠܗ ܥܡ ܚܕܘܕܐ. ܝܥܢܝ ܠܐ ܬܝܘ ܕܡܝܢܐ ܐܝ projet ܕܘ والي، ܐܘ ܐܝ projet ܕܘ قايمقام. Projet ܕܝܕܢܝܘ ܐܚܢܢ. ܕܝܘܪܬܘܬܘ ܣܘܪܝܝܬܘ. ܐܢܐ ܩܐ ܝܘܪܬܘܬܘ ܣܘܪܝܝܬܘ ܬܡܘ. ܘܬܘܪܟܝܐ ܚܘܕ ܟܐ ܡܠܟܘܬܘ، ܡܪܕܐ ܟܐ ܗܝܓܡܘܢܘܬܘ، ܟܘܡܝܕܘ ܐܝ ܡܫܠܘܬܬܐ، ܘܐܥܡܝܢܐ ܟܘܣܝܡܘ ܠܗ. ܘܗܢܘ ܝܘ ܐܘܫܪܘܪܘ. ܟܝܬܘ ܗܢܐ ܫܝܘܠܐ ܚܕ ܡܪܘܐ ܝܠܝ ܡܦܪܓܘܢܐ ܡܝܩܪܐ، ܝܥܢܝ ܟܠܘܙܡ ܬܘܝܠܐ ܥܡ ܬܚܪܙܬܘ، ܥܡ ܡܝܕܐ ܕܟܘܡܝܬܫ ܓܠܐ علاقة ܫܝܘܠܐ، ܝܥܢܝ ܫܝܘܠܐ ܗܘ ܚܕ ܕܝܠܘܢܝܐ غلبة، ܟܝܬܘ ܩܠܐ ܕconflict مسائل ܠܐ ܬܝܘ ܕܘܟܬܐ ܗܪܟܐ ܐܝ ܬܚܪܙܬܬܐ. ܗܢܝ ܠܓ ܥܒܪܝܢܐ ܦܐ، ܫܝܘܠܐ ܬܐܘܠܘܓܘܝܐ مسائل ܐܢܝ، ܝܥܢܝ ܠܐ ܬܝܘ ܐܘ ܗܢܘ ܐܝ ܬܚܪܙܬܬܐ. ܒܣ ܟܝܬܘ ܫܝܘܠܘ ܥܠ ܩܠܬ، ܥܠ ܐܘ ܠܝܫܢܘ سيدنا. ܗܢܣܬܐ ܫܝܘܠܘ interessant ܝܘ، ܐܬܝ ܐܘ ܫܝܘܠܢܘ ܐܝܢܐ ܩܕ ܡܚܕܪܝ ܘܝܢܐ ܒܝ ܬܚܪܙܬܣܬܐ. ܡܠܦܘܢܘ ܫܡܥܘܢ ܒܪܡܢܘ ܟܘܟܘܬܘ ܒܘ ܣܘܪܝܘܝܘ، ܐܘܢܐ ܡܪܠܝ ܠܟܘܕܥܢܘ، ܒܣ ܥܘܡܪ ܒܝܬܐ ܕܘܝܘܢ ܡܟܝܪܘ ܡܝ ܗܘܠܢܕܐ، ܡܠܦܘܢܘ ܫܡܥܘܢ ܡܘ ܣܘܝܬ ܟܘܟܘܬܘ ܒܘ ܣܘܪܝܘܝܘ، ܘܝܘܢ ܡܝ ܗܘܠܢܕܐ ܟܡܬܪܓܡ، ܬܘܕܝ ܝܘܢ. ܟܘܡܪ، ܡܢ ܟܘܕܥܬ ܥܠ ܐܘ ܗܢܘ، ܟܬܠܘܟ ܝܕܥܬܘ ܩܝ ܐܘ ܠܝܫܢܘ ܕܩܠܬ ܡܚܠܦ ܡܘ ܣܘܪܝܘܝܘ ܠܘ عربي، ܩܝ ܘܐܝܡܐ ܐܘܚܐ ܡܢ ܝܥܢܝ طبيعي ܗܢܘ ܡܝܕܐ ܕܥܕܘܕ ܠܩܘܕܢܘ ܒܝܢܘ ܘܦܘܢܘ ܐܝܕܐ ܕܘܡܪܘ ܕܘܫܪܘܪܘ. ܝܥܢܝ ܢܩܕܘ ܒܝܢܘ ܦܘܢܘ ܟܠܘܙܡ ܗܘܝ أكاديميكويو، ܟܠܘܙܡ ܗܘܝ ܠܝ إثباتات ܒܝܕܝ. ܒܣ ܟܘܕܥܝܢܐ ܡܝ ܙܒܢܘ، تقريبا ܡܐ ܕܘܪܐ ܩܡܘܝܐ، مثلا ܡܪܕܐ ܘܚܕܘܪܐ ܡܫܓܘܠܝ ܥܪܒܘܝܘ. ܒܣ ܐܢܐ interesting، ܘܥܪܒܘܝܘ ܕܡܪܕܐ ܘܕܩܠܬ ܘܕܡ ܚܠܡܘܝܐ غلبة ܩܪܝܒܘܝܐ ܠܘ ܣܘܪܝܘܝܘ. ܝܥܢܝ ܐܘ structure، ܐܘ ܪܘܟܒܘ ܕܘ ܦܬܩܘܡܘ، ܟܡܗܠܟ ܥܠ ܐܘ ܣܘܪܝܘܝܘ. مثلا ܕܡܝܢܐ، ܡܝܩܡ ܟܡܘ ܫܢ̈ܐ، ܘܚܒܪܣ ܒܢܘܬܩܘܠܐ غلبة، مثلا ܡܝܩܡ ܟܡܘ ܫܢ̈ܐ، ܒܩܠܬ ܘܝܢܘ، ܐܝ ܒܬ ܙܘܓܘ ܕܘ ܡܚܣܝܘ، ܕܘ مختار ܥܬܝܩܘ. ܐܙܢ ܟܠܢ ܝܬܝܒܐ ܓܒܝܐ ܟܡܘ سيدنا شقلوه. شقلوه، ܝܥܢܝ ܡܕܐ ܡܘ ܒܠܐ. ܫܩܠܘܝ، ܒܘܢܘ. ܒܘ ܣܘܪܝܘܝܘ. ܟܬܒܘܢ ܫܩܠܘܝ. ܝܥܢܝ ܡܕܐ. ܚܡܘܝ ܕܥܘܓ ܫܡܘ ܘܚܒܪܘ ܣܘܪܝܘܝܘ ܫܡܘ ܗܘ ܚܐ ܥܘܓ ܠܗ ܗܘܝ. ܐܢܐ ܩܐ ܐܘ ܪܘܟܒܘ ܕܘ ܦܬܩܘܡܘ ܣܐ ܕܝ جملة ܣܐ ܟܡܠܟ ܥܠ ܐܘ ܣܘܪܝܘܝܘ. غلبة ܩܪܝܒܘ ܡܘ ܣܘܪܝܘܝܘ. ܒܣ ܠܟܘܕܥܝܢܐ بالضبط، ܐܝܢܐ ܐܫܢܐ، ܐܝܢܐ ܫܬܘ، ܟܝ ܒܝ ܗܬܐ ܕܘܡܢܘ، ܒܝ ܡܝܬܝܬܘ ܕܐ ܥܪܒܘܝܐ، ܕܡܝܢܐ ܠܬܘܪܟܝܐ ܒܝ ܡܥܠܬܬܐ، طبعا ܗܝ ܡܥܒܕܘܢܘܬܘ ܪܒܬܘ. ܥܠܝܡ ܚܝܠܘܬܐ ܕܘ ܠܫܢܐ ܣܘܪܝܝܐ. ܘܗܘ ܚܣܐ ܕܐ ܟܘܪܕܝܐ. مثلا ܕܥܒܝܪܝ، ܓܒܪܐ ܗܢ ܡܐ ܩܪܝܘܬܐ ܕܡܫܓܘܠܝ، مثلا ܠܫܢܐ ܟܘܪܕܝܐ. ܘܟܬܒܐ ܠܢ ܓܠܒܐ ܩܪܝܘܬܐ ܟܪܒܘܪܢܝܐ، ܥܪܒܝܐ، ܚܚ، ܐܝ ܟܦܪܒܝ، ܓܠܒܐ ܩܪܝܘܬܐ ܡܫܓܘܠܝ ܗܘܐ ܠܫܢܐ ܟܘܪܕܝܐ ܗܠ ܐܕܝܘ، ܗܠ ܐܕܝܘܡܐ، ܒܣ ܐܢܐ ܒܢ̈ܐ ܘܐܢܐ ܒܢܘܬܐ ܕܢܦܩܝ، ܕܐ ܩܪܝܘܬܢܝ ܢܦܩܝ ܠܐܘܪܘܦܐ، وحتى ܕܟܬܢܐ ܬܡܘܣܬܐ، ܒܚܪܘܬܢܝ ܝܠܝܦܝ ܠܫܢܐ ܣܘܪܝܝܐ ܟܡܫܓܘܠܝ ܠܗ ܫܦܝܪܐ. ܕܥܪܝܢܐ ܠܝ ܦܪܘܓܬܐ ܟܘܬܐ ܐܘܟܐ ܫܝܘܠܐ ܐܣܡܪܩܓܢ ܟܡܫܐܠ سيدنا ܟܐܡܪ: ܡܢܝܐ ܐܘ ܩܝܕܡܐ ܕܝܕܘܠܐ ܒܝ ܙܒܘܬܬܐ، ܐܝܟ ܥܕܪܢܐ ܡܡܘܢܝܐ ܡܩܐ ܓܬܝܐ، ܝܥܢܝ ܝܕܘܠܐ. ܐܝ ܕܪܒܐ ܟܕܕܥܝܢܐ سيدنا؟ ܝܥܢܝ ܝܕܘܠܐ طبعا بواسطة ܕܘ قايمقام ܘܕܝ بلدية ܬܡܐ. ܝܕܘܠܐ، ܝܥܢܝ ܐܘ ܡܕܐ ܕܣܝܡܐ ܟܣܝܡܐ ܕܡܝܢܐ ܐܘ altyapı ܕفتحܐ ܕܪܒܐ، ܕܡܥܘܢܐ ܒܡܝܕܘܢܢܝ. ܘܗܢܘܝܐ ܐܘ ܫܪܪܐ. ܝܥܢܝ ܟܐ ܬܪܡܝܬܐ، ܡܐ ܩܡ ܣܓܓܢܐ، ܟܐ ܬܪܡܝܬܐ ܟܐ ܠܙܡ ܐܢܐ ܒܢ̈ܐ ܕܝ ܩܪܝܬܐ ܡܛܟܣܝ ܪܘܚܝܐ، organisation ܫܦܝܪܐ، ܘܒܕܘܣܬ ܓܠܒܐ sağlam ܘܗܝܕܝ ܗܝܕܝ، ܐܝܢܐ ܩܐ ܐܘ ܥܡܘܪܐ ܕܝ ܩܪܝܬܐ، ܗܢ ܟܐ ܠܙܡ ܡܝܕܝ ܠܗ ܚܕ ܡܫܠܘܬܐ ܥܠ ܪܘܚܝܐ. ܘܛܘ ܬܘܪܟܬܘܝܐ ܘܡܣܘܝ ܬܘܪܟܬܘܝܐ. ܘܗܬܐ ܐܚܢܐ، ܝܥܢܝ ܥܘܕܘ ܟܝܬܘ ܦܪܘܓܐ ܡܩܕܡ، ܐܝܢܐ ܩܕ ܐܚܢܐ ܝܥܢܝ ܗܫ ܠܐ ܡܩܕܡܐ. ܐܝ، ܝܥܢܝ ܗܫ ܡܚܘܐ ܘܛܠܒ، ܗܫ ܝܥܢܝ ܒܫܘܝܘܬܐ، ܒܫܘܝܘܬܐ ܕܪܘܫܘܝܐ. ܕܪܘܫܘܝܐ. ܟܐ ܕܪܫܝܢܐ ܠܗ. ܐܢܐ ܡܠܝ ܠܗ ܠܘ قايمقام ܓܙܝܢܐ ܘܓܝܬܘܝܢܐ ܥܡܘ ܥܡ ܐܝܕܢ. ܟܠ ܚܕ ܡܩܕܡ ܐܘ ܪܥܝܘܢܐ ܕܝܕܗ ܒܚܪܝܬܐ. ܓܒܘܢܝܢܐ ܠܗ على أساس ܡܢ ܟܝܒܢ ܣܝܡܝܢܐ ܒܝ ܩܪܝܬܐ. ܒܣ ܗܬܐ ܐܫܡܘ ܠܐ ܟܐ ܦܝܫܐ ܐܥܠܝܢܐ ܣܬܐ، سيدنا، ܝܥܢܝ ܗܪܟܐ ܟܝܬ interesse، ܟܝܬ ܐܘܟܐ طلب ܡܝܣܡ. ܝܥܢܝ ܐܚܢܐ ܣܬܐ ܟܐ ܠܙܡ ܐܝܢܐ ܩܝܘ ܙܒܛܝܢܐ ܒܪܫܐ ܕܘ ܚܘܛܢܐ. طبيعي. ܘܫܘܓܠܝܢܐ ܠܓܢ ܩܕܪܝܢܐ ܡܥܘܢܝܢܐ بشكل ܡܕܐ، ܝܥܢܝ ܡܚܘܝܢܐ interesse، ܝܥܢܝ ܐܫܡܘ ܐܚܢܐ ܣܬܐ ܠܐ ܟܐ ܠܙܡ ܡܝܕܝܢܐ مسؤولية، ܝܥܢܝ ܛܘܪܝܢܐ ܠܗ ܟܠ ܡܕܐ ܐܥܠܝܐ. ܠܐ، ܠܐ، ܘܗܢܘ ܦܘܕܘܝܐ. ܐܕܝܘܡܐ ܕܡܝܢܐ ܟܬܠܝ ܩܪܝܬܐ، ܟܬܠܝ ܒܝܬܐ مثلا، ܟܬܠܝ ܒܝܬܐ، ܠܐ ܟܐ ܗܘܝܢܐ ܐܘܢܐ ܡܪܐ، ܒܘ ܕܪܓܐ ܩܡܝܐ، ܟܕܡܢܐ ܠܦܠܢ ܠܚܪܢܐ ܗܘܝ ܠܗ ܡܪܐ ܠܘ ܒܝܬܐ ܕܝܕܝ، مثلا. ܟܫܒܗܘ ܠܗܬܐ. ܟܬܠܢ ܒܘܬܐ، ܟܬܠܢ ܩܪܝܬܐ، ܟܬܠܢ ܝܘܪܬܘܬܐ، ܟܬܠܢ ܡܟܬܒ ܙܒܢܐ، ܟܬܠܢ ܥܝܕܘܬܐ ܕܝܪܐ، ܟܐ ܠܙܡ ܐܚܢܐ ܗܘܝܢܐ ܡܪܐ. ܘܫܪܪܐ ܗܢܘܝܐ. ܘܠܐ ܒܣ ܕܡܝܢܐ ܕܟܬܢܐ ܬܡܐ، طبيعي ܕܟܬܢܐ ܬܡܐ ܚܝܠܐ ܕܝܕܢ ܠܐ ܟܡܟܦܐ. ܐܢܐ ܒܢ̈ܐ ܕܘ ܥܡܐ ܕܝܕܢ ܕܟܬܢܐ ܒܝ ܓܘܠܘܬܐ، ܐܝܟܐ ܕܟܬܢܐ، ܒܐܘܪܘܦܐ ܟܠܗ، ܗܠ ܐܘܣܬܪܠܝܐ، ܕܗܘܝܠܢ ܙܥܘܪ̈ܐ ܥܡܝܗܝ، ܘܐܚܢܐ ܟܐ ܠܙܡ ܠܢ ܓܫܪܐ ܓܠܒܐ ܩܘܝܐ. ܪܘܚܢܐܝܬ، ܡܪܕܘܬܢܐܝܬ، ܟܢܫܐܝܬ، ܦܘܠܝܛܝܩܐܝܬ. ܟܐ ܠܙܡ parallel ܡܗܠܟܝܢܐ، ܦܠܚܝܢܐ ܥܡ ܚܕܕܐ. لأن ܐܘ ܐܬܪܐ ܠܐ ܟܝܘ ܒܣ ܕܝܕܢ، ܕܘ ܥܡܐ ܕܝܕܢ ܟܠܝܐ. ܠܐ ܟܝܘ ܒܣ ܕܘ ܥܡܐ ܕܝܕܢ، ܕܝ ܡܠܟܘܬܐ ܕܝܕܢ. ܠܐ ܒܣ ܕܝ ܡܠܟܘܬܐ ܕܝܕܢ، ܕܘ ܥܠܡܐ ܟܠܝܐ. ܦܒܘ ܕܪܓܐ ܩܡܝܐ ܐܚܢܐ، ܐܢܐ ܒܢ̈ܐ ܕܝ ܩܪܝܬܐ، ܒܘ ܕܪܓܐ ܕܬܪܝ، ܐܝ ܩܘܛܢܘܬܐ ܕܟܐ ܡܥܘܢܐ، ܕܟܐ ܡܫܘܩܐ ܒܘ ܡܝܕܢܐ، ܕܪܓܐ ܕܬܠܬܐ، ܟܐ ܝܘܪܬܘܬܐ، ܟܐ ܠܙܡ ܐܘ ܥܠܡܐ ܗܘܐ ܡܪܐ ܠܝ ܝܘܪܬܘܬܬܐ. ܠܐ ܟܝܘ ܒܣ ܕܝܕܢ. ܐܘ ܠܫܢܐ ܣܘܪܝܝܐ ܗܘܝ ܠܗ ܐܠܦ̈ܐ ܕܐܫܢ̈ܐ. ܐܕܝܘܡܐ ܐܘ ܠܫܢܐ ܣܘܪܝܝܐ ܟܬܠܗ فضل ܥܠ ܐܘ ܥܪܒܝ ܣܬܐ، ܥܠ ܐܘ ܥܒܪܝ ܣܬܐ، ܥܠ ܠܫܢ̈ܐ ܐܚܪ̈ܢܐ ܫܝܡܝ̈ܐ، Amharic ܟܐ ܕܟܐܡܪ ܠܗ. ܗܢܘ ܟܠܗ ܠܫܢܐ ܒܟܘܬܐ ܕܟܬܠܗ ܥܝܩܪܐ ܓܠܒܐ، ܓܠܒܐ ܝܪܝܟܐ ܘܦܬܝܐ ܘܡܟܬܒ ܙܒܢܝܐ. ܐܕܝܘܡܐ ܟܬܝܒܬܐ ܨܝܨܢܝܬܐ، ܒܬܪ ܟܐ ܐܘܬܘܬܐ، ܕܡܝܢܐ ܐܘܪܡܝܐ، antique، ܥܬܝܩܐ، ܡܨܥܝܐ، ܒܬܪ ܒܘ ܙܒܢܐ ܕܡܫܝܚܐ، ܗܠ ܕܡܛܝ ܠܝܘܡܐ ܕܝܕܢ، ولو ܟܐ ܗܘܝ ܫܘܚܠܦ̈ܐ ܐܝܒܗ، ܒܣ ܗܝܐ ܝܘ ܡܫܬܥܐ ܠܗ ܕܘܪܐ ܒܝ ܬܫܡܫܬܐ ܡܪܕܘܬܢܝܬܐ، ܕܝܠܢܝܬܐ ܕܘ ܡܕܢܚܐ ܡܨܥܝܐ، ܘܒܬܪ ܟܐ ܕܘ ܥܠܡܐ ܟܠܗ. سيدنا، ܗܪܟܐ ܕܡܝܢܐ ܐܕ ܕܝܪܐ ܐܝܟ ܕܡܪ ܓܒܪܝܐܝܠ، ܐܝ ܕܝܪܐ ܕܙܥܦܪܢ ܘܡܪ ܡܠܟܝܐ، ܡܪ ܐܘܓܝܢܝܘ، ܐܢܝ ܡܬܝܩܢܐ، ܟܘܕܥܢܐ ܟܝܬܘ ܩܪܝܘܬܐ ܕܡܝܢܐ ܡܪ ܐܘܓܝܢ ܟܬܠܗ ܚܘܕܪܐ ܗܪܟܐ ܒܐܘܪܘܦܐ، ܟܡܥܘܢܝ، ܟܐ ܚܙܝܢܐ ܝܥܢܝ ܐܘܟܐ ܟܝܬܘ interesse، ܟܝܬܘ ܡܘ ܡܡܘܢܐ ܟܡܝܥܘܢ. ܒܣ ܕܡܝܢܐ ܚܕ ܥܘܕܘ ܐܘܪܢܝܢܐ ܕܐܬܝ، ܕܡܝܢܐ ܡܘ قايمقام. ܗܪܟܐ ܠܐ ܟܝܬܘ ܕܘܟܬܘ ܐܘܟܐ interesse، فايدة ܡܫܬܘܬܦܬܘ. ܡܢ ܐܘ ܛܥܢܘ ܕܐ ܕܝܪ̈ܢܝ، ܕܐ ܡܣܐܝܠܢܝ ܕܟܠܗ ܥܡܝܪܝ، ܥܠܘ ܥܡܝܕܢ ܗܘܐ، ܒܣ ܝܥܕܘ ܐܝܢܐ ܩܕ ܟܝܬ interesse ܡܝ ܚܣܪܐ ܕܝ دولة، ܝܥܢܝ ܗܢܘܣܬܐ ܡܕܝ ܚܕ clause ܡܘܗܕ ܠܗ ܐܝܢܐ ܩܝܘ. طبيعي ܗܢܘ غلبة ܐܘܠܨܘܝܐ ܝܘ، ܬܘܕܝ غلبة ܥܠܘ ܫܘܘܠܘ، غلبة حقيقة ܫܘܘܠܘ ܐܘܠܨܘܝܐ ܝܘ. ܐܚܢܢ طبيعي ܚܘܕ ܥܡܘ، ܚܘܕ ܥܕܬܘ ܟܠܘܙܡܘ ܝܢܐ ܡܚܝܣ̈ܐ. ܠܐ ܒܣ ܡܚܝܣ̈ܐ، ܗܘܝܢܐ ܢܗܝܪ̈ܐ. ܐܝܢܐ ܩܕ ܗܘܝܢܐ ܢܗܝܪ̈ܐ ܘܕܗܘܐ ܠܢ ܬܘܟܠܘܢܐ ܒܪܘܚܝܢܐ، ܕܗܘܝܢܐ ܝܠܝܦ̈ܐ، ܘܕܕܥܝܢܐ ܛܠܒܝܢܐ، ܕܕܥܝܢܐ ܛܠܒܝܢܐ. طبيعي ܡܝ دولة ܝܕܢ ܡܝ حق ܕܝܕܢ ܝܘ. مثلا بلدية ܝܘ ܛܠܒܝܢܐ، دولة ܝܘ ܛܠܒܝܢܐ. ܗܢܘ ܟܘܝ ܕܗܘܝ معاش ܕܟܘܗܢܘ، ܟܘܝ ܕܗܘܝ ܡܝܕܘܢ̈ܐ ܐܚܪ̈ܢܐ، ܟܘܝ ܕܗܘܝ ܒܢܝܘܢܐ ܕܥܕܬܘ، ܟܘܝ ܕܗܘܝ ܡܝܕܘܢ̈ܐ ܐܚܪ̈ܢܐ، مكتب ܙܒܢܘܝܐ ܐܘ ܝܘܠܦܢܘܝܐ، مثلا ܗܘܝ ܠܢ ܕܡܝܢܐ ܟܘܪܣܝܘ ܒܘ ܒܝܬ ܨܘܒܐ ܕܡܪܕܐ. ܥܠ طلب ܗܘܝ. ܝܥܢܝ ܐܝܢܐ ܩܕ ܠܐ ܛܠܒܬ، ܢܘܫܝ ܠܟܘ ܒܝܠܘܟ ܡܝܕܐ ܕܠܐ طلب. ܐܢ ܩܡܘܟܐ ܐܚܢܢ ܒܘ ܕܪܓܘ ܩܡܘܝܐ ܟܠܘܙܡܘ ܗܘܝܢܐ ܡܚܝܣ̈ܐ ܘܢܗܝܪ̈ܐ ܛܠܒܝܢܐ ܘܕܕܥܝܢܐ ܡܢ ܛܠܒܝܢܐ. ܘܡܝܕܐ ܕܟܘ ܛܠܒܝܢܐ ܣܐ ܕܗܘܝ ܕܡܝܢܐ معقول، ܕܗܘܝ ܡܗܘܢܘ، ܕܗܘܝ ܒܢܝܘ ܥܠܝ فلسفة ܕܚܝ̈ܐ، ܥܠܘ ܣܘܟܘܠܘ، ܘܥܠܘ ܥܬܪܘ ܩܡܝܬܐ ܕܝ ܝܪܬܘܬܐ ܝܕܢ، ܒܬܪܟܐ ܕܗܘܝ ܝܪܬܘܬܬܐ ܕܡܝܢܐ ܕܦܪܣܝܢܐ ܠܗ. مثلا ܟܡܝܢܐ غلبة ܟܘܬܐ ܠܗ ܢܘܫ̈ܐ ܬܘܪܟܘܝܐ ܘܟܘܪܕܘܝܐ ܘܥܪܒܘܝܐ، المهم vatandaş تركيا. ܘܡܝܕܐ ܕܟܡܝܢܐ ܢܐ ܝܪܬܘܬܬܐ ܠܝܬܝܘ ܒܣ ܕܝܕܢ. مثلا ܐܝ ܕܝܪܐ ܕܘ ܙܥܦܪܢ، ܡܘܪ ܓܒܪܝܠ، ܡܘܪ ܡܠܟܐ، ܕܪܐ، ܚܘܕ ܩܪܝܬܘ، ܚܘܕ ܥܕܬܘ، ܐܘ ܘܡܝܕܐ ܕܦܐܫ ܡܝܩܡ ܡܫܝܚܘ. مثلا ܟܝܬܘ ܕܘܟܬܘ بين ܡܪܕܐ ܘܕܝܪܒܟܪ، ܕܟܡܝܠܗ ܛܥܝܢܐ ܫܡܐ، ܢܦܝܩܘ ܒܝ ܢܘܚܪܝܬܘ. ܙܪܙܘܢ، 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 مثلا ܟܢܘܦܩ ܬܡܘ، ܢܦܩ ܚܘܬܡܐ، ܢܦܩ ܚܘܬܡܐ ܕܡܠܟܐ ܘܬܘܪܘܝܐ مثلا. ܚܘܬܡܐ. طبيعي ܐܢ ܩܐ ܐܬܝ ܪ̈ܘܡܘܝܐ، ܐܬܝ ܒܝܙܢܛܘܝܐ، ܐܬܝ ܐܚܪ̈ܢܐ، ܒܣ ܝܥܢܝ ܒܘ ܥܘܡܩܘ ܐܚܢܢܐ. مثلا ܣܡܘܐ، ܟܬܘ ܐܢܝ ܒܠܡܨܘ، ܐܝܕܐ ܟܫܘܡܥ ܫܠܘܡܐ ܘܝܩܘܪܐ، ܡܝܩܡ ܟܡܘ ܫܢ̈ܐ ܗܝܐ ܘܟܡܘ ܚܒܪܘܢܐ ܣܝܡܝ ܗܘܘ ܚܦܪܐ، ܚܦܪܝ ܗܘܘ، ܟܘܪܚܝ ܥܠܐ ܥܩܒܐ مكتب ܙܒܢܘܝܐ. ܟܝܬܘ ܕܘܟܬܘ بين ܐܘܡܝܬ ܘܠܒܛܡܢ. ܒܝܙܬܐ ܒܐܘܟܐ ܡܝܕܐ. ܟܢܘܦܩ مثلا، ܥܠܘ ܪܫܘ ܟܢܘܦܩ ܕܡܝܢܐ ܡܝ ܡܠܟܘܬܘ ܕܐ ܥܘܣܡܢܠܝܐ. ܢܚܬ ܠܗ ܠܬܚܬ ܟܢܘܦܩ ܐܝ ܡܠܟܘܬܘ ܕܐ ܒܝܙܢܛܘܝܐ. ܢܚܬ ܠܗ ܠܬܚܬ ܟܢܘܦܩ ܐܝ ܡܠܟܘܬܘ ܕܐ ܪ̈ܘܡܘܝܐ، ܪܘܡܐ. ܘܠܐ ܠܬܚܬ ܟܢܘܦܩ ܐܢܩܐ ܐܝ ܝܪܬܘܬܘ ܣܘܪܝܘܬ مثلا، ܥܩܒܐ ܕܐ ܢܘܬܘܪܘܝܐ، ܡܝܩܡ ܡܫܝܚܘ مثلا. ܐܢܩܐ ܡܝܕܘܢܐ ܐܘ ܐܠܬܝܒ ܐܝ ܕܪܒܘ ܣܝܡ، ܝܥܢܝ ܐܘ system ܕܟܬܘܐ ܪܟܝܒܘ ܕܐܝ ܕܪܒܘ ܚܕܘ system ܕܐܕܝܘܡ ܕܟܘ ܡܠܚ ܝܘ. ܝܥܢܝ ܡܝܕܘܢܐ غلبة ܕܡܝܪ̈ܐ، ܘܗܢܝ ܟܠܗ طبيعي ܟܠܘܙܡܐ دراسة، ܟܠܘܙܡܐ ܦܠܚܘܢܐ. ܐܢܩܐ ܐܚܢܢ، ܐܢܐ ܒܢܝ̈ ܕܝ ܝܪܬܘܬܬܐ، ܒܘ ܕܪܓܘ ܩܡܘܝܘ، ܟܠܘܙܡ ܐܚܢܢ ܗܘܝܢܐ ܡܘܪܘ ܠܘ ܡܝܕܐ ܕܟܬܝܘ ܒܝܕܝܢܐ. ܝܐ، ܐܠܗ ܐܘܟܐ ܝܘ. ܢܩܝܘ، ܗܪܟܐ ܐܝܢܐ ܩܕ ܐܬܬ ܡܢܚܬ ܠܘܟ ܐܘ ܪܢܝܘ ܕܢܩܝ ܠܘܟ ܠܩܠܬܘ، ܗܪܟܐ ܟܘܡܢܘ ܡܫܬܐ ܘܕܘܟܬܘ ܐܚܪܬܐ ܟܘܡܢܘ ܒܚܘܒܕܣܬܐ ܟܝܬܘ ܬܡܐ ܡܢܝܢܘ ܪܒܘ. ܠܝܟܘ ܐܙܘܟܘ، ܗܘܠܟܘ ܝܬܒܝܘܬܐ، ܐܝ ܕܪܒܘ مستقبل ܐܘ ܪܢܝܢܘ، ܐܝ ܕܪܒܘ ܡܩܕܡ سيدنا؟ ܝܥܢܝ طبيعي ܪܢܝܘ ܡܩܕܡ، ܘܟܡܬܝܩܢܘ ܐܢܐ ܒܢܝ̈ ܕܝ ܩܪܝܬܘ ܣܐ ܟܪܘܚ ܡܝ ܩܪܝܬܬܐ، ܗܘܠ ܡܝܩܡ ܟܡܘ ܫܢ̈ܐ ܕܝ كورونا، ܐܘܬܢ ܗܘܐ غلبة. ܝܥܢܝ ܬܘܕܝ ܐܠܗ، ܗܘܢܐ 20 ܒܘܬܐ، 30 ܒܘܬܐ، 50 ܒܘܬܐ ܢܩܘܬܐ، طبيعي ܒܘܬܐ ܟܠܗ ܠܬܢ ܡܥܕܠܐ. ܒܣ ܐܬܝ ܙܒܢܘ، ܐܐ ܣܘܪ̈ܐ مضيعفي. ܐܐ ܣܘܪ̈ܐ ܩܛܝܥܝ. ܘܡܦܬܟܪܠܢ ܐܝܢܐ ܩܕ ܗܬܐ ܕܡܕܘܡܘ ܗܘܟܐ، ܕܗܘܝ ܦܣܝܩܘܬܘ ܕܐܝܐ ܣܘܪ̈ܐ، ܕܘ ܡܙܠܘܡܬܝܘ، ܕܐ ܣܘܥܪܘܬܘ، ܐܝܢܐ ܩܐ ܓܘ ܡܛܥܐ. ܘܬܪ ܟܠܘܙܡ ܠܘ ܡܛܥܐ. ܩܪܝܬܬܐ، حقيقة، ܫܪܘܪܘ ܩܪܝܬܘ غلبة ܥܬܝܪܬܘ ܝܘ. ܘܚܕ ܚܙܐ ܠܗ ܩܝܠܬ ܟܘܕܐ. ܦܠܬܝܘ ܠܟܫܘܝܘ، ܝܥܢܝ ܠܬܝܘ مستحق ܕܦܝܫܘ ܚܕ ܩܪܝܬܘ ܫܒܝܩܬܘ. ܦܟܠܘܙܡ ܗܘܝ ܠܗ ܘܝܩܘܪܝܕܐ، ܘܥܕܬܘܢܘܝܘ، ܘܥܡܘܝܘ. ܡܘܚܐ، ܟܬܠܝ ܣܒܪܘ ܘܥܡܝܕܢ، طبيعي ܐܬܝܢ ܥܘܕܘܝܬܝܘܢܐ ܒܣ ܗܪ ܟܐ ܐܚܢܐ. ܡܫܬܐ، ܒܣ ܗܢܟ ܟܬܐ ܐܢܐ ܟܣܡܝ ܟܢܘܫܝܘ ܥܡܩܠܬܘܝܐ ܕܡܝܢܐ ܕܒܪܝܬܘ. ܘܗܢܘ ܟܬܘܐ ܟܡܝܬܩܢ ܒܚܘܒܕܐ ܟܣܡܝ ܠܗ. ܘܛܘܟܘܣ ܡܛܟܣܝ ܘܟܢܘܫܝܘ. ܐܘܚܐ ܟܡܫܘܬܦܝ ܒܪܥ ܝܘܢܝ، إن شاء الله، ܡܘܛܝܢܐ نتيجة ܠܣܘܟܘ، ܠܦܠܘܛܘ، ܫܦܝܪܘ. ܘܥܘܕܘ ܕܡܝܢܐ، ܥܘܕܘ ܕܠܘܝܐ ܡܕܣܐ ܕܡܝܢܐ غلبة ܘܚܕ ܕܘܣܬ غلبة قوية، ܒܣ ܒܘ ܢܘܩܘܨܘ، ܓܕ ܡܚܠܩ ܪܥܝܘܢܘ، ܡܛܝܒܘܬܘ، ܒܗܘܢܐ، ܒܠܒܘܬܘ ܕܡܗܝܡܢ̈ܐ ܠܓܢ ܕܗܘܠ ܡܘܪܘ ܠܩܪܝܬܬܐ. ܝܥܢܝ ܗܢܟ ܓܠܬܡܝ ܟܬܘܢ ܒܩܡܝܬܘ ܡܝܕܝ ܗܢܟ ܣܬܐ قرار ܟܠܝܬܘ ܘܒܬܪ، ܒܣ إذا ܕܡܝܢܐ ܡܘ ܥܡܝܕܢ ܠܘܐ ܚܕ ܡܬܦܘܢܘܝܘ، ܝܐ ܠܟܘܕܥܝ، ܝܐ ܠܬܝ ܐܝ capacity، ܐܝ ܚܝܠܢܘ، ܝܥܢܝ ܐܘ ܩܝܡܩܡ ܕܘ ܣܒܪܘ ܐܢܕܝܣܐ ܗܢܟ ܠܓܡܝܕܝ initiative ܝܐ ܒܬܪ، طبعا ܐܢܝ ܒܬܪ ܓܕܘܬܢ، ܒܣ ܐܘܚܐ ܡܢ ܝܥܢܝ hypothèse ܝܥܢܝ. ܐܘܢܘ طبيعي ܬܘܝܢܐ ܥܡ ܐܘ ܩܝܡܩܡ، ܘܐܘܢܘ طبيعي ܐܘܢܘ ܚܕܘ ܚܣܝܘ ܕܡܪܕܐ ܘܐܘ ܡܝܬ ܘܩܠܬ ܟܬܝܘ ܥܝܕ ܕܝܕܢ، طبيعي ܠܓܡܪܓܚܢܘ. غير ܡܩܠܬܘܝܐ ܕܢܘܫܘ ܥܘܒܪ ܠܬܡܘ، ܘܠܐ ܬܝܘ ܫܪܘܪܘ ܣܬܐ. مثلا، ܟܬܠܘܟ ܩܪܝܬܘ، ܟܬܠܘܟ ܒܝܬܘ، طبعا ܕܠܘܬ ܠܗ ܡܘܪܘ، ܝܥܢܝ ܛܘܪܬ ܠܗ ܫܒܝܩܘ، ܘܐܠܓܝ ܣܝܣܚܘ ܕܟܘܡܪ، ܕܘܬܐ ܢܘܫܘ ܟܥܘܒܪ ܠܗ. ܐܟܝܕ ܟܘܡܪ ܒܚܝܐ ܟܢܘܫܝܘܝܐ، ܦܘܠܝܛܝܩܘܝܐ ܘܪܘܚܢܘܝܐ. ܐܝܢܐ ܩܕ ܛܘܪܬ ܕܘܟܬܘ ܣܦܝܩܘܬܘ، boşluk، ܢܘܫܐ ܓܡܘܠܐ ܠܗ ܝܥܢܝ. ܢܘܫܐ ܓܡܘܠܐ ܠܗ. وإن شاء الله ܠܘܝܐ ܗܘܚ. ܐܚܢܘ ܥܡܝܕܢ ܟܡܗܝܡܢܝܢܐ ܕܟܬܝܘ ܥܡܘ ܚܦܝܛܘ، ܥܡܘ ܟܫܝܪܘ، ܥܡܘ ܡܗܝܡܢܘ، ܟܘܝܐ ܡܘܪܘ ܠܐ ܛܝܡܘ ܘܬܝܕܐ، ܘܟܬܠܝ ܣܒܪܘ، إذا ܕܠܘܝܐ ܥܘܕܘ ܣܬܐ، ܒܘ ܟܢܘܫܝܘ ܚܪܢܘ، ܓܕ ܡܫܟܠ ܚܘܕܪܘ، ܩܡܝܬܘ ܟܠܘܙܡ ܣܡܝ ܚܘܕܪܘ ܕܪܢܟ، ܘܒܬܪ ܕܪܢܟ ܐܢ مثلا ܐܚܢܐ ܓܒܝܢܐ ܒܕܝܪܘ، ܩܡܝܬܘ ܣܡܠܢ ܚܘܕܪܘ، ܒܬܪ ܗܘܝ شركة، ܫܘܬܦܘܬܘ. Yeşil Yamaç. ܘܟܘ ܚܝܪܝ ܕܡܝܢܐ ܥܠ ܦܠܚܘܢܐ ܬܡܘ ܕܕܝܪܘ، ܟܬܘ صندوقܬܐ، ܟܘܒܢ ܐܡ معاشات ܕܡܝܢܐ ܕܫܓܘܠܐ، ܕܫܓܘܠܝܘܬܐ، ܘܗܘܚܐ. ܡܝܬܪܟܘ system، ܬܡܘ ܣܐ مثلا ܪܘܟܘ، ܩܡܝܬܘ ܚܘܕܪܘ، ܐܘ ܗܘܐ ܫܘܬܘܣܘ، ܘܒܬܪ ܟܐ ܕܡܝܢܐ ܟܠ ܚܕ ܗܘܐ ܠܗ ܫܘܬܦܘܬܘ ܒܘ ܫܘܬܘܣܢܘ، ܘܗܘܚܐ ܗܘܠ ܡܘܪܘ ܥܡ ܚܕܘܕܐ ܠܩܪܝܬܘ. ܘܕܝܠܘ ܢܘܝܬ، ܬܪܬܝ ܪܓܠܘܬܘ ܟܬܠܐ، ܚܕܘ، ܕܡܝܣܡ ܐܘ altyapı ܝܕܐ ܕܩܪܝܬܘ، ܘܕܥܘܡܪܝ ܐܒܘܬܐ، ܘܕܬܪܬܝ، ܕܥܘܡܪܝ ܘܕܡܝܚܬܦܝ ܐܕܝܪܐ ܕܝܠܘ ܢܘܝܬ ܕܟܬܢܐ ܚܕܪܝ ܩܪܝܬܘ. ܗܢܝ غلبة ܡܕܘܠ ܨܘܝܐ. ܐܢܐ ܩܐ ܗܪܟܐ طبعا ܓܡܗܠܚ ܥܠ ܟܝܠܐ، ܥܠܘ ܫܟܠܐ ܕܐ ܐܘ original، ܐܘ ܥܬܝܩܘ. طبعا. ܝܥܢܝ ܟܝܬܘ ܗܢܐ ܡܥܡܪܐ ܒܢܚܠ ܒܩܪܝܬܝܕܢ ܐܠܘܗܡ ܗܘܢ ܝܥܢܝ. ܐܦܪܛܡܢ ܗܘ ܚܕ ܟܝܬܘ ܒܐܣܛܢܒܘܠ ܓܙܘܪܥܢܐ ܦܠܓܐ ܕܝ ܩܪܝܬܘ، ܗܡ ܡܣܡܐ ܠܗ ܐܝ ܩܪܝܬܘ، ܘܗܡ ܗܘܠܗ ܗܘ ܚܕ ܡܚܪܘ ܠܗ ܐܝ silhouette، ܐܝ ܨܘܪܬܘ ܕܝ ܩܪܝܬܘ ܟܠܗ. ܟܥܘܙܬ ܒܝܢ ܕܒܘܬܐ ܚܒܘܪܐ ܟܝܦܐ ܫܦܝܪܐ. ܐܝܢ. ܒܝܛܘܢ ܗܘ ܚܕ ܐܪܒܥܘ ܛܒܘܩܐ. ܝܥܢܝ ܗܢܘ طبعا ܠܐ ܬܝܘ ܩܛܪܘ ܒܣ ܓܒܝܢܐ، ܕܡܢܘ ܕܘ ܫܪܘܪܘ، ܥܡ ܟܠ ܚܫܘ ܩܛܪܘ ܕܘ ܡܕܢܚܘ ܡܨܥܘܝܐ. ܟܝܬܘ ܬܘܪܟܝܐ، ܟܝܬܘ ܣܘܪܝܐ، ܟܝܬܘ ܥܝܪܩ، ܟܝܬܘ ܐܝܟ، ܝܥܢܝ ܡܕܢܚܘ ܡܨܥܘܝܐ ܢܩܘܬܐ ܠܟܘܒܢ أهمية، ܠܟܘܒܢ ܐܘܠܨܘܝܘܬܘ، ܠܘ ܫܦܪܘ ܡܟܬܒ ܙܒܢܘܝܘ. مثلا، ܐܘ ܡܟܬܒ ܙܒܢܘ ܘܚܬܘ ܪܒܐ ܫܦܝܪܘ ܝܥܢܝ. مثلا، ܡܪܕܐ ܥܬܝܩܬܘ، ܟܣܝܡܬ ܐܘ ܒܝܬܘ ܠܓܘܪܢ ܕܒܘܬܐ ܥܬܝܩܐ. ܥܬܝܩܐ. ܓܡܚܬܬ ܠܗ. ܡܪܕܐ ܚܕܬܘ، ܟܣܝܡܬ ܠܘܟ ܒܝܬܘ ܚܕܬܘ، ܒܣ ܢܩܪܝܬܘ ܠܓܘܪܬ ܟܘ ܣܡܚܝ ܠܘܟ ܚܕ ܩܢܘܢܐ ܕܘ ܥܡܘܪܝܘ. ܐ ܩܢܘܢܐ ܕܘ ܥܡܘܪܝܘ ܟܬܐ ܗܢܬܐ. مثلا، ܒܝܬܘ ܕܠܘܝܐ ܠܐܝܩ، ܕܠܘܝܐ ܫܦܝܪܘ، ܚܕ ܡܠܘܟ ܕܡܚܪܘ ܐܘ ܫܦܪܘ ܕܝ ܡܕܝܢܬܘ، ܟܠܘܙܡ ܠܘ ܡܝܣܐ. مثلا، ܟܘ ܚܘܙܝܢܐ ܗܪܟܐ ܕܡܝܢܐ ܒܘ ܣܘܝܕ. ܟܝܬܘ محلات، ܫܘܬܘܬܐ ܕܡܝܢܐ، ܐܒܘܬܐ ܟܠܗ ܚܘܕ ܚܕܘܕܐ. حتى ܐܘ ܓܘܢܘ ܚܘܕ ܚܕܘܕܐ. ܘܫܟܠܬܐ. ܗܢܘ ܛܘܟܘܣܘ، ܗܢܘ ܣܐ ܟܘܬܐ ܡܝ ܢܗܝܪܘܬܘ، ܟܘܬܐ ܡܘ ܝܠܦܘܢܘ. ܟܘܬܐ ܐܘ ܒܪܢܫܐ ܐܝܢܐ ܩܕܘܝܐ ܟܡܝܠܘ ܒܡܝܕܘܢܢܝ، ܐܝܢܐ ܩܝܘ ܠܟܣܘ ܡܦܘܕܐ. ܟܘ ܣܝܡܝܢܐ ܬܡܘ. بلى. سيدنا، ܟܝܬܘ ܚܕ ܡܢ ܦܪ̈ܓܢܝܕܢ ܟܬܘܠܐ ܠܝ ܒܘ Messenger، ܘܟܐܡܪܣܬܐ ܠܟ ܬܘܟܪܐ ܕܐܫܡܝ. ܐܚܢܐ ܠܟ ܬܘܟܪܝܢܐ ܐܢ ܐܫܡܘܢ̈ܐ ܐܝܢܐ ܩܕ ܢܘܫܐ ܠܘܒܚ، ܐܐ ܡܒܘܥܝܕܢ ܐܝܢܐ ܩܕ ܟܘܣܝܡܢܐ ܫܘܠܐ ܕܝ ܓܠܝܘܢܪܘܬܐ ܕܐܝܡ ܬܠܝܢܐ، ܗܝܘ ܠܬܠܢ problem ܐܝܒܐ. ܐܠܐ ܟܡܐ ܗܕ ܨܒܥܐ ܥܠܘܫܐ ܝܘܠܘ. ܝܥܢܝ ܟܠ ܡܕܝܣܬܐ ܠܬܝܘ ܒܣܝܡܘ، ܟܠ ܡܕܝܣܬܐ ܠܝܬܘ ܗܘܟܐ ܚܘܒܘ، ܫܝܢܘ، ܟܠ ܡܕܝ، ܝܥܢܝ ܡܝ ܐܡܢܝܐ ܒܬ ܫܥܝܒܬܐ ܗܘܝܐ ܩܛܠܐ ܐܢܐ ܟܠܗ ܒܘ ܛܘܪܘ، ܢܘܫܐ ܠܙܒܝܛ، ܝܥܢܝ ܘܡܟܬܒ ܙܒܢܢܘ ܘܥܬܘܡܘ ܟܠܢ ܟܘܕܥܝܢܐ ܠܗ. ܐܘܥܕܘ ܘܕܥܘܪܢܘ ܠܘܝ غلبة ܡܩܡ ܒܙܒܢܘ تقريبا ܫܬܘ ܚܕ ܥܠܝܡܘ ܒܕܒܐ ܗܘܐ قتيل فلان. ܝܥܢܝ ܒܣ ܐܚܝܐ، ܝܥܢܝ ܐܚܝܐ ܠܝܬܘ ܫܝܢܘ ܒܬܕܘܟܬܘ، ܐܝܢܐ ܩܕ ܚܝܪܝܢܐ ܒܘ ܡܝܕܢܘ. ܦܪܝܣ ܐܟ ܩܛܠܐ ܕܗܘܝ، ܒܪܘܟܣܠ ܐܟ ܩܛܠܐ ܕܗܘܝ. ܒܘ ܣܘܝܕ. ܒܠ ܦܠܓܐ ܕܣܬܘܟܗܘܠܡ، ܝܥܢܝ ܐܟ ܩܛܠܢܝ ܦܐܫ، ܗܘ ܦܐܫ ܐܡܢܝܐ ܒܬܕܘܟܬܘ ܕܚܝܪܬܐ ܥܠܐ. ܝܥܢܝ، ܟܝܬܘ منطق ܒܘܫܐ ܝܘܠܗ ܝܥܢܝ ܓܘܢܘ ܐܝܬ، ܕܟܪܢ، ܓܘܢܘ ܐܝܬ، ܥܡ ܟܠ ܚܫܘ، ܐܝܕܐ ܒܫܘܝܘܬܘ ܕܡܠܟܘܬܘ، ܐܘ ܒܫܘܝܘܬܘ ܕܫܘܬܘܣܐ، ܐܘ ܒܫܘܝܘܬܘ ܕܟܢܫܘ. Equality ܟܘܢܚܬܘ. ܒܘ ܝܠܦܘܢܘ، ܒܝ ܪܘܚܘ، ܒܘ ܟܢܫܘ، ܒܝ ܦܘܠܝܛܝܩܐ، ܟܘܢܚܬܘ ܐܝ ܫܘܝܘܬܘ. ܐܢܐ ܩܐ ܗܢܘ أساس ܫܘܘܠܘ ܩܛܪܘ ܓܘܢܘܝܐ، ܥܠܡܘܢܘܝܐ. ܒܣ ܐܚܢܐ ܡܝܕܝܢܐ ܡܘ ܓܒܝܕܢ. ܝܥܢܝ ܐܘ ܐܬܪܘ ܟܐ ܦܘܠܝܛܝܩܐ، ܟܐ ܟܢܫܘ، ܟܐ طبعا. ܟܡܝܢܐ ܐܘ ܐܬܪܝܕܢ ܡܠܟܘܬܘ، ܒܣ ܠܬܝܘ ܡܠܟܘܬܘ. ܝܥܢܝ ܠܬܝܘ ܒܣܝܡܘ، ܒܘ ܣܘܟܘܠܘ ܕܡܪܠܗ ܥܘܕܘ. ܒܣ ܐܚܢܐ ܐܝܢܐ ܩܕ ܚܝܪܝܢܐ ܣܬܐ، ܥܘܕܘ ܐܬܪܘ ܒܣܝܡܘ ܗܪܟܐ ܦܝܫܝܢܐ ܠܘܝ ܒܣܝܡܘ ܡܠܚܝܢܐ. ܗܝܣܐ ܠܟܘܝܘ. ܝܥܢܝ ܟܠܘܙܡ ܣܝܡܝܢܐ balance ܗܪܟܐ. ܝܥܢܝ ܟܠܘܙܡ ܢܦܩܝܢܐ ܡܘܪܘ ܐܝܕܐ ܒܥܣܩܘܬܘ، ܐܝܕܐ ܒܣܝܡܘܬܘ. ܠܘ ܐܬܪܝܕܢ، ܠܢܬܪܘܬܝܕܢ. ܐܕܝܘܡ ܠܬܠܢ ܐܬܪܘ ܚܪܝܢܘ ܕܙܢܘ. ܐܘܟܝ ܥܘܕܘ ܒܣܘܝܕܢܐ، ܒܐܠܡܢܝܐܢܐ، ܗܪܟܢܐ ܘܗܪܟܢܐ. ܒܣ ولو ܟܡܚܫܘ ܚܕܘ ܐܬܪܝܕܢ ܕܬܪܝ، ܒܣ ܠܬܝܘ ܐܘ ܐܬܪܝܕܢ ܫܪܝܪܘ ܐܝܬ. ܘܠܬܠܢ ܐܬܪܘ ܚܪܝܢܘ ܕܙܢܘ. ܦܡܘܟܐ ܐܚܢܐ ܟܠܘܙܡ، ܘܥܡܝܕܢ طبعا ܟܘܡܢܩܐ، ܝܥܢܝ فداكاريܘ، ܟܬܠܗ ܢܘܩܘܝܘ، ܟܬܠܗ ܕܒܝܚܘܬ ܢܦܫܘ، ܘܒܫܪܘܪ ܟܬܠܗ ܡܣܝܒܪܘܢܘܬܘ، ܘܐܠܦܝܘ، ܡܠܝܘܢ̈ܐ ܕܣܘܗܕ̈ܐ ܘܣܘܗܕܘܬܘ ܗܘܝܠܢ. ܝܥܢܝ غلبة ܨܠܝܦܝܢܐ، غلبة ܒܪܒܙܝܢܐ، ܒܕܪܝܢܐ. ܒܣ ܐܘ ܐܬܪܘ ܒܕܘܟܬܐ ܝܘ. ܝܥܢܝ ܚܝܐ ܟܡܕܘܡܝ، ܚܝܐ ܕܝܢܡܝܟܢܐ، ܘܐܚܢܐ ܡܘ ܕܝܢܡܝܙܡܢܘ ܟܠܘܙܡ ܡܥܝܪܝܢܐ ܪܘܚܝܢܐ. ܐܢܐ ܩܐ ܡܘܟܐ ܟܡܢ ܟܠܘܙܡ ܗܘܝܢܐ ܒܘ ܐܬܪܘܣܬܐ، ܛܘܪܝܢܐ ܠܗ ܥܡܝܪܘ، داخل ܕܘ إمكان ܕܝܕܢ، ܘܗܘܝܠܢ ܡܨܥܘܝܐ، ܗܘܝܠܢ ܚܒܪܘܢܐ، ܗܘܝܠܢ فكر ܥܡ ܐܘ ܐܬܪܘ ܕܟܘ ܥܝܫܝܢܐ ܐܝܒܗ، ܕܡܥܘܢܝܢܐ، ܘܡܓܒܣܬܐ ܗܘܝܢܐ ܩܪܝܒܐ ܡܘ ܥܡܝܕܢ ܕܠܪܘܠ، ܕܝ ܓܘܠܘܬܐ مثلا، ܕܝ diaspora، ܠܓܢ ܢܦܩܝܢܐ ܡܘܪܘ ܠܘ ܡܝܕܢܘ. ܘܐܕܝܘܡ ܐܝܢܐ ܩܕ ܟܡܒܝܥܝܢܐ ܐܘ ܐܬܪܘ، ܐܝ ܩܪܝܬܝܕܢ، ܐܝ ܕܝܪܝܕܢ، ܐܝ ܥܕܬܝܕܢ، ܐܝ ܩܪܝܬܝܕܢ، ܘܒܝܬܝܕܢ، ܟܡܒܝܥܝܢܐ ܐܝ ܐܘܪܬܘܬܝܕܢ. ܝܥܢܝ، مثلا، ܐܘܥܕܘ، ܐܘ ܡܝܬ ܟܬܠܢ ܟܡܘ ܝܩܪܘܬܘ ܦܐܫ. ܫܝܬ ܫܘܐ، ܒܘܫܡܘ. ܬܡܘ ܟܘ ܥܝܫܝ. حر، ܕܝܕܢ ܝܘ مثلا. ܟܬܠܢ ܥܕܬܘ، ܝܘܠܕܬܐ ܐܠܗܘ، ܟܠܐ ܒܕܘܟܬܐ. ܟܡܝܨܠܐ ܐܝܒܐ، ܟܘ ܚܫܘܝܢܐ ܠܗ ܕܝܕܢ. ܒܣ ܐܘܥܕܘ ܐܘܪܦܐ مثلا، ܐܘܪܗܘܝ، ܥܡ ܟܠ ܚܫܘ، ܟܐ ܐܘܪܬܘܬܘ ܕܝܕܢ ܝܘ، ܕܝܕܢ ܘܐܘ ܕܝܕܢ ܝܘ، طبعا ܡܟܬܒ ܙܒܢܘ ܕܝܕܢ ܝܘ، ܒܣ ܢܘܫܐ ܠܬܠܢ ܐܝܒܗ. ܝܥܢܝ، مثلا، ܒܐܘܪܦܐ ܕܗܘܝܠܢ ܟܡܐ 50 60 ܝܩܪܘܬܘ، ܕܦܝܫܝ ܗܘܐ ܬܡܘ، ܕܡܨܠܢ ܗܘܐ ܬܡܘ، ܕܦܠܚܝ ܗܘܐ ܬܡܘ، ܕܗܘܝܠܢ ܫܟܝܚܘܬܘ ܬܡܘ، ܡܕܝ ܚܪܝܢܘ ܗܘܐ. ܐܢܐ ܩܐ ܡܘܟܐ، طبيعي، ܐܝܩܘܪܘ ܠܘ ܫܘܘܠܘ ܕܡܫܝܐ ܝܠܗ، ܘܒܪܝܕܢ ܘܪܘܚܘܢ ܘܚܒܪܝܕܢ، ܝܥܢܝ ܢܩܘܕܐ ܚܟܘܡܝ ܚܝܪ، ܠܐ ܬܠܝܦܘܢܘ ܠܘ ܫܘܘܠܢܐ، مثلا. ܗܝ، ܝܥܢܝ، ܟܘܡܪܣܬܐ، ܡܢ ܓܪܢܛܝܐ ܗܘܐ ܕܟܝܬܘ ܒܬܪ ܡܕ ܐܝ دولة ܗܘܟܐ ܒܘܫ ܟܠܢܘ، ܝܥܢܝ، علاقة ܛܠܝܕ ܡܩܡ ܗܘܝ. ܒܣ ܐܟ guarantee ܐܘܐ ܕܐܝܢܐ ܐܬܪ̈ܘܬܐ ܟܘܒܢ، ܝܥܢܝ guarantee ܠܐ ܒܝܕܘ ܒܝܢܘܬܐ. ܘܐܝ دولة ܠܐ ܒܝܕܘ ܒܘ guarantee. ܝܥܢܝ ܗܪܟܐ ܐܝ أمنية ܕܚܕ ܐܝ دولة ܠܝܒܐ ܣܝܡܘ guarantee. ܝܥܢܝ ܐܕܝܘܡ ܕܡܝܢܐ ܒܬܘܪܟܝܐ، ܐܘ ܒܣܘܪܝܐ، ܐܘ ܒܥܝܪܩ. ܚܘܣܬ، ܐܝ ܢܘܪܘ ܟܠܐ ܩܝܬ ܕܘ. ܣܘܪܝܐ ܡܢ guarantee ܟܬܠܗ؟ ܠܒܢܢ ܡܢ guarantee ܟܬܠܗ؟ دول ܢܐ ܗܢܝ. دول. ܬܘܪܟܝܐ ܡܢ guarantee ܟܬܠܗ؟ ܐܚܢܢ ܡܢ guarantee ܟܬܠܢ؟ ܦܡܢܝܘ ܒܪܢܫܐ ܟܦܘܠܚ، ܟܬܘܝܐ ܢܗܝܪܘ، ܟܬܘܝܐ ܝܠܝܦܘ، ܟܬܘܝܐ ܟܫܝܪܘ، ܟܬܘܝܐ ܚܦܝܛܘ، ܟܦܘܠܚ ܕܚܘܙܐ ܠܗ ܕܪܒܘ ܕܡܗܠܟ ܒܗ، مخلص روحه. ܒܘ عقل، ܒܗܝܡܢܘܬܘ، ܒܘ أخلاق. ܐܢܐ ܩܐ ܗܢܝ، ܝܥܢܝ ܟܘܕ ܡܠܝ، ܝܥܢܝ guarantee، ܐܢܐ ܟܕܐܡܪ guarantee. ܗܝ ܐܘ ܫܝܠܐ ܕܐ، تمام. ܠܐܢܘ ܠܝܬ guarantee طبعا. ܐܢܝ normal ܢܐ ܟܕܘܬܢ ܠܒܘܠܬ ܚܕ، ܒܣ ܐܕܝܘܡ ܐܝܢܐ ܩܕ ܚܝܪܝܢܐ ܒܝ ܐܝܟܢܝܘܬܘ، ܕܡܝܢܐ، ܗܪܟܐ ܒܐܢ ܐܬܪ̈ܘܬܐ، ܡܐ ܐܢ ܐܬܪ̈ܘܬܐ ܗܘܐ ܠܢ guarantee ܝܢܐ ܩܕ ܐܬܝܢܐ، ܐܗ حياة ܕܟܘ ܟܡܐܡܢܝܢܐ ܢܐ ܡܐ ܟܠ ܡܕܐ، ܝܥܢܝ ܠܝܬܘ ܡܕܐ. ܘܗܘܢ ܐܗ ܡܕܘܢܐ ܕܗܘܢ ܗܪܟܣܬܐ ܠܩܘܕܪܐ ܕܣܝܡܐ ܬܡܕܐ، ܐܝܢܐ ܩܕ ܬܘܐ terror ܝܘ، ܚܕܐ مسائل ܐܢܝ. ܝܥܢܝ ܐܘܢ ܗܢܝ ܟܡܘ ܝܘܡܐ ܫܒܩܘܢ ܗܪܟܐ ܝܢܘ، مثلا ܟܡܘ شخصات ܩܛܝܠܐ ܗܪܟܐ، مثلا ܒܣܘܝܕ، ܒܐܠܡܢܝܐ. والله، ܐܝܢܐ ܩܕ ܡܫܝܠܐ ܕܠܣܘܝܕ سيدنا، ܐܚܢܢ ܟܬܠܢ ܐܘ record، ܐܟ ܩܛܠܐ ܒܘ ܣܠܚ، ܝܥܢܝ، ܐܘ ܥܕܘ ܐܘ ܣܘܝܕ، ܐܘ ܩܡܘܝܐ. ܝܥܢܝ، ܠܟܘܒܝܢܐ ܐܝ ܪܫܘܬܘ ܠܬܢ ܢܘܫܐ، ܗܘܝ ܥܫܪܝܘܬܐ ܒܣܘܝܕ، ܐܟ 1895 ܝܘ، ܐܗ ܥܫܪܝܘܬܐ ܡܢ ܕܒܥܝ ܟܣܝܡܝ، ܘܦܘܠܝܣ ܠܩܘܕܪ ܣܝܡ ܬܡܕܐ ܐܦܐ، ܝܥܢܝ ܟܘܚܘܙܐ ܕܝ ܐܝܟܢܝܘܬܘ ܐܘ ܚܝܘ. ܒܣ ܐܘܢܘ ܡܘ ܫܝܠܘ ܕܡܦܪܓܘܢܢܘ ܕܝܕܢ، ܝܥܢܝ حق ܕܝܕܗ ܗܝ ܣܬܐ ܟܝܒܐ ܬܘܐ ܠܗ شبهة، ܠܝܬܘ problem. ܒܣ ܐܘܢܘ ܟܘܚܘܙܢܘ ܥܡܐ ܕܝܕܢ ܦܐܫ ܟܘܚܘܝܪ ܒܥܝܢܘ ܚܪܬܘ، ܒܘ ܛܘܪܘ، ܒܘ ܕܥܘܪܘ ܠܘ ܐܬܪܘ. ܟܘܚܘܙܝܢܐ ܥܠܝܡܘܬܐ ܗܘ ܡܐ ܟܢܕܐ ܡܐ ܐܡܪܝܟܐ، ܟܙܢ ܟܘ ܥܝܫܝ ܒܢܠܐ، ܒܐ ܩܪܝܘܬܐ، ܒܐ ܛܘܪܘܢܐ ܕܢܠܐ، ܒܘ ܓܪܒܝܘ ܕܘ ܥܝܪܩ. ܟܘܚܘܙܝܢܐ ܚܦܘܬܐ ܣܬܐ ܗܘܐ ܟܘ ܕܘܥܪ ܢܘܫܐ ܠܘ ܛܘܪܘ ܟܘ ܥܘܝܫ ܬܡܘ. ܣܗܡܘ غلبة ܝܪܝܟܘ ܡܝܫܬܘ ܝܐ ܒܚܕܘܢܐ ܩܕ ܟܘ ܕܘܥܪܝ، ܝܥܢܝ ܟܝܬ. ܒܣ ܐܝ معنى ܕܐ ܠܐ ܬܝܘ ܗܢܝ ܟܢܐ ܟܡܝ ܗܘܝ ܦܪܕܝܣܘ ܗܪܟܐ، ܐܝ أمنية ܒܐܡܘܡܘ ܝܘ، ܠܟ ܓܘܪܐ ܠܢ ܬܡܕܐ. ܝܥܢܝ، ܚܙܠܗ حياة ܕܐܘܪܘܦܐ ܣܬܐ سيدنا، ܚܙܠܗ حياة ܕܘ ܡܥܪܒܘ ܣܬܐ. ܐܝ أمنية ܗܪܟܐ ܣܬܐ ܠܐ ܬܝܘ ܒܐܡܘܡܘ. ܝܥܢܝ، ܗܘܟܐ ܐܫܡܘ ܒܥܝܢܘ ܚܪܬܘ ܟܡܩܕܡ ܠܘ ܕܥܘܪܘ ܕܘ ܛܘܪܘ، ܘܠܘ ܒܙܘܚܬܐ ܝܘ ܕܡܩܡ. ܐܝ ܚܙܝܬܬܐ ܠܟܘܕ ܥܢܘ ܟܘ ܦܠܓܬ ܠܗ. ܝܥܢܝ ܕܡܝܢܐ، ܗܘܟܐ ܕܡܝܢܐ ܚܘܕ ܟܦܘܢܘܝܐ ܠܘ ܫܘܠܘ ܕܘ ܡܝܩܪܘ. ܐܘܚܕ ܕܦܘܠܚ ܕܦܘܝܫ ܘܕܘܥܪ ܠܘ ܐܬܪܘ، ܟܠܙܡ ܡܦܕܐ ܡܕܢܗ ܡܐ ܪܘܚܗ. ܟܠܙܡ ܠܗ فداكارية. ܘܐܚܢܢ ܕܡܝܢܐ ܕܟܬܢܐ ܬܡܘ ܒܘ ܐܬܪܘ، ܟܠܙܡ ܡܢܗ ܥܠ ܚܕܘܕܐ ܠܘ ܣܝܡܝܢܐ. ܐܚܢܢ ܚܘܕ ܢܘܛܘܪܐ ܕܘ ܐܬܪܘ، ܘܕܟܬܢܐ ܗܪܟܣܐ ܟܠܙܡ ܟܡܬܝܩܢܐ ܘܟ ܥܠ ܡܕܘܢܐ ܗܢܐ ܠܘ ܡܬܪܦܠܝ. مثلا، ܟܠܙܡ ܕܕܥܝܢܐ ܟܠ ܐܬܪܘ ܟܬܠܗ ܐܘ avantage ܕܝܕܗ، ܟܬܠܗ ܐܘ désavantage ܕܝܕܗ. مثلا، ܐܘ advantage ܕܗܢܘ ܕܡܝܢܐ ܕܐܘܪܘܦܐ، حياة ܪܟܘܬܪ ܢܐ، ܒܣܡܬܪ ܢܐ، ܗܘܠ ܕܘܟܬܘ. ܘܡܐ ܓܒܘ ܚܪܢܐ مثلا، ܡܘ ܓܒܘ ܕܘ فكر ܕܝ ܪܘܚܘ، ܟܡܪܚܩ ܡܝ ܡܪܕܘܬܘ، ܟܡܪܚܩ ܡܘ ܠܫܢܘ، ܗܢܝ ܣܐ ܡܕܘܢܐ ܕܟܘ ܡܪܚܩܝ ܐܘ ܩܢܘܡܘ ܓܒܪܘ ܐܬܘ، ܐܒܪܘ ܒܪܬܘ، ܕܘ ܥܡܘ. ܟܡܪܚܩܢܐ مثلا ܡܝ ܥܕܬܘ، ܡܝ ܐܘܪܬܘܬܘ. ܐܝ ܗܢܘ ܣܐ ܡܕܐ ܠܐ ܬܝܘ ܛܘܒܘ. ܝܥܢܝ ܗܢܘ ܣܐ ܡܕܐ ܕܟܠܙܡ ܡܕܪܫ. ܟܠܙܡ ܡܚܫܘ ܩܐ ܐܬܪܘ. مثلا ܕܡܝܢܐ، ܐܝ ܐܝܩܪܬܘ، ܕܡܝܢܐ، طبيعي، ܠܘ ܠܟܠܗ ܥܡܐ ܕܝܕܢ، ܝܥܢܝ، ܐܝܩܘܪܘ ܠܟܠܗ ܥܡܐ ܕܝܕܢ، ܡܗܝܡܢܘܝܘ، ܡܒܪܟܘܝܘ، ܗܘܢܘ. ܒܣ ܟܝܬܘ غلبة عائلات ܡܒܪܒܙܝ. ܐܘ ܒܒܐ ܒܕܘܟܬܘ، ܐܝ ܝܡܐ ܒܕܘܟܬܘ، ܐܘ ܐܒܪܘ، ܐܝ ܒܪܬܘ ܒܕܘܟܬܘ. ܗܢܘ ܣܐ ܩܐ ܐܬܪܘ. ܝܥܢܝ، okay، ܒܠܟܐ ܟܬܠܗ ܐܘ ܒܝܬܐ ܕܝܕܗ، ܒܠܟܐ ܟܬܠܗ ܐܘ ܦܘܠܚܘܢܐ ܕܝܕܗ، ܒܣ ܟܘ ܚܘܝܐ ܚܝܐ ܠܚܘܕܘܝܐ. Okay؟ ܗܢܝ ܣܐ ܬܗܠܝܟܢܐ. ܬܗܠܝܟܢܐ ܠܝ ܪܘܚܘ، ܬܗܠܝܟܢܐ ܠܝ ܡܪܕܘܬܘ، ܬܗܠܝܟܢܐ ܠܝ ܐܘܪܬܘܬܘ. ܝܥܢܝ ܐܝܢܐ ܩܕ ܣܝ ܡܦܚܡܝܢܢ ܥܡܘ ܩܐ ܐܬܪܘ ܕܟܘܐ ܒܘ ܐܬܪܘ. ܗܝ ܚܡܡ ܦܪܓܘܢܐ ܡܦܢܐ ܠܗ ܟܘܡܪ، ܒܣܝܡ ܕܡܝܪ ܟܘܡܪ، ܐܘ ܫܝܘܠܢܘ ܕܟܡܫܐܠܗ، ܥܓܒܐ ܗܝ ܐܝܢܐ ܩܕ ܟܪܘܚ ܒܪܕܝܬܘ، ܟܝܒܐ ܕܘܕܥ، ܟܬܠܗ guarantee ܕܠܐ ܓܘܪܐ ܠܗ ܡܕܐ. ܗܝ ܟܘ ܦܗܡܢܘ ܫܝܠܐ ܕܐ، ܝܥܢܝ، دولة ܚܕ ܕܬܘܪܟܝܐ، ܟܕ ܣܘܪܝܐ، ܟܕ ܥܝܪܩ، ܠܬܢܐ دول ܪܟܝܒܐ ܥܠ ܐܘ حقوق ܕܟܡܗܠܟܝ ܒܡܘܡܘ، ܐܝܢܐ ܩܕ ܣܝܡܝܢܐ ܦܘܚܘܡܐ ܒܝܢ ܠܐܣܘܕ ܘܐܠܐ ܦܠܢ ܒܗܘܢ. ܝܥܢܝ ܟܝܬܐ ܒܐ منطق ܡܕܐ ܠܕܪܓܘ، ܒܣ ܗܢܘ ܒܚܪܝܬܘ ܟܘܦܝܫܘ ܥܠ ܐܘ ܨܒܝܘܢܐ ܕܢܘܫܐ. ܗܐ ܐܢ ܝܐ ܫܪ̈ܛܛܢܝ ܒܘ ܥܝܪܩ ܗܢܝ ܝܢܐ. ܒܣ ܥܡܬ̈ܐ ܟܘܚܘܙܝܢܐ ܥܠܝܡܘܬ̈ܐ، تقريبا ܟܘܡܢܘ ܗܘܢ حصار، ܡܐ ܟܢܕܐ ܡܐ ܐܡܪܝܟܐ، ܙܢ ܟܘܥܝܫܝ ܬܡܘ. ܟܘܕ ܝܐ ܫܪ̈ܛܛܢܝ؟ ܝܥܢܝ ܕܟܪܢ ܐܘ ܒܪܢܘܫܘ، ܐܘܟܝ، ܟܘܥܝܫܝܢܐ ܒܘ ܦܓܪܘ، ܒܣ ܠܒܝܫܐ ܪܘܚܘ ܢܐ. ܐܘܟܝ؟ ܟܬܠܢ ܣܘܟܘܠܘ، ܟܬܠܢ ܪܘܚܘ، ܟܬܠܢ ܢܦܫܘ. ܐܕܝܘܡܐ ܐܘ ܒܪܢܘܫܘ ܠܝܒܗ ܗܘܝܐ ܪܐ ܚܘܩܘ ܠܘ ܡܠܘܗܘ ܘܠܘ ܡܝܘܪܬܘܬܝܕܗ. ܗܢܘ ܣܘܟܘܠܘ ܐܝܬ. ܢܩܘܬܐ ܐܠܘܗܘ ܫܒܚܘ ܠܫܡܗ، ܟܘܕ ܟܐܡܪ ܦܘܠܘܣ ܫܠܝܚܘ، ܟܐܡܪ ܐܠܘܗܘ ܦܘܠܚ ܒܒܪܢܘܫܘ. ܐܠܘܗܘ ܟܘܫܘܓܠ ܒܘ ܒܪܢܘܫܘ. ܐܠܘܗܘ ܫܒܚܘ ܠܫܡܗ، ܢܩܘܬܐ ܗܝܐ ܟܘܡܘܕܐ ܚܝܕܢ ܟܡܕܒܪܗ. ܘܐܘܢܘ ܒܥܝܢܬܗ ܟܘܒܥܢܘ ܕܚܘܝܪܢܘ ܕܡܝܢܐ ܒܘ ܐܬܪܘ ܛܘܪ ܥܒܕܝܢ. ܐܕܝܘܡܐ ܐܬܪܘ ܒܫܪܘܪ ܠܬܝܘ ܐܬܪܘ ܕܡܛܪܐ. ܠܬܝܘ ܐܬܪܘ ܕܡܫܒܩ. ܠܬܝܘ ܐܬܪܘ ܕܡܝܢܐ ܕܣܝܡܝܢܐ ܡܗܡܝܘܢܘܬܐ ܐܘܢܘ ܕܠܘ ܡܫܝܠܝܢܐ ܥܠܗ. ܝܘ ܒܟܪܡܝܕܗ ܘܒܥܢܘܝܕܗ. ܐܕܝܘܡܐ ܟܘܕܬ ܐܗܐ ܥܢܘܐ ܕܘ ܛܘܪܘ ܕܐܝܙܠܘ ܟܘܬܢ ܒܘܗܢܘ، ܟܘܬܢ ܒܐܘܪܘܝܬܘ. ܚܡܪܘ ܕܐܘܙܠ، ܚܡܪܘ ܕܐܘܙܠ، ܐܘ ܛܘܪܘ ܕܐܝܙܠܘ. ܟܘܕ ܐܝ ܕܪܒܐ ܕܡܝܢܐ ܥܘܕܘ ܚܡܪܘ ܕܡܢ ܝܫܡܐ، ܕܦܪܢܣܐ. ܒܘܪܕܘ ܗܢܝ. ܟܐܡܪ ܒܘܪܕܘ ܗܢܝ ܕܡܝܢܐ top ܝܘ ܒquality، ܐܝܢܐ ܩܐ ܐܘ ܚܡܪܝܕܢ ܓܒܝܢܐ ܗܘܐ. مثلا ܚܘܪܡܝ ܟܘܠܝܟܘ. ܐܕܝܘܡܐ ܐܘ ܥܦܪܘ ܕܟܬܝܘ ܛܘܪ ܥܒܕܝܢ. ܐܘ ܥܦܪܘ ܛܘܪ ܥܒܕܝܢ، ܥܦܪܘ ܩܕܫܘ، ܥܦܪܘ ܫܡܝܢܘ، ܥܦܪܘ ܥܬܝܪܘ، مثلا، ܟܠ ܡܕܐ ܟܘ ܝܘܥܐ ܒܗ. ܦܐܝܢܐ ܩܕ ܛܘܪܝܢܐ ܡܘ ܡܕܢܘ، ܘܕܒܘܢܝܢܐ ܚܝܕܢ ܥܠ ܐܘ ܩܢܛܘ، ܥܠ ܐܝ تهلكة، ܥܠ ܐܝ ܙܘܚܬܘ، ܫܒܩܘܢ، ܥܠ ܐܝ ܙܘܚܬܘ، ܐܢܘ ܟܓܘܪܐ ܠܢ، ܠܐ ܟܓܘܪܐ ܠܢ، ܐܝܢܐ ܩܐ ܐܘ ܠܝܒܢ ܐܘܒܝܢܐ قرار ܒܚܝܕܢ ܒܘ ܡܟܬܒ ܙܒܢܝܕܢ. ܘܐܠܘܗܘ ܟܘܫܘܓܠ ܒܘ ܒܪܢܘܫܘ، ܟܘܫܘܓܠ ܒܢܘܫܘ، ܒܥܠܝܡܘ، ܒܥܠܝܡܬܘ، ܓܒܪܘ، ܐܬܘ، ܕܟܘܒܝܠܗ ܡܣܝܘܢ، ܕܟܘܒܝܠܗ ܡܫܠܘܬܘ، ܕܡܫܠܐ ܥܠ ܐܝ. ܐܕܝܘܡܐ ܐܘ ܕܥܘܪܘ ܕܩܪܝܘܬܘ ܕܡܝܢܐ ܕܥܝܪܝ ܟܘܕ ܟܦܪܘ، ܟܘܕ ܐܚܪ̈ܢܐ. ܟܘܕܬ ܒܡܠܝܘܢ̈ܐ ܝܘܪܘ ܡܚܬ ܒܘ ܛܘܪܘ ܕܐܝܙܠܘ ܒܡܕܝܬ ܚܕܘܪܐ، ܒܡܪܕܐ ܘܚܕܘܪܐ، ܝܥܢܝ ܗܢܝ ܠܬܢܐ ܡܕܐ ܐܫܡܘ. ܘܗܢܝ ܐܝܢܐ ܩܕ ܚܝܪܝܢܐ ܐܦܐ ܒܥܝܢܘ ܐܟܘ ܓܠܒܐ بسيط، ܟܡܬܝܩܢܘ ܟܣܝܡܝܢܐ ܦܘܕܐ. ܐܢ ܟܝܬܘ ܡܕܘܢܐ ܥܘܠܡܘܢܘ ܐܝܬ ܟܘܡܠܟܝ، ܛܒܝ ܦܘܠܝܛܝܩܐ ܣܟܠܘܙ ܡܥܘܢܘ ܒܘ ܡܕܢܘ. ܘܐܚܢܐ ܡܢ ܕܗܘܝܐ ܛܪܘܝܐ، ܡܢ ܥܣܩܘܬܘ ܕܗܘܝܐ ܛܪܘܝܐ، داخل ܕܘ ܐܡܟܢ ܕܝܕܢ، ܗܘܠ ܕܟܬܠܢ ܚܝܠܘ ܕܡܦܬܟܪܝܢܐ، ܗܘܠ ܕܟܬܠܢ ܚܝܠܘ ܕܕܦܥܝܢܐ، ܗܘܠ ܕܟܬܠܢ ܚܝܠܘ ܕܦܠܚܝܢܐ، ܟܠܙܡ ܡܫܝܠܝܢܐ ܥܠ ܐܛܝܡܘܬܝܕܢ. ܘܐܛܝܡܘܬܝܕܢ ܐܝܟܘ ܝܢܐ؟ ܒܘ ܐܬܪܘ. ܐܫܡܘ ܟܘܬܐ ܐܘ ܗܢܘܣܬܐ، ܝܥܢܝ، ܡܢ ܣܝܡܝܢܐ تسليمية، ܝܥܢܝ ܡܣܠܡܝܢܐ ܪܘܚܝܢܐ، ܟܘܕܥܝܢܐ ܐܗܐ ܫܪܛܬ ܗܪܟܐ ܗܘܟܢܐ، ܬܡܐ ܗܘܟܢܐ. ܘܝܣܬܐ ܚܕܘܒܐ ܐܘ ܩܪܘܒܝܕܐ، ܐܘ ܓܗܘܕܝܕܐ ܕܡܕܐܘܡ. ܥܒܝܪܐ ܬܫܡܘ ܥܠ ܐܘ ܕܥܘܪܘ ܕܩܪܝܘܬܐ ܕܘ ܛܘܪܘ سيدنا. ܝܥܢܝ ܟܘܚܘܙܝܢܐ ܘܚܒܪܝܕܢ ܐܘ ܓܘܙܝܦ ܙܐ، ܐܝܫܬܘ ܕܫܦܥ ܘܕܡܝܩܡ ܬܪ ܐܘ ܐܘܓܝܢ، ܝܥܢܝ ܣܡܐ ܡܩܒܠܢܘܬܐ ܓܠܒܐ، ܟܘܚܘܙܝܢܐ ܐܝ ܕܪܒܘ ܟܝܬܘ ܚܝܐ ܕܥܘܪܘ، ܗܘܐ ܗܘܟܐ ܓܠܒܐ positive ܥܠ ܐܘ ܕܥܘܪܘ، ܘܥܡܘ ܟܘܕܘܥܪ ܟܘܡܥܡܪ ܝܥܢܝ. ܗܢܘ أكيد ܐܘ ܚܕ ܠܐ ܗܘܐ ܠܗ ܢܝܐ، ܝܐ ܥܘܝܫ ܣܗܡܘ ܝܪܝܟܘ ܡܚܝܕܐ، ܝܐ ܣܗܡܘ ܝܪܝܟܘ ܡܝܫܬܘ. ܠܐ ܓܙܐ ܡܚܬ ܒܡܘܐܠܦܘ ܐܘܪܘܬ ܝܥܢܝ. ܟܬܠܐ ܣܒܒ ܟܘܒܥ، ܝܥܢܝ ܝܐ ܕܘܥܪ ܒܚܕܘܢܐ ܩܐ ܝܣܬܐ ܙܒܢܘ ܙܒܢܘ. ܥܠ ܐܝ ܗܘܬܐ ܟܬܝܘ ܥܠ ܐܘ ܕܥܘܪܘ ܡܢ ܟܡܬ ܝܥܢܝ. ܝܥܢܝ ܐܘ، طبعا، ܐܘܢܘ ܠܝܒܝ ܕܘܡܢܘ ܟܠ ܢܘܫܘ ܛܪܘ ܕܘܥܪ ܠܘ ܐܬܪܘ، ܠܬܝܘ إمكان. ܠܬܝܘ ممكن ܝܥܢܝ ܕܘܥܪ ܟܠ ܢܘܫܘ ܠܘ ܐܬܪܘ. ܒܣ ܐܘܢܘ ܟܡܗܝܡܢ ܒܚܕ ܡܕܐ. ܐܘ ܐܬܪܘ ܟܠܙܡ ܗܘܝ ܥܡܝܪܘ، ܟܠܙܡ ܗܘܝ ܠܗ ܢܘܫ̈ܐ ܗܪ ܟܣܬܐ. ܝܥܢܝ ܐܚܢܐ ܣܢܝܩܘܝܐ ܕܚܕܘܕܐ ܝܢܐ. ܐܘ ܡܕܐ ܕܟܣܝܡܝܢܐ ܒܨܦܬܘ ܕܟܡܚܬܝܢܐ ܥܠ عمارة ܕܘ ܐܬܪܘ، ܥܝܕܘܬܘ ܘܕܝܪܐ ܘܩܪܝܘܬܘ ܘܡܕܪܫܘܬܘ ܘܡܕܘܢܐ ܝܘܠܦܢܘܝܐ، ܘܡܓܒ ܚܪܢܘܣ ܕܒܘܢܝܢܐ ܐܘ ܓܫܪܢܘ ܕܡܡܛܝܢܐ ܠܗ ܠܐܪܟܐ. ܝܥܢܝ ܒܘܢܝܢܐ ܓܫܪܘ ܩܘܝܘ، ܬܪܬܝ ܪܓܠܘܬܐ. ܪܓܠܘ ܒܬܪܘ، ܘܥܩܘܪܘ ܒܬܪܘ، ܘܕܬܪܝ، ܘܥܡܝܕܢ ܕܟܬܝܘ ܒܓܠܘܬܘ. ܐܕܝܘܡܐ ܐܝܢܐ ܩܕ ܐܘ ܐܬܪܐ ܕܠܐ ܦܐܫ ܚܝܘ، ܕܠܐ ܦܐܫ ܣܓ، ܒܐܢܐ ܒܢܝ̈ܕܐ، ܒܐܢܐ ܒܢܘܬܝ̈ܕܐ، ܒܐ ܥܕܬܘܬܐ، ܒܐ ܕܝܪ̈ܐ، ܒܐ ܟܪܡܝ̈ܕܐ. ܟܡܬܝܩܢܘ، ܗܡ ܡܘ ܓܒܘ ܕܘ ܡܘܪܠ، ܗܡ ܡܘ ܓܒܘ ܕܘ ܡܘܪܠ، ܗܡ ܡܘ ܓܒܘ ܕܝ ܪܘܚܘ، ܘܥܡܝܕܢ ܠܟܘܝ ܪܚܐ ܗܪܟܐ، لأنه ܐܘ ܓܢ ܟܡܕܐܘܡ ܥܡܝܢܐ. ܝܥܢܝ ܐܚܢܢ ܟܛܥܢܝܢܐ ܐܘ ܚܝܠܘ ܪܘܚܢܝܘ، ܟܛܥܢܝܢܐ ܐܝ ܪܘܚܘ، ܟܛܥܢܝܢܐ ܐܝ ܪܘܚܘ ܕܘ ܐܬܪܐ ܥܡܝܢܐ. ܐܕܝܘܡܐ ܟܬܠܢ ܐܒܢܐ ܒܢܘܬܐ ܕܠܐܘܢ ܒܘ ܐܬܪܐ، ܒܣ ܟܝܬܘ ܓܢ ܟܡܕܐܘܡ ܐܝ ܐܝܡܬܝ ܘܒܒܬܝ، ܘܓܕܬܝ، ܩܫܬܬܝ. ܦܐ ܗܢܝ ܕܒܥܝܢܐ ܣܐ ܠܝܒܢ ܩܛܥܝܢܐ ܪܘܚܝܢܐ. ܒܣ ܩܛܥܠܗ ܪܘܚܢ 20 ܫܢ̈ܐ، 30 ܫܢ̈ܐ. ܒܬܪ ܠܐ ܬܝܘ ممكن إلا ܕܐܬܠܢ ܪܥܝܘܢܘ، ܒܒܝ ܐܝܟܘܐ، ܓܕܝ ܐܝܟܘܐ، ܚܙܐ ܠܗ ܚܠܝܩ ܐܘ ܪܥܝܘܢܘ ܘܐܙܝܘ، ܐܙܝܘ ܒܬܪ ܪܥܝܘܢܝ̈ܕܐ. ܣܝܡܘ ܡܝܕܢܘ. ܡܘܚܐ، ܠܓܢ ܕܠܐ ܝܘ ܩܛܘܥܢܘ، ܕܠܐ ܝܘ ܦܣܝܩܘܬܬܐ، ܕܠܐ ܝܘ ܪܘܚܩܢܘ، ܘܕܠܐ ܥܝܫܝܢܐ ܐܘ ܡܕܐ ܕܥܝܫܝܢܐ ܥܕܘ ܒܐܘܪܦܐ، ܘܒܐܕܝܡܢ ܒܬ ܟܘܬܢܟ، ܕܠܐ ܦܐܫܠܢ ܢܘܫܝ ܓܠܒܐ. ܚܘܪ ܐܬܪܐ ܕܛܘܪ ܥܒܕܝܢ، ܩܛܝܠܝܢܐ، ܢܦܝܩܝܢܐ ܕܠܐ ܒܨܒܝܘܢܝܕܢ، ܘܗܠ ܥܕܘ ܟܬܠܢ ܥܣܩܘܬܘ، ܒܣ ܡܢܝܘ ܬܘܕܝ ܠܘ ܥܡܝܕܢ، ܬܘܕܝ ܠܝ ܚܘܒܝܕܐ، ܬܘܕܝ ܠܘ ܚܝܠܘ ܕܟܘ ܡܚܘܐ، ܚܘܪ ܟܘ مثلا ܡܢ ܕܗܘܝ ܛܪܘܐ، ܟܘܝ ܡܘܪܘ ܠܘ ܐܬܪܐ. مثلا ܟܘܬ ܠܒܘܠܝ ܒالتسعينيات، ܡܪ ܓܒܪܝܐܝܠ ܗܘܝܢܐ. ܐܘܬܢܘ مثلا، ܡܬܝܩܢ ܡܝ ܕܝܪܘ، ܘܠܡܕܝܬ، ܠܐ ܝܗܘܐ ܠܢ ܩܘܬܐ مجال ܕܙܢܘ، ܙܝܥܝ ܗܘܝܢܐ. حتى ܐܢܐ ܩܐ ܦܝܫܝܢܐ ܥܡܝܘ ܠܘܬܐ ܫܬܘ ܟܡܠܬܘ ܒܝ ܡܪܝ ܫܡܘܢܝ. ܟܘ ܦܝܫܝܢܐ ܬܡܘ. لأنه ܠܝܬܘ أمنية ܒܘ ܕܪܒܘ. ܐܢܐ ܩܐ ܡܘܚܐ، ܒܣ ܡܢܝܘ، ܐܝܢܐ ܩܕ ܢܦܩܝ ܗܘܝܢܐ، ܛܘܪܝ ܗܘܝܢܐ ܡܢܘܐ، ܟܬܚܘܠܐ ܗܘܐ. ܐܢܐ ܩܐ ܐܘ ܥܡܝܕܢ، ܟܘܝ ܡܘܪܘ ܠܝ ܕܘܟܬܝܕܐ، ܐܢܐ ܩܐ ܐܘ ܗܘܝܐ ܕܘ ܡܘܪܘ ܣܟܠܘ ܟܬܠܝ ܐܕܪܓܝܕܐ، ܬܟܢܝܟܐ ܕܝܕܐ، ܐܘ ܝܠܦܘܢܝܕܐ. ܘܙܕ ܬܪܡܢܝ، ܐܝܢܐ ܩܕ ܐܚܢܢ ܕܡܩܒܠܝܢܐ ܚܕܘܕܐ، ܡܝܩܪܝܢܐ ܚܕܘܕܐ، ܘܪܘܚܡܝܢܐ ܚܕܘܕܐ، طبيعي ܐܢܐ ܟܬܘܝ ܡܕܐ ܓܡܝܟܠܠ، ܓܟܘܡܠ، ܒܘ ܡܝܕܢܘ، ܘܟܬܘܝ ܠܗ ܣܘܟܘܠܘ، ܓܠܒܐ ܡܥܠܝܘ، ܘܕܝܢܐ ܩܝܘ ܐܘ ܐܬܪܐ حقيقة ܐܝܢܐ ܩܐ ܓܕܘܝܐ ܐܬܪܐ. ܒܣ ܟܠܘܙܢ ܠܐ ܡܩܛܘܥܝܢܐ ܡܚܕܘܕܐ. ܠܐ ܦܓܪܢܘܝܬ ܘܠܐ ܪܘܚܢܘܝܬ. ܝܥܢܝ ܓܪܢܬܝܐ ܘܬ ܢܘܫܐ ܠܝܒܐ، ܕܘܒܠ ܢܘܫܐ ܚܕܝ ܥܕܐ، ܘܒܬܪ ܒܪܝܬܘ ܡܛܝܘ ܠܚܕܘܕܐ ܦܬܝܚܘ ܝܘ. ܟܘܐ ܡܕܐ ܒܘ ܛܘܪܘ ܒܬܪ ܒ10 دقيقة ܟܘܐ ܟܘܕܥܝܢܐ ܠܗ. ܝܥܢܝ ܟܠ ܢܘܫܐ ܟܘ ܚܘܙܐ، ܘقرار ܟܦܝܫܘ ܒܝ ܚܪܝܬܘ ܒܘ ܨܒܝܘܢܘ ܕܚܕ، ܘܚܕ ܕܘܒܥ ܟܕܙܐ ܠܗ، ܘܚܕ ܕܘܒܥ ܠܐ ܟܕܙܐ ܠܗ. ܢܘܫܐ ܠܐ ܟܓܒܪ ܚܕܘܕܐ ܘܠܐ ܟܡܩܢܥ ܚܕܘܕܐ، ܒܝ ܚܐܪܘܬܬܐ ܝܘ. ܟܝܬܘ ܫܝܘܠܘ ܟܘܕܥܢܘ، ܡܪ ܐܘܓܝܢ، ܥܠ ܡܪ ܐܘܓܝܢ ܐܡܠܐ ܕܐܡܠܟܬ ܗܢܝ ܝܐ ܗܢܢܝ ܕܟܬܘܝܢܐ ܫܝܘܠܘ ܥܠܝܗ ܕܥܝܪܝ ܠܡܘܪܬܐ ܝܐ ܗܫ ܥܡܛܝܢܐ. ܥܠ ܡܪ ܐܘܓܝܢ ܟܘܕܥܬ ܡܕܐ ܚܬܘ. ܐܝ ܕܥܘܐ ܟܡܕܘܡܐ، ܗܘܚܐ ܕܡܝܢܐ. ܐܝ ܕܥܘܐ ܟܡܕܘܡܐ. ܚܘܙܝܢܐ. ܐܠܘ، ܡܦܪܓܘܢܐ ܙܕ ܬܪܡܐ 300 سيدنا، ܘܟܘܬܐ ܓܠܒܐ ܟܘܡܢܬܐ ܘܬ ܪܢܝܐ ܘܫܠܘܡܐ ܘܒܪܟ ܡܘܪܐ ܘܬ، ܓܠܒܐ ܢܘܫܐ. ܟܘܡܢܘ، ܒܣ ܟܘܡܢܘ ܓܡܠܝܡܝܢܐ ܠܗ ܡܢ ܟܡܬ سيدنا ܣܥܐ ܘܦܠܓܐ. ܐܝ ܕܪܒܐ ܕܪܚܡܝܬ. ܬܘܕܝ ܠܝ ܥܕܬܘ، ܡܫܬܐ، ܠܝ ܨܚܬܘ ܕܝ ܥܕܬܘ ܗܘܐ ܠܢ ܗܪܟܐ ܣܡܐ ܠܢ ܒܝܬܘܝܘܬܘ ܗܘܝ ܐܝ ܥܕܬܘ ܫܦܝܪܬܬܐ، ܐܠܝܢܐ ܕܘܟܬܘ ܕܘܦܪܘܣܘ ܚܕ ܣܬܘܕܝܘ ܫܦܝܪܘ. ܐܘܥܕܘ ܓܕܘܥܪܬ ܣܓܝܐ، ܐܟܡܘ ܝܘܡܢܝ. ܗܘܚܐ ܡܝܠܐ ܚܪܘܝܐ، message ܚܪܘܝܘ، ܡܢ ܟܒܥܬ ܡܠܬܘ ܕܡܬ سيدنا. ܩܡܝܬܘ ܬܘܕܝ ܐܠܘܟ ܕܟܪܢ. ܬܘܕܝ ܐܠܘܟ سيدنا. ܥܠܘ ܬܥܒܝܕܘܟ، ܥܠܘ ܛܘܝܘ ܒܕ ܡܛܝܒ ܠܘܟ. ܘܬܘܕܝ ܓܠܒܐ ܠܓܒܪܝܐܝܠ، ܘܪܝܫܐ ܕܘ ܡܘܬܒܘ ܕܝ ܥܕܬܘ ܕܡܪܝ ܝܘܚܢܢ ܕܡܫܬܐ، ܘܚܒܪܘܢܝܕܐ، ܘܥܡܝܕܢ ܘܒܪܟܘ ܕܟܬܝܘ ܗܪܟܐ، ܐܩܠܬܘܝ ܘܠܐ ܐܩܠܬܘܝ، ܘܥܡܝܕܘ ܟܠܗ ܕܝܕܢ ܝܘ. ܬܘܕܝ ܥܠ ضيافتܝ ܒܣܡܬܘ، ܒܫܪܘܪܐ ܦܨܝܚܝܢܐ ܓܠܒܐ. ܚܙܠܢ ܘܕܪܫܠܢ ܡܝܕܘܢܐ ܫܦܝܪܐ ܥܡܝܗ، ܟܬܠܢ ܣܒܪܘ، ܘܡܝܕܢܘ ܓܕ ܡܫܪܪ، ܘܚܠܡܝܕܢ ܓܕܘܝܐ ܫܪܘܪܘ، ܘܫܠܘܡܐ ܠܘ ܥܡܝܕܢ ܟܠܗ، ܕܚܕܝܪܝ ܘܕܠܐ ܩܕܪܝ ܚܕܝܪܝ ܥܠ ܐܣܝܪܝܐ TV. ܘܟܒܥܝܢܐ ܢܐ ܚܘܠܡܢܘ ܛܘܒܘ، ܥܐܕܐ ܒܪܝܟܐ، ܫܢܝܐ ܡܒܪܟܘܬܘ، ܟܢܐ ܡܠܝܐ ܒܘܪܟܬܐ، ܚܘܠܡܢܐ ܛܒܐ، ܘܚܘܣܝܐ ܠܐ ܥܢܐ ܐܝܕܐ ܟܠܗ ܕܡܚܣܢ ܐܝܕܐ ܒܘ ܟܐܒܢܐ ܐܘ غير ܟܐܒܐ. ܟܒܥܝܢܐ ܚܘܠܡܢܐ ܛܒܐ ܠܟܠܗ ܐܟܝܒ̈ܐ، ܕܟܬܢܐ ܒܒܘܬܝ ܟܪ̈ܝܗܐ، ܕܟܬܢܐ ܒܒܘܬܐ، ܘܓܪܘܚܡܝܢܐ ܐܘ ܥܡܝܕܢ دائماً ܕܗܘܐ ܐܘ ܒܘܠܝܕܐ ܥܠ ܐܬܪܐ، ܕܙܝܪܝ ܠܢ ܐܕܝܪ̈ܐ ܐܥܝܬܘܬܐ ܐܘ ܐܬܪܐ. ܘܟܒܥܝܢܐ ܟܝܬܐ ܢܘܩܙܐ، ܝܥܢܝ ܐܘܠܨܘܝܐ ܕܡܕܪܫܝ تحت ܐܘ ܒܗܪܐ ܕܡܝܢܐ ܕܘ منطق، ܕܝ ܪܘܚܐ، ܕܝ ܐܘܝܘܬܐ. ܟܝܬܐ ܡܝܕܘܢ̈ܐ غلبة، طبعاً ܡܝܕܘܢ̈ܐ ܕܟܐ ܦܪܫܝ ܠܢ ܡܚܕܕ̈ܐ، ܒܣ ܐܡ ܡܝܕܘܢ̈ܐ ܕܟܐ ܡܘܚܕܝ ܠܢ ܥܡ ܚܕܕ̈ܐ غلبة ܝܢܐ، ܢܘܩܙ̈ܐ غلبة ܝܢܐ. ܟܠܙܡ ܡܣܬܦܕܝܢܐ ܡܢܗ. ܟܠ ܚܕ ܡܢܢ ܟܬܠܗ ܐܘ ܪܥܝܘܢܐ ܕܝܕܗ، ܟܬܠܗ ܐܘ فكر ܕܝܕܗ، ܟܬܠܗ ܩܕܡܬܐ ܕܝܕܗ. ܒܣ ܐܘܠܨܘܝܐ غلبة، ܐܟ ܕܟܐܡܪ ܕܗܘܐ ܝܘ ܕܩܠܢ ܡܐ، ܕܗܘܐ ܕܡܪܟܙܝܢܐ، ܕܡܫܪܝܢܐ ܐܘ ܗܘܢܝܕܢ ܥܠ ܐܘ ܢܝܫܐ ܪܚܘܩܐ ܕܝ ܥܕܬܝܕܢ ܘܕܘ ܥܡܝܕܢ. ܘܠܐ ܛܘܥܝܢܐ، ܐܚܢܐ ܟܠܝܐ ܥܠ ܬܪܬܝ ܪܓܠܘܬܐ ܝܢܐ، ܪܓܠܐ ܕܝ ܥܕܬܐ، ܪܓܠܐ ܕܘ ܥܡܐ. ܕܠܐ ܡܝ ܥܕܬܐ ܥܡܐ ܠܝܬ، ܘܕܠܐ ܡܘ ܥܡܐ ܥܕܬܐ ܠܝܬ. ܘܫܠܡܐ ܘܐܝܩܪܐ ܠܟܠܗ ܐܢ ܦܪܓܘܢ̈ܐ، ܕܚܕܝܪ̈ܐ ܘܕܠܐ ܚܕܝܪ̈ܐ، ܘܬܘܕܝ غلبة ܝܢܐ ܩܐ ܚܪܬܐ، ܘܢܛܪܝܢܐ ܢܟܘ ܠܘ ܐܬܪܐ، ܒܚܝܠܐ ܕܐܠܗܐ. ܬܘܕܝ غلبة سيدنا، ܦܪܫ ܠܘܟ ܐܘ ܙܒܢܐ، ܐ ܝܘܡܢ̈ܐ intensive ܗܪܟܐ ܟܬܘܐ ܠܟܘ ܦܠܚܘܢܐ. ܐܘܢܐ ܓܘ ܚܘܬܡܢܐ ܐܝܢܩܝܐ ܠܐ ܒܚܒܪܝܕܝ، ܟܝܬܐ ܚܕ ܡܢ ܦܪܓܘܢ̈ܐ ܡܬܝ ܓܒܪܝܐܝܠ، ܡܬܝܢ ܕܡܪܝܘ، ܟܐܡܪ ܒܪܟ ܡܪܝ سيدنا ܪܚܝܡܐ، ܥܠ ܠܒܝܢܐ ܚܒܝܒܐ، ܚܘܙܝܘ ܥܡܝܕܢ ܟܠܗ ܕܫܡܥ ܐܡܝܠܝܕܘܟ، ܕܟܬܢܐ ܡܚܝܕܢܐ ܚܘܒܐ ܘܪܚܘܡܐ ܕܝ ܣܘܪܝܝܘܬܐ، ܢܝܚܐ سيدنا ܟܐܡܪ ܠܘܟ. ܬܘܕܝ ܡܬܝ، ܬܘܕܝ غلبة، ܐܠܗܐ ܡܒܪܟ ܐܠܘܟ، ܬܘܕܝ ܣܓܝ. ܬܘܕܝ ܐܠܘܟ سيدنا. ܗܬܐ ܐܘ ܡܦܪܓܘܢ̈ܐ ܡܝܩܪ̈ܐ، ܐܝ ܬܚܪܙܬܝܕܢ ܥܡ سيدنا ܚܣܝܐ ܨܠܝܒܐ ܐܘܙܡܢ ܗܪܟܐ، ܐܝ ܙܝܪܝܕܐ ܕܗܘܝ ܠܗ ܠܘܣܘܝܕ، ܒܢܘܩܘܨܐ ܒܚܨܪܐ ܕܘܣܘܝܕ، ܩܕܪܝܢܐ ܣܝܡܢܐ ܐܘ ܡܡܠܢܐ ܥܡܗ، ܟܝܬܐ غلبة ܪܢܝܐ، ܝܥܢܝ ܟܘܡܢܬܘܬ ܘܫܝܘܠܐ، ܒܣ ܕܘܫܪܘܠܐ ܠܝܬ إمكان ܩܘܪܝܢܐ ܟܠܗ، ܠܟܡܐ ܠܚܩܢܣܬܐ، ܝܥܢܝ ܟܘ ܪܗܘܛܐ ܟܙܢ ܝܣܩܝ، ܡܓܪܒ ܠܝ ܕܩܘܕܢܐ ܠܘܩܛܢܐ ܗܢܐ ܡܢܗ ܕܟܬܠܗ علاقة ܥܡ ܝܙܒܘܬܐ، ܗܢܐ ܕܠܐ ܩܕܢܐ ܩܘܪܝܢܐ ܢܐ، ܗܢܐ ܕܠܐ ܚܙܐ ܠܝ، ܟܘ ܛܠܒܢܐ ܫܦܩܘܢܐ ܡܢܟܘ، ܝܥܢܝ ܠܬܝܘ ܡܕܐ ܗܢܐ، ܒܣ ܠܟܡܐ ܠܚܩܝܢܐ، ܝܥܢܝ ܟܠܗ. ܕܥܒܪܝ ܘܝܢܐ ܒܠܟܐ ܟܦܫܝ ܘܝܢܐ ܗܘܠ ܣܦܪܝܬܐ ܒܫܝܘܠܬܟܘ. ܐܠܐ ܗܪܟܐ ܓܚܬܡܝܢܐ ܠܗ، ܘܟܡܝܢܢ ܟܘ ܗܘܠ ܕܘܥܪܝܢܐ ܒܬܚܪܣܝܘܬܐ ܡܫܚܠܦܐ غير، ܘܥܕܘ ܦܝܫܝܬܘ ܒܫܠܡܐ ܘܠܠܝܐ ܛܒܐ.